ܒܢܝ̈ ܐܘܡܬܝ ܚܒܝܒ̈ܐ، ܓܫܩܢ̈ܐ ܡܘܚܒ̈ܐ ܕܝܕܥܬ ܫܡܝܪܡ، ܐܢܐ ܝܘܢ ܡܚܒܢܬܘܟܘܢ ܡܪܝܡ ܫܡܠܬܐ ܘܩܒܠܘܟܘܢ ܝܘܢ ܒܫܝܢܐ ܥܠ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕWednesday Night Live ܡܢ ܥܠ ܝܕܥܬ ܫܡܝܪܡ. ܒܚܕܝܐ ܝܘܢ ܩܕ ܚܕܐ ܓܗܐ ܐܚܪܬܐ ܐܝܬ ܠܝ ܐܗܐ ܦܪܣܬ ܕܗܘܝܢ ܐܪܚܐ ܡܢ ܥܠ ܫܫܬܐ ܓܘ ܒܬܘ̈ܬܘܟܘܢ ܘܐܝܟܐ ܕܝܬܘܢ ܒܩܐܡ. ܚܕ ܚܘܪܙܐ ܪܒܐ ܡܠܝܐ ܘܫܦܝܪܐ ܗܘܕܪܚ ܩܬܘܟܘܢ، ܘܓܘ ܫܪܝܬܐ ܕܐܗܐ ܚܘܪܙܐ ܒܥܝܢ ܡܕܥܢ ܩܬܘܟܘܢ ܩܕ ܐܕܝܠ ܓܘܢܣܘܢ ܒܫܡܠ ܕܠܐ ܗܘܐ ܥܡܢ ܒܐܗܐ ܪܡܫܐ، ܡܢ ܣܒܒ ܒܒܘܗ ܚܕܟܡܐ ܡܪܝܥܐ ܝܗܘܐ، ܝܗܘܐ ܓܘ ܒܝܬ ܟܪ̈ܝܗܐ. ܒܣܒܪܐ ܝܘܚ ܗܘܐ ܩܕ ܐܕܝܘܡ ܦܠܛ ܗܘܐ ܡܢ ܒܝܬ ܟܪ̈ܝܗܐ، ܐܘܢ ܙܐ ܗܘܝ ܗܘܐ ܥܡܢ ܒܐܗܐ ܪܡܫܐ، ܐܝܢܐ ܠܐ ܡܨܐ ܗܘܐ. ܘܒܛܠܒܐ ܝܠܗ ܦܚܠܬܐ ܡܢ ܟܠ ܓܫܩܢ̈ܐ ܕܝܕܥܬ ܫܡܝܪܡ ܘܓܫܩܢ̈ܐ ܕWednesday Night Live ܩܕ ܠܐ ܡܨܐ ܗܘܐ ܥܡܢ ܒܐܗܐ ܪܡܫܐ. ܗܠܒܬ ܝܘܚ ܥܡܘܟܘܢ ܒܡܨܥܝܘܬܐ ܕܝܕܥܬ ܫܡܝܪܡ، Facebook page ܘYouTube channel ܕܝܢ. ܗܪ ܒܗܝ ܥܕܢܐ ܦܪܣܚ ܓܘ ܒܬܘ̈ܬܘܟܘܢ ܒܡܨܥܝܘܬܐ ܕܢܘܗܕܪܐ TV ܘܢܘܗܕܪܐ Live. ܘܒܛܥܢܐ ܝܘܢ ܡܢܬܐ ܡܢ OpenVPN ܩܕ ܗܘܝܐ ܝܢܐ sponsor ܘܣܢܕܢ̈ܐ ܩܐ ܕܐܗܐ ܚܘܪܙܐ. ܘܗܪ ܒܗܝ ܥܕܢܐ ܚܕܐ ܓܗܐ ܐܚܪܬܐ ܗܝܘܪܢ ܝܠܗ ܓܘ behind the scenes ܦܪܕܪܝܟ ܕܘܡܢ ܡܢ Cinnamon Production. ܗܠܒܬ ܐܝܟ ܡܘܕܟܪܝ ܩܬܘܟܘܢ ܚܘܪܙܢ ܝܠܗ ܪܒܐ ܡܠܝܐ، ܚܕ ܚܘܪܙܐ ܗܘܕܪܚ ܪܒܐ ܫܦܝܪܐ ܩܬܘܟܘܢ، ܘܚܕܟܡܐ ܐܪ̈ܚܐ ܐܝܬܠܢ ܪܒܐ ܚܒܝܒ̈ܐ، ܪܒܐ ܗܘܝܐ ܝܠܗ ܦܘܠܚܢ̈ܐ ܫܦܝܪ̈ܐ، ܦܘܠܚܢ̈ܐ ܓܢܒܪ̈ܐ، ܘܒܣܒܪܐ ܝܘܢ ܩܕ ܐܗܐ ܚܘܪܙܐ ܡܣܒܥ ܠܚܝܠܘܟܘܢ. ܒܥܝܢ ܥܡ ܐܘܕܠܐ ܩܒܠܚ ܒܫܝܢܐ ܐܪܚܐ ܕܐܗܐ ܪܡܫܐ ܩܕ ܝܢܐ ܙܡܪܐ، ܟܬܒܐ، ܡܘܙܝܩܘܪܐ ܓܢܢ ܣܒܐ، ܗܪ ܒܗܝ ܥܕܢܐ ܟܬܒܐ، ܡܚܘܪܐ ܘܝܘܕܥܝܐ ܐܡܝܠ ܓܪܝܒ. ܬܪܘܢܬܘܟܘܢ ܒܫܝܢܐ ܐܬܝܬܘܢ. ܒܫܝܢܐ ܓܢܘܟ ܒܣܝܡܬܐ. ܒܣܝܡܬܐ ܥܙܝܙܬܐ ܡܪܝܡ. ܒܚܕܝܐ ܝܘܢ ܪܒܐ ܩܕ ܝܬܘܢ ܥܡܢ ܒܐܗܐ ܪܡܫܐ. ܗܠܒܬ ܡܢ ܩܕܡ ܥܒܪܚ ܓܘ ܕܐܗܐ ܗܡܙܡܬܢ، ܝܗܒܠܬܐ ܫܩܠܬܢ، ܠܐ ܒܫܟܝܘܬܐ ܒܝܕܥܝܐ ܝܘܢ ܩܕ ܪܒܐ ܡܢ ܒܢܝ̈ ܥܡܢ ܒܣܦܪܐ ܝܗܘܘ ܐܗܐ ܚܘܪܙܐ ܐܕܝܘܡ ܡܩܪܒܚ ܠܗ ܩܬܗ، ܚܕܝܐ ܝܢܐ ܩܕ ܒܚܙܝܐ ܝܢܐ ܩܬܘܟܘܢ ܥܠ ܫܫܬܐ. ܒܥܝܢ ܝܗܒܢ ܚܕܐ ܡܕܥܢܘܬܐ ܪܒܐ ܟܪܝܬܐ ܒܘܬ ܚܝܘܬܐ ܕܬܪܘܢܬܘܟܘܢ. ܗܠܒܬ ܠܐ ܝܠܗ ܡܠܝܢܬܐ ܩܕ ܓܘ ܟܡܐ ܪ̈ܦܦܐ ܬܢܝܢ ܒܘܬ ܕܝܘܟܘܢ، ܐܝܢܐ ܒܫܪܝܢ ܡܢ ܥܙܝܙܐ ܓܢܢ ܣܒܐ ܩܕ ܝܘܬ ܚܕ ܡܢ ܕܐܢܝ ܙܡܪ̈ܐ ܕܐܢܐ ܕܡܓܕ ܪܒܐ ܟܐ ܒܥܝܢܘܟ، ܪܒܐ ܟܐ ܡܚܒܢ ܦܘܠܚܢܘܟ، ܘܒܫܢ̈ܐ ܕܫܪܝܬܐ ܕ90 ܕܘܙܘܬܐ ܓܘ ܐܬܪܐ ܕܐܝܪܢ ܐܢܐ ܓܘܪܘܣܬܢ ܒܙܡܪ̈ܝܬܐ ܕܝܘܟ ܩܕ ܙܡܝܪܐ ܝܘܬ ܗܘܐ ܓܘ ܬܡܢܝ̈ܐ. ܒܘܬ ܗܕܟ ܒܥܝܢ ܝܗܒܢ ܚܕܐ ܫܪܒܬ ܚܝ̈ܐ ܟܪܝܬܐ ܒܘܬ ܕܝܘܟ. ܒܪܝܬ ܓܘ ܡܕܝܢܬܐ ܕܢܘܗܕܪܐ ܓܘ ܐܬܪܐ ܕܐܒܗ̈ܬܢ، ܘܫܢܬܐ ܕ1980 ܦܠܝܛܬ ܡܢ ܐܬܪܐ ܕܐܒܗ̈ܬܢ، ܚܝܫܬ ܥܠ Greece. ܫܢܬܐ ܕ1982 ܗܘܐ ܩܕ ܐܬܝܬ ܥܠ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܘܫܢܬܐ ܕ1985 ܦܘܠܛܬ ܙܘܠܩܠܘܟ ܩܕܡܝܐ ܩܕ ܝܗܘܐ ܒܫܡܐ ܕܢܘܗܕܪܐ، ܗܝ ܡܕܝܢܬܐ ܕܩܕ ܒܪܝܬ ܓܘܗ. ܗܠܒܬ ܐܬܢ ܙܡܪ̈ܝܬܘܟ ܪܒܐ ܝܢܐ، ܥܣܪܝ ܕܙܘܠܩܠܐ ܦܘܠܛܬ، ܒܐܡܝ̈ܐ ܕܙܡܪ̈ܝܬܐ ܟܬܝܒܬ، ܡܘܠܚܡܬ ܘܗܘܙܐ ܡܘܬܒܬ ܩܬܗ. ܝܕܥܚ ܩܕ ܫܩܠܬ ܛܢܒܘܪܘܟ ܐܣܩܬ ܥܠ ܛܘܪܐ، ܙܡܪܬ ܒܘܬ ܒܢܬ̈ܐ ܕܡܬܘ̈ܬܐ، ܒܪܬܐ ܕܐܘܡܬܐ، ܙܡܪܬ ܒܘܬ ܐܠܝܢܐ، ܓܢܡ ܐܠܝܢܐ، ܘܙܘ ܕܡܚܒܬܐ ܡܓܢܢ ܘܚܠܝܬܐ، ܫܘܫܢ̈ܐ ܙܪܝܢܐ ܫܦܝܪܬܐ ܥܝܢܘܩܝܢܐ، ܢܓܘ ܠܚܘܡܬܐ، ܢܪܝܢܐ، ܢܗܪܝܢ، ܢܝܢܐ، ܐܫܬܪ، ܓܘܠܝܙܪ، ܒܪܬܐ ܕܛܝܪܐ. ܪܒܐ ܒܫܝܢܐ ܐܬܝܬ ܥܠ ܚܘܪܙܐ ܕܝܕܥܬ ܫܡܝܪܡ. ܗܘܝܬ ܪܒܐ ܒܣܝܡܬܐ ܡܝܩܪܬܐ ܡܪܝܡ، ܐܝܬ ܠܝ ܐܝܩܪܐ، ܚܘܒܝ ܫܠܡܝ ܩܐ ܟܠܗ ܐܢܝ ܕܝܢܐ ܦܪ̈ܓܢܐ، ܐܢܝ ܕܝܢܐ ܒܫܡܥܐ ܩܠܢ، ܕܡܓܕ ܐܝܬ ܠܝ ܐܝܩܪܐ ܩܕ ܐܕܝܘܡ ܒܫܩܠܐ ܝܘܢ ܚܕ ܦܪܣܬ، ܒܝܗܒܐ ܝܬܘܢ ܚܕ ܦܪܣܬ ܩܕ ܡܨܢ ܗܡܙܡܢ ܒܘܬ ܚܝܘܬܝ ܘܡܨܢ ܙܡܪܢ ܠܘܟܘܢ ܚܕܟܡܐ ܙܡܪ̈ܝܬܐ ܩܐ ܝܕܥܬ ܫܡܝܪܢ. ܘܒܚܝܠܐ ܕܡܪܝܐ ܐܗܐ ܦܪܣ ܚܙܘܐ ܝܢ ܦܪܣ ܩܠܐ ܘܡܘܕܝ ܝܠܗ ܝܕܥܐ ܝܠܗ، ܐܙܠܐ ܠܩܕܡܐ ܘܐܝܬ ܠܝ ܗܝܒܝ ܗܡܫܐ ܗܘܝܐ ܓܘ ܡܢܬܝܬܐ ܠܩܕܡܐ. ܗܘܝܬܘܢ ܒܣܝܡ̈ܐ ܪܒܐ ܠܟܝܬܘܟܘܢ. ܒܣܝܡܐ ܥܙܝܙܐ ܓܢܢ ܩܕ ܝܘܬ ܥܡܢ. ܘܥܠ ܕܐܗܐ ܦܬܐ ܐܚܪܬܐ ܕܫܫܬܐ ܒܚܙܝܐ ܝܬܘܢ ܩܕ ܝܠܗ ܥܡܢ ܐܡܝܠ ܓܪܝܒ ܡܢ ܡܕܝܢܬܐ ܕܣܝܕܢܝ، ܐܘܣܬܪܠܝܐ. ܗܠܒܬ ܐܡܝܠ ܐܢܬ ܒܪܝܬ ܒܡܕܝܢܬܐ ܕܟܪܟܘܟ، ܘܓܘܪܒ ܠܘܟ ܡܐܝܟ ܐܚܘܢܘܟ ܥܒܕ ܪܣܡܐ ܕܫܟܠܐ، ܐܝܢܐ ܡܢ ܒܬܪ ܚܙܐ ܠܘܟ ܠܐ ܝܘܬ ܡܨܝܐ ܪܣܡܬ ܫܟܠܐ، ܓܘܪܒ ܠܘܟ ܩܕ ܪܣܡܬ ܠܗܘܢ ܒܚܒܪ̈ܢܐ. ܘܫܘܪܐ ܠܘܟ ܒܟܬܒܐ ܒܫܢܬܐ ܕ1982. ܫܢܬܐ ܕ1994 ܦܠܝܛܬ ܡܢ ܐܬܪܐ ܕܐܒܗ̈ܬܢ، ܚܝܫܬ ܥܠ ܝܘܪܕܢܢ، ܘܫܢܬܐ ܕ1997 ܙܘܘܓܬ ܥܡ ܒܪܙܘܓܘܟ ܘܚܝܫܬ ܥܠ ܐܬܪܐ ܕܐܘܣܬܪܠܝܐ. ܗܠܒܬ ܐܢܬ ܝܘܬ ܚܕ ܟܬܒܐ، ܡܚܘܪܐ، ܝܘܕܥܝܐ، ܘܐܝܬܢ ܚܕ ܡܢܕܝ ܐܚܪܢܐ ܩܕ ܒܠܟܐ ܕܪܒܐ ܡܢ ܕܐܢܝ ܓܫܩܢ̈ܐ ܠܐ ܝܕܥܝ ܒܘܬ ܕܝܘܟ ܩܕ ܐܕܝܘܡ ܒܬ ܝܕܥܚ ܝܠܗ، ܝܘܬ counselor ܘܪܒܐ ܩܪܝܬ ܒܘܬ psychology ܘܫܪܟܐ. ܒܫܝܢܐ ܐܬܝܬ ܐܬܢ ܙܐ ܥܠ ܝܘܕܥܐ ܕܫܡܝܪܡ. ܒܣܡܬܐ ܪܒܐ، ܐܝܩܪܐ ܩܬܝ ܝܠܗ ܗܠܒܬ ܗܘܢ ܥܡܘܟܘܢ ܒܐܗܐ ܪܡܫܐ، ܗܘܢ ܐܪܚܘܟܘܢ ܘܐܪܚܐ ܕܚܝܘܪ̈ܐ. ܒܚܝܠܐ ܕܐܠܗܐ ܡܘܪܚ ܚܕ ܥܕܢܐ ܒܣܡܬܐ، ܦܪܝܫܐܝܬ ܥܡܢ ܝܠܗ ܓܢܢ ܣܒܐ، ܐܗܐ ܚܕܘܬܝ ܓܘܪܬܐ ܝܠܗ، ܐܕܝܘܡ ܫܡܥܚ ܙܡܪܬܐ ܚܕܬܐ، ܐܢܐ ܫܡܝܥܘܢ ܐܝܟ ܕܐܡܝܪܚ، ܐܢܐ ܫܡܝܥܘܢ ܓܘ ܥܝܪܩ ܗܘܝ ܘܓܘ ܐܡܪܝܟܐ، ܐܝܓܗ ܕܙܡܝܪܐ ܠܗ ܫܩܠܢ ܛܢܒܘܪܝ، ܐܕܝܘܡ ܛܢܒܘܪܗ ܡܢܗ ܝܠܗ ܒܚܫܒܢ. ܝܠܗ ܗܝ. Live، ܠܐ ܫܡܥܚ ܙܘܠ ܩܠܐ، live ܡܢܗ. ܕܘܙ، ܕܘܙ، ܒܣܝܡܐ ܪܒܐ. ܗܠܒܬ ܓܢܢ، ܗܘ ܒܘܩܪܐ ܩܕܡܝܐ، ܒܚܝܠܐ ܕܐܠܗܐ، ܗܘ ܒܘܩܪܐ ܩܕܡܝܐ ܕܐܝܬ ܠܝ ܩܬܘܟ، ܒܝܕܥܝܐ ܝܘܚ ܩܕ ܚܕ ܫܢܬܐ ܘܦܠܓܐ ܡܢ ܩܕܡ ܐܕܝܐ ܙܘܘܓ ܠܘܟ ܥܡ ܒܪܙܘܓܘܟ، ܘܩܐܡ ܒܚܝܐ ܝܬܘܢ ܓܘ Phoenix, Arizona. ܕܐܟܝ ܝܠܗ ܚܝܘܬܐ ܕܓܒܪܐ ܘܚܘܒܐ؟ ܗܡܢ ܝܠܝ، ܩܝܢܐ ܓܘܪܒܘܢ ܐܢܐ ܓܒܪܐ ܩܕܡ ܐܕܝܐ، ܒܣ ܐܕܝܐ ܪܒܐ ܚܕܝܐ ܕܝܢ ܓܒܝܪܐ ܘܝܢ ܫܘܬܐܣܐ ܠܐܟܐ ܓܘ Phoenix, Arizona. ܣܩܕ ܠܝ ܒܣܐ ܡܢ ܬܠܓܐ ܘܡܢ ܩܪܬܐ. So ܐܬܝܢ ܠܐܪܝܙܘܢܐ ܘܫܘܬܐܣܢ ܓܢܝ ܠܐܟܐ ܘܐܝܬ ܠܝ ܐܝܩܪܐ ܒܟܬܐ ܕܝܘܢ ܫܩܝܠܐ ܩܐ ܓܢܝ، ܕܡܓܕ ܪܒܐ ܚܕܝܐ ܘܗܘܝܬ ܒܣܝܡܬܐ ܥܙܝܙܬܐ. ܒܣܝܡܐ ܥܙܝܙܐ ܓܢܢ. ܗܠܒܬ ܐܝܟ ܡܘܕܟܪܐ ܐܡܝܠ ܒܬ ܫܡܥܚ ܙܡܪ̈ܝܬܐ ܡܢܘܟ ܘܒܬ ܗܡܙܡܚ ܒܘܬ ܦܘܠܚܢܘܟ ܘܫܪܟܐ. ܐܡܝܠ، ܗܘ ܝܘܡܐ ܕܗܡܙܘܡܚ ܗܘܐ ܥܡ ܥܘܕܠܐ، ܗܠܒܬ ܚܕ ܡܢܕܝ ܒܥܝܢ ܡܕܟܪܢ ܩܐ ܓܫܩܢ̈ܐ ܩܕ ܬܪܘܝ ܐܢܝ ܐܪ̈ܚܢ ܛܠܝܒܐ ܝܢܐ ܩܕ ܠܐ ܩܪܝܢ ܡܝܩܪܐ ܘܪܒܝ ܘܫܪܟܐ. ܝܠܗ ܗܡܙܡܬܢ ܪܒܐ ܡܐܟ ܚܒܪ̈ܘܬܐ، ܡܐܟ ܕܘܣܬ̈ܐ، ܒܝܗܒܚ ܒܫܩܠܚ ܒܐܗܐ ܪܡܫܐ. ܐܡܝܠ، ܗܘ ܝܘܡܐ ܐܢܬ ܡܘܕܟܪܘܟ ܩܬܝ ܩܕ ܡܬܚܐ ܕ10 ܫܢ̈ܐ ܟܠܝܬ ܡܢ ܟܬܒܬܐ. ܩܡܘܕܝ؟ ܐܢܐ ܡܢ ܦܠܛ ܠܝ ܡܢ ܐܬܪܐ 1500 ܫܗܪ̈ܐ ܡܘܩܕܡ. ܣܒܒ ܝܗܘܐ ܪܒܐ ܒܘܬ ܦܘܠܝܛܝܩܝܘܬܐ، ܫܘܝܫܝܐ ܝܗܘܐ. ܚܪܬܐ ܫܢܬܐ ܕ94 ܗܠ 97 ܩܪܝܢ ܬܐܘܠܘܓܝܐ. ܒܩܪܝܢ، ܒܟܠܝܢ ܡܢ ܟܬܒܬܐ ܒܬܪ ܕܝܢ ܦܠܛܐ ܡܢ ܐܬܪܐ. ܫܢܬܐ 2006 ܝܢ 2007 ܒܚܫܒܢ، ܚܕ ܟܬܒܐ ܫܪܘܝܢ، ܟܬܒܐ ܡܘܫܚܬܐ. ܚܕ ܡܢ ܣܒܒ̈ܐ ܕܕܘܪܝ ܟܬܒܢ ܗܘܐ ܡܘܫܚܬܐ ܝܗܘܐ ܚܠܘܠܐ ܕܚܬܝ ܙܥܘܪܬܐ. ܦܐ ܒܥܐ ܠܝ ܝܗܒܢ ܕܫܢܐ ܕܙܘܘܓܐ ܗܘܝܐ ܚܕ ܙܡܪܬܐ ܚܕܬܐ ܐܚܟܝ ܩܬܘ ܐܝܢ ܗܘܝܐ، ܩܬܘ ܩܐ ܒܪܙܘܓܘ. ܘܚܪܬܐ ܟܬܒ ܗܘܐ ܠܝ ܗܪ ܒܗܝ ܥܕܢܐ ܗܘܝ ܗܘܐ ܠܗ، ܐܝܡܢ ܕܗܘܐ ܠܝ ܪܕܘܦܝܐ ܓܘ ܐܬܪܐ، ܦܠܛ ܗܘܐ ܠܢ، ܚܫ ܗܘܐ ܠܢ ܚܕ ܬܓܠܝܬܐ ܠܟܢܒܪܐ، ܝܠܗ ܐܪܫܟܝܬܐ ܕܐܬܪܐ ܕܐܘܣܬܪܠܝܐ، ܓܘ ܦܪܠܡܢ، ܩܡ ܡܚܒܪܝ ܠܝ ܡܪܝܙܢ̈ܐ ܡܕܒܪܢ̈ܐ ܕܗܝ ܬܓܠܝܬܐ، ܐܡܪܘܢ ܐܢ ܡܨܬ ܐܡܪܬ ܚܕ ܡܫܘܚܬܐ ܩܬܢ ܬܡܐ، ܗܝܓܗ ܗܘܐ ܠܝ ܡܘܠܝܨܐ ܩܕ ܚܕ ܓܗܐ ܐܚܪܬܐ ܟܬܒܢ ܡܘܫܚܬܐ. ܘܒܚܘܒܢ، ܝܥܢܝ، ܐܢܐ ܡܫܘܚܬܐ ܠܐ ܟܬܒܢ ܩܐ ܐܚܪ̈ܢܐ، ܡܫܘܚܬܐ ܟܬܒܢ ܩܐܠܝ، ܣܒܒ ܚܕ ܡܢ ܐܘܪ̈ܚܬܐ ܕtherapy ܗܝܪܐ ܠܟܝ، ܝܠܗ ܐܝܡܢ ܟܬܒܬ، ܗܝ ܪܒܐ therapy ܣܘܕܢܬܐ ܝܠܗ ܩܐ ܟܬܒܐ. ܪܒܐ ܒܚܕܝܐ ܝܘܚ ܩܕ ܡܢܕܪܫ ܫܘܪܝܐ ܒܟܬܒܐ، ܡܢ ܣܒܒ ܐܚܢܢ ܡܒܣܘܡܐ ܝܘܚ ܒܕܐܢܝ ܙܡܪ̈ܝܬܐ ܕܩܕ ܙܡܪ̈ܐ ܒܙܡܪܐ ܝܢܐ ܐܕܝܘܡ ܙܐ ܓܘ ܕܐܗܐ ܚܘܪܙܐ ܒܬ ܫܡܥܚ ܚܕܟܡܐ ܡܢ ܡܘܫܚܬܐ ܕܝܘܟ. ܥܙܝܙܐ ܓܢܢ، ܐܬܝܬ ܥܠ ܐܬܪܐ ܕܐܡܪܝܟܐ ܫܢܬܐ ܕ1982. ܗܠܒܬ ܡܢ ܩܕܡ ܕܐܝ ܙܐ ܓܘ ܐܬܪܐ ܟܐ ܙܡܪܬ ܗܘܐ ܓܘ ܡܫܬܘܝܬ̈ܐ ܘܫܪܟܐ، ܐܝܢܐ ܡܘܪܩܠܗ ܚܕܟܡܐ ܫܢ̈ܐ ܗܠ ܦܘܠܛ ܠܘܟ ܙܘܠܩܐ ܠܘܟ ܩܕܡܝܐ. ܡܘܕܝ ܬܘܚܪܘܢܝܐ ܐܝܬܠܘܟ ܡܢ ܕܗܝ ܥܕܢܐ ܫܪܝܬܐ ܕܬܡܢܝ̈ܐ، ܘܩܡܘܕܝ ܬܘܚܡܢܘܟ ܩܕ ܦܠܛܬ ܙܘܠܩܠܐ ܘܫܘܪܐ ܠܘܟ ܒܙܡܪܐ ܩܕ ܐܕܝܘܡ ܝܘܡܐ ܙܘܕܐ ܡܢ 24 ܝܢ 25 CDs ܦܘܠܛܬ؟ ܗܐ، ܙܘܕܐ ܝܠܗ 26. ܫܪܝܬܝ ܐܝܓܗ ܕܡܛܐ ܠܝ ܠܐܡܪܝܟܐ ܚܙܐ ܠܝ، ܝܥܢܝ، ܕܐܟܝ ܝܠܗ، ܕܐܟܝ ܕܐܡܪܝ وضع، ܝܥܢܝ، situation ܓܘ ܐܡܪܝ ܚܙܢ ܕܐܟܝ ܝܠܗ style ܕܙܡܪܐ، ܕܐܟܝ ܝܠܗ ܗܘ style ܕܝܢܐ ܒܙܡܪܐ ܙܡܪ̈ܐ ܘܡܘܕܝ ܒܥܝܚ. So، ܐܢܐ ܓܘ ܥܝܪܩ، ܓܘ ܐܬܪܐ ܕܒܝܬ ܢܗܪܝܢ ܓܘ ܢܘܗܕܪܐ، ܝܥܢܝ ܫܢܬܐ ܕ، ܒܐܡܪܢܚ، ܡܨܢ ܐܡܪܢܚ ܫܢܬܐ ܕܡܢ 70 ܗܘܢ ܫܘܪܝܐ ܒܙܡܪܐ. ܐܝܢܐ ܠܝܬ ܗܘܐ ܠܝ ܙܡܪ̈ܝܬܐ ܕܓܢܝ ܚܕ ܬܪܝ ܥܕܢ̈ܐ ܐܚܟܝ. ܐܝܢܐ ܫܢܬܐ ܕ82 ܐܝܓܗ ܕܡܛܐ ܠܝ، ܠܐ ܡܨܐ ܠܝ ܙܡܪܢ ܗܠ ܬܠܬ ܫܢ̈ܐ. ܚܪܬܐ ܫܘܪܐ ܠܝ ܓܘ ܚܕ restaurant، ܩܪܝ ܗܘܐ ܠܗ Middle East Restaurant، ܕܐܚܘܢܝ ܣܝܡܘܢ ܡܢ ܒܢܝ̈ ܐܝܪܢ ܝܗܘܐ. So ܫܘܪܐ ܠܝ ܬܡܐ ܩܐ ܚܕܟܡܐ ܥܕܢܐ، ܩܐ ܬܪܝ ܫܢ̈ܐ ܗܕܟܐ. ܚܪܬܐ ܡܢ ܬܡܐ ܦܠܛ ܠܝ ܐܙܠ ܙܡܪܐ، ܐܙܠܢ ܗܘܐ ܙܡܪܢ ܗܘܐ ܚܠܘܠܢ̈ܐ، ܐܝܢܐ ܠܝܬ ܗܘܐ ܠܝ ܙܡܪ̈ܝܬܐ. ܬܘܚܡܢܝ ܩܕ ܥܒܕܢ ܗܘܐ ܠܝ ܗܘ ܙܘܠ ܩܕܡܝܐ، ܙܘܠ ܩܠܐ ܩܕܡܝܐ ܕܗܘܐ ܗܘܐ ܓܘ 85، ܐܝܢܐ ܠܐ ܡܨܝ ܠܝ ܦܠܛܢ ܠܗ ܓܘ 85، ܦܠܛ ܠܗ 86 ܚܕ ܒܚܕ، ܝܥܢܝ ܪܫ ܕܫܢܬܐ. ܓܘ ܪܫ ܕܫܢܬܐ ܫܘܪܐ ܠܝ ܙܒܘܢܐ ܡܢ ܕܗܘ ܙܘܠ ܩܠܐ ܩܕܡܝܐ. ܒܗܕܟܐ ܫܘܪܐ ܠܝ. ܘܩܡܘܕܝ ܦܪܫ ܠܘܟ ܫܡܗ ܘܡܬܒܬ ܢܘܗܕܪܐ؟ ܐܝܬ ܗܘܐ ܠܗ ܐܣܘܪܐ ܥܠ ܕܗܝ ܫܘܦܐ ܕܩܕ ܗܘܝܬ ܗܘܐ ܡܢ ܝܡܐ، ܡܘܚܢܝܬ ܗܘܐ ܘܒܥܝܬ ܗܘܐ ܫܡܗ ܗܘܝ ܗܘܐ ܢܘܗܕܪܐ؟ ܗܡܢ ܠܝ ܟܠ ܚܕ ܐܢܫܐ ܟܐ ܡܚܢܐ ܩܕܡܬܐ ܡܢ ܝܡܗ، ܚܪܬܐ ܐܘ ܝܡܗ ܕܬܪܝ ܝܠܗ ܐܬܪܐ ܘܗܝ ܡܕܝܢܬܐ ܕܝܠܗ ܒܪܝܐ ܓܘܗ. ܣܝ ܝܘܢ ܢܘܗܕܪܐ. ܡܝܩܪܐ ܥܒܕܝܫܘܥ ܠܝܠܘ، ܐܢ ܕܝܠܗ ܒܫܡܥܝ، ܐܝ ܙܡܪܬܐ ܩܕܡܝܬܐ ܕܩܡ ܝܗܒܠ ܠܗ ܩܐܠܝ ܝܗܘܐ ܙܡܪܬܐ ܕܢܘܗܕܪܐ، ܐܝܢܐ ܙܡܪܬܐ ܐܘܡܬܢܝܬܐ ܝܗܘܐ. ܝܥܢܝ ܡܢ ܚܒܪ̈ܢܗ، ܡܢ ܗܘܙܗ، ܪܒܐ ܡܣܘܩܠܬܐ ܝܗܘܐ، ܝܥܢܝ ܓܘ ܢܘܗܕܪܐ. ܘܒܥܐ ܠܝ ܩܕ ܙܡܪܢ ܠܗ ܓܘ ܙܘܠ ܩܠܐ ܩܕܡܝܐ ܘܡܬܢ ܠܗ ܫܡܐ ܕܙܘܠ ܩܠܐ ܩܕܡܝܐ ܕܝܝ ܢܘܗܕܪܐ، ܣܒܒ ܐܢܐ ܝܡܝ ܝܠܗ ܢܘܗܕܪܐ، ܒܪܝܐ ܝܘܢ ܬܡܐ. ܕܘܙ، ܕܘܙ، ܕܘܙ. ܗܠܒܬ، ܡܝܩܪܐ ܐܡܝܠ، ܒܝܕܥܝܐ ܝܘܚ ܩܕ، ܥܙܝܙܐ ܓܢܢ، ܐܢܬ ܙܐ ܟܐ ܟܬܒܬ، ܗܪ ܒܗܝ ܥܕܢܐ ܟܐ ܙܡܪܬ ܘܡܠܚܡܬ ܗܘܙܐ ܘܥܒܕܬ arrange. ܐܡܝܠ، ܐܢܬ ܝܘܬ ܟܬܒܐ ܒܟܬܒܐ ܕܡܘܫܚܬ̈ܐ، ܐܝܟ ܡܘܕܟܪܘܟ ܐܡܪܘܟ، ܡܐܟ ܚܕ therapy ܝܠܗ ܩܐ ܕܝܘܟ ܟܬܒܬܐ. ܒܬܚܡܢܬܐ ܕܝܘܟ ܡܐܟ ܚܕ ܟܬܒܐ، ܐܝܟ ܚܕ ܡܚܘܪܐ، ܟܬܒܬܐ ܝܠܗ ܡܘܗܒܬܐ ܝܢ ܝܠܗ ܬܚܡܢܝܬ̈ܐ؟ ܩܐ ܛܘܦܣܐ ܐܕܝܐ ܐܢܐ ܐܢ ܠܝܬ ܠܝ ܐܗܐ ܡܘܗܒܬܐ ܕܟܬܒܬܐ، ܟܐ ܡܨܢ ܒܬܚܡܢܝܬ̈ܝ ܡܒܪܝܢ ܚܕܐ ܡܫܘܚܬܐ، ܝܢ ܓܪܓ ܗܘܝ ܠܝ ܗܝ ܡܘܗܒܬܐ؟ ܡܨܝܬ ܥܒܕܬ ܬܪܘܢܬܝܗܝ. ܐܝܢܐ ܣܗܡܐ ܙܘܕܐ ܡܘܗܒܬܐ ܝܠܗ، ܡܚܘܪܐ ܐܝܬ ܠܗ ܗܝ ܡܨܝܬܐ ܕܡܨܐ ܬܪܓܡ ܠܗܘܢ ܪ̈ܘܚܫܐ. ܐܝܬܢ، ܐܕܝܐ ܒܥܒܪܚ ܓܘ psychology، ܠܐܢ ܪܚܫܐ ܒܥܒܪܚ ܓܘ. ܙܐ، ܐܝܬܠܢ ܬܪܝ ܚܒܪ̈ܢܐ ܡܪܝܡ ܒEnglish، ܒܠܫܢܐ ܐܬܘܪܝܐ، ܒܠܫܢܐ ܥܪܒܝܐ، ܠܐ ܝܕܥܢ ܒܠܫܢܐ ܦܪܣܝܐ، ܒܠܟܐ ܓܘܝ ܗܪ ܗܘ ܡܥܢܝܐ ܐܢ ܟܬܒܬ ܠܗܘܢ ܓܘ dictionary. ܐܝܬ ܡܘܕܝ ܝܠܗ تفاوت ܒܝܠ emotion and feeling. ܐܢ ܟܬܒܬ ܠܗܘܢ ܓܘ dictionary ܥܪܒܝܐ ܝܢ ܐܬܘܪܝܐ ܒܝܗܒܠܘܟ مشاعر ܝܢ عواطف ܬܪܘܢܬܝܗܝ. ܗܪ ܗܘ ܚܒܪܐ ܝܠܗ. ܐܕܝܐ emotion ܝܠܗ ܗܘ ܡܢܕܝ ܕܝܠܗ ܗܘܝܐ ܡܢ ܩܡ ܬܪܥܐ، ܥܒܪܐ ܩܐܠܝ ܓܘ ܦܓܪܝ. So ܗܘ ܡܢܕܝ ܕܝܠܗ ܗܘܝܐ ܠܝ connect، ܐܣܘܪܝ ܥܡ ܕܐܗܐ ܕܘܢܝܐ ܕܝܘܢ ܐܢܐ ܓܘܗ، ܟܐ ܥܒܪ ܟܣܠܝ through five senses ܕܝܝ، ܪ̈ܚܫܝ ܐܢ ܚܡܫܐ ܕܝܢܐ ܥܝܢܐ، ܢܚܝܪܐ، ܢܬܐ، ܐܝܕܐ ܕܓܫܫܐ ܘܠܫܢܐ ܕܛܥܡ. ܐܢܝ ܥܒܪܝ ܟܣܠܢ ܟܐ ܦܝܫܝ emotion. Emotion، ܗܕܝܐ ܐܢܐ ܦܓܪܝ ܓܪܓ ܥܒܕ react ܩܐ ܕܐܢܝ ܡܢܕܝܢ̈ܐ. ܐܢܝ ܐܡܪܝ ܠܗܘܢ feeling. ܗܘ ܡܢܕܝ ܕܦܠܛ ܡܢܝ ܝܠܗ feeling. ܥܠܬܐ ܕfeeling ܡܘܕܝ ܝܢܐ ܪ̈ܚܫܐ؟ ܠܝܬ ܠܗܘܢ language، ܠܝܬ ܠܗܘܢ ܠܫܢܐ ܕܡܨܝ ܗܡܙܡܝ ܕܐܟܝ ܝܢܐ ܒܪܓܫܐ. ܗܡ ܒܣ ܕܐܟܝ ܡܚܙܝܬ ܠܗܘܢ feelings ܕܝܟܝ ܩܬܢ، ܐܕܝܐ ܒܚܙܝܐ ܝܘܚ ܓܚܟܬ، ܡܕܘܥܐ ܩܕ ܚܕܝܬܐ. ܒܪܓܫܐ ܕܚܕܝܬܐ، ܕܘܙ ܝܢ ܠܐ؟ So behavior ܕܝܝ ܝܠܗ sign ܕܐܢܐ ܕܐܝܬ ܠܝ feeling. ܩܐ ܛܘܦܣܐ، ܐܝܓܗ ܕܒܢܘܢ̈ܢ ܗܘܝ ܥܒܕܐ ܫܘܡܢܘܬܐ، ܕܪܙܝ ܟܡܐ ܝܠܗ ܫܘܡܢܐ. ܗܘ behavior ܕܝܢܐ ܡܚܙܘܝܐ ܝܠܢ، ܣܒܒ ܐܝܬ ܠܗܘܢ emotion، ܐܘܐ emotion because feeling، because ܐܘܐ feeling because ܐܝܬ ܠܗܘܢ emotion، ܐܘܐ emotion because five senses ܕܝܗܝ ܚܕ ܡܢܝܗܝ ܝܢ ܬܪܝ ܗܘܐ ܠܗ triggered. So ܐܢܐ ܗܕܝܐ ܠܐ ܡܚܢ ܒܪܘܢܝ ܘܡܢܚܣܢ ܠܗ ܩܕ ܐܬ ܗܘܢܢܐ. ܓܪܓ ܝܕܥܢ ܡܘܕܝ ܪ̈ܚܫܐ ܝܠܗ ܒܪܓܫܐ، ܐܢ ܪ̈ܚܫܐ ܥܒܕܢ ܠܗܘܢ contain، ܣܒܒ ܒܪܘܢܝ ܠܐ ܝܠܗ ܡܨܝܐ ܐܡܪ ܠܗܘܢ. ܥܒܕܢ ܠܗܘܢ contain، ܒܪܘܢܝ ܒܗܘܐ ܕܘܒܪܗ ܨܦܝܝ، he will behave. ܡܚܘܪܐ، ܐܚܟܝ ܡܚܘܪܐ ܡܨܐ ܐܢܝ feelings ܕܐܡܪܐ ܝܢܐ ܠܝܬ ܠܗܘܢ language، ܡܬܒ ܠܗܘܢ، ܗܡܙܡ ܠܗܘܢ ܒالورقة. ܡܨܐ ܗܡܙܡ ܒܣܝܗܝ، ܗܡܙܡ ܒܠܫܢܐ ܕfeelings. ܒܘܬ ܗܕܟ ܐܢ ܐܝܡܢ ܕܫܡܥܬ ܙܡܪܬܐ ܒܪܓܫܬ ܒܝܗ، ܒܟܝܬ. ܣܒܒ ܗܘ ܡܚܘܪܐ ܡܨܐ ܠܗ ܐܢ feelings ܡܬܒ ܠܗܘܢ ܓܘ الورقة ܘܡܬܒ ܠܗܘܢ ܒܚܕ ܠܫܢܐ ܕܡܨܝ ܐܚܪ̈ܢܐ ܫܡܥܝ. ܒܣܝܡܐ ܩܐ ܕܐܗܐ ܢܘܗܪܐ ܕܝܗܒܠܘܟ. ܗܠܒܬ ܐܗܐ ܒܘܩܪܝ ܩܐ ܬܪܘܝܬܘܟܘܢ ܒܬ ܗܘܐ، ܐܝܢܐ ܩܕܡܝܬܐ ܒܬ ܒܩܪܢ ܡܢ ܥܙܝܙܐ ܓܢܢ. ܐܢܐ ܓܘ CD ܕܝܘܟ، ܓܢܢ، ܚܙܝܬܢ ܙܡܪܬܐ ܕܢܝܢܐ، ܐܢ ܠܐ ܝܘܢ ܒܚܠܛܐ، ܬܪܝ ܓܗ̈ܐ. ܚܕܐ ܓܗܐ ܚܕܐ ܙܡܪܬܐ ܦܘܠܛܬܐ ܒܫܢܬܐ ܕ1987، ܘܚܕܐ ܓܗܐ ܦܘܠܛܬܐ 2004، ܩܕ ܪܒܐ ܪܒܐ ܫܩܠ ܠܗ ܫܘܦܐ ܓܘܪܐ ܓܘ ܙܡܪܐ ܐܬܘܪܝܐ. ܘܗܪ ܒܗܝ ܥܕܢܐ ܐܡܝܠ ܐܬܢ ܙܐ ܚܙܝܬܢ ܩܕ ܙܡܪ̈ܐ ܙܡܝܪܐ ܝܢܐ ܡܘܫܚܬܐ ܕܝܘܟ ܘܚܒܪ̈ܢܐ ܕܝܘܟ، ܘܙܡܪ̈ܐ ܦܪ̈ܝܫܐ ܩܐ ܕܗܝ ܡܫܘܚܬܐ ܝܗܒܐ ܝܢܐ ܗܪ ܗܘ ܫܡܐ. ܥܙܝܙܐ ܓܢܢ، ܩܕܡܝܬܐ ܡܢܘܟ ܒܬ ܒܩܪܢ، ܕܐܟܝ ܝܠܗ ܗܘܝܐ ܩܕ ܬܪܝ ܡܘܫܚܬ̈ܐ ܦܪ̈ܝܫܐ، ܬܪܝ ܙܡܪ̈ܝܬܐ ܦܪ̈ܝܫܐ، ܐܝܢܐ ܒܫܩܠܐ ܝܢܐ ܚܕ ܫܡܐ؟ ܕܐܟܝ ܗܘܝܐ ܝܠܗ ܩܕ ܠܐ ܝܬܘܢ ܦܪܫܐ ܫܡܢ̈ܐ ܦܪ̈ܝܫܐ؟ ܐܝ ܙܡܪܬܐ ܩܕܡܝܬܐ ܕܝܬܘܢ ܙܡܝܪܗ ܢܝܢܐ ܝܗܘܐ ܒܚܫܒܢ ܓܘ 90، ܝܢ ܓܘ 80، ܘܠܐ ܝܘܢ ܒܬܚܪܐ، ܗܡ 87. ܣܒܒ ܚܕܟܐ 87، ܠܐ ܒܘܫ ܪܒܐ ܒܠܟܐ. ܗܝ ܢܝܢܐ ܘܝܐ ܢܝܢܐ، ܐܝܐ ܝܠܗ، ܗܝ ܕܘܙ ܝܗܘܐ 87، 86. ܐܝܐ ܙܡܪܬܐ ܚܕ ܡܝܩܪܐ ܫܘܕܪܐ ܝܗܘܐ ܩܐܠܝ ܡܢ ܐܬܪܐ ܕܣܘܪܝܐ. So ܠܐ ܝܘܢ ܬܘܚܡܢܐ ܩܕ ܐܢܐ ܟܬܒܢ ܗܘܐ ܠܗ ܝܢ ܙܡܪܢ ܗܘܐ، ܒܣ ܐܘܐ ܝܗܘܐ ܗܕܟܐ ܫܘܕܪܗ ܩܐܠܝ ܢܝܢܐ. ܐܝܢܐ ܐܝ ܕܬܪܝ، ܢܝܢܐ ܫܡܝܥܢ ܗܘܐ، ܐܝ ܟܬܒܢ ܗܘܐ ܪܒܐ ܙܥܘܪܐ ܒܐܡܪܢ، ܥܡܬܝ ܚܕ ܥܕܢܐ ܙܡܪܐ ܗܘܐ ܠܗ ܒܚܕ ܦܨܠܐ ܪܒܐ slow، ܝܥܢܝ بطيء، ܝܥܢܝ بإيقاع ܕܝܗ ܡܐܟ ܡܨܢ ܐܡܪܢ ܩܐܠܟܝ: ܢܝܢܐ ܘܢܝܢܐ ܘܢܝܢܐ ܝ، ܢܝܢܐ ܘܢܝܢܐ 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 ܝ، ܢܝܢܐ ܦܪܬܐ ܬܝܢܐ، ܗܠܐ ܝܘܪ، ܗܠܐ ܝܘܪ. ܠܐ ܝܕܥܢ ܡܘ ܝܐܡܪܐ ܗܘܐ. ܝܥܢܝ ܒܩܪܢ ܗܘܐ ܠܗ ܐܢܐ ܙܥܘܪܐ، ܝܐܡܪܢ ܗܘܐ ܐܝܐ ܙܡܪܬܐ ܡܐܝܟܐ ܬܠܦܬܗ، ܐܡܪܐ ܗܘܐ ܡܢ ܝܗܘܕܝ̈ܐ ܐܝܓܗ ܕܐܝܬ ܗܘܐ ܠܐܟܐ ܓܘ ܢܘܗܕܪܐ، ܓܘ ܕܗܘܟ. So ܐܝ ܙܡܪܬܐ ܬܘܚܡܢܐ ܠܝ ܩܕ ܥܒܕܢܗ إيقاع ܕܝܗ ܚܕܟܐ fast ܡܢ ܙܒܢܐ ܕܗܕܝܐ. So ܟܬܝܒܐ ܠܝ، ܝܥܢܝ ܢܝܢܐ ܝܠܗ ܒܪܬܐ ܕܢܝܢܘܝ̈ܐ. ܠܐ ܒܥܐ ܠܝ ܥܒܕܢܗ ܚܕܐ ܒܪܬܐ ܐܚܪܬܐ، ܐܝܢܐ ܝܠܗ ܒܪܬܐ ܕܢܝܢܘܐ. ܘܗܡܢ ܠܝ، ܝܥܢܝ، ܐܝܓܗ ܕܥܒܝܕܐ ܠܝ، ܙܡܝܪܐ ܠܝ ܩܡ ܡܝܩܪܐ ܙܡܪܐ، ܠܐ ܐܡܪܚ ܫܡܢ̈ܐ، ܐܡܝܪܝ ܐܝܐ ܙܡܪܬܘܟ ܡܚܝܐ، ܗܠܐ ܠܐ ܝܘܢ ܗܘܐ ܣܘܓܠܗ، ܗܠܐ ܠܐ ܝܘܢ ܗܘܐ ܗܝܟ ܡܢܕܝ ܥܒܝܕܐ. ܐܝܢܐ ܕܡܓܕ ܐܝܐ ܙܡܪܬܐ ܡܚܝ ܠܗ ܘmusic ܕܝܗ ܥܒܝܕܐ ܠܝ ܓܘ ܗܪ ܢܘܗܕܪܐ ܒܓܢܗ. So ܐܝܐ ܗܘܐ ܚܝܠܢ، ܝܥܢܝ ܠܝܬ ܗܘܐ ܠܝ ܚܝܠ ܓܘ ܚܕ ܢܝܢܐ ܝܢ ܚܕ ܫܡܐ ܐܚܪܢܐ. ܪܒܐ ܒܥܝܢ ܗܘܐ ܝܕܥܢ ܗܘܐ ܩܕ ܐܗܐ ܢܝܢܐ ܡܢܝ ܝܠܗ، ܘܐܝܬ ܠܗ ܚܕܐ ܗܩܝܬ ܪܒܐ ܫܦܝܪܬܐ ܐܝܟ ܒܚܙܝܐ ܝܘܢ ܩܕ ܝܠܗ ܡܢ ܣܘܪܝܬܘܟ ܫܡܝܥܐ ܕܐܗܐ ܡܢܕܝ. ܘܕܡܓܕ ܗܘܐ ܠܗ ܪܒܐ ܡܢܬܝܢܬܐ ܢܝܢܐ، ܢܝܢܐ، ܢܝܢܐ. ܐܦܢ ܕܛܘܦܣܐ ܐܕܝܐ ܐܚܢܢ ܒܠܟܐ ܙܡܪ̈ܝܬܐ ܟܠܢܐܝܬ 3 ܗܠ 4 دقيقة ܡܫܡܘܥܐ، ܐܝܢܐ ܙܡܪܬܐ ܕܢܝܢܐ ܝܠܗ ܪܒܐ ܝܪܝܟܬܐ، ܝܥܢܝ 7 دقيقة ܝܠܗ، ܟܠܢܐܝܬ ܙܡܪ̈ܝܬܐ ܒܘܫ ܟܪܝܐ ܝܢܐ. ܐܝܐ 7 دقيقة ܝܠܗ، ܐܝܢܐ ܠܐ ܒܥܝܬ ܫܚܠܦܬܗ، ܗܪ ܒܥܝܬ ܫܡܥܬܗ، ܠܐ ܒܥܝܬ ܐܙܠܬ ܠܕܗܝ ܙܡܪܬܐ ܐܚܪܬܐ، ܠܐ ܝܘܬ ܒܣܩܕܐ ܡܢܗ. ܪܒܐ ܝܠܗ ܡܢܬܝܢܬܐ. ܒܥܕܢܗ ܐܝܓܗ ܕܙܡܝܪܐ ܠܝ ܚܕܟܐ ܠܐ ܗܘܐ، ܝܥܢܝ، ܗܝ ܒܬܪ ܥܒܝܕܐ ܠܝ video، ܘܐܝܓܗ ܕܦܠܛ ܠܗ ܠchannel ܕܥܫܬܪ، so ܟܠܗ ܕܘܢܝܐ ܩܡ ܚܙܝ ܠܗ، ܐܝܓܗ ܒܘܫ ܫܩܠ ܠܗ ܫܘܦܐ، ܒܘܫ ܫܩܠ ܠܗ ܫܘܦܐ. ܕܘܙ. ܐܡܝܠ، ܐܕܝܐ ܐܢܐ ܡܢܘܟ ܒܬ ܒܩܪܢ، ܗܪ ܐܘܐ ܒܘܩܪܐ ܩܕ ܗܘܝܬܐ ܝܠܗ ܙܡܪ̈ܐ ܐܝܬܢ ܩܕ ܙܡܝܪܐ ܝܢܐ ܙܡܪ̈ܝܬܐ ܕܝܘܟ ܗܪ ܒܗܘ ܫܡܐ. ܐܢܬ ܡܬܒܬ ܫܡܐ ܕܡܘܫܚܬܐ ܝܢ ܐܢܝ ܚܒܪ̈ܢܐ ܝܗܒܬܘܢ ܩܐ ܙܡܪ̈ܐ ܘܐܢܝ ܡܘܬܒܐ ܝܢܐ ܫܡܢ̈ܐ ܘܦܠܝܛܐ ܝܢܐ ܫܡܢ̈ܐ ܚܕ؟ ܕܡܓܕ ܐܝܬܢ ܐܘܪ̈ܚܬܐ ܕܟܬܒܬܐ. ܟܠ ܡܚܘܪܐ ܐܝܬ ܠܗ ܐܘܪܚܐ ܕܓܢܗ ܓܘ ܟܬܒܬܐ. ܕܡܚܘܪܐ ܡܬܒ title، ܡܬܒ ܠܗ ܚܕ ܫܡܐ، ܘܚܪܬܐ ܝܐܙܠ ܟܬܒ ܠܗ ܐܝܟܐ ܐܝ ܡܫܘܚܬܐ، ܐܘ ܡܠܘܐܐ ܕܒܥܐ ܟܬܒ ܠܗ، ܕܠܐܟܐ ܡܢ ܫܡܐ ܕܝܠܗ ܓܘܪܝܘ. ܘܐܘܐ ܡܢܕܝ ܕܘܙ ܝܠܗ، ܘܐܝܬܢ ܚܕ ܡܚܘܪ̈ܐ ܐܚܪ̈ܢܐ ܟܬܒܝ ܠܗ ܡܫܘܚܬܐ، ܘܒܬܪ ܕܦܪܩܝ، ܚܪܬܐ ܓܒܝ ܚܕ ܫܡܐ ܩܬܗ. ܐܢܐ ܠܐ ܡܢ ܕܐܘܢ ܘܠܐ ܡܢ ܕܐܘܢ. ܐܢܐ ܟܬܒܢ ܡܫܘܚܬܐ ܕܠܐ ܫܡܐ. ܐܢܐ ܟܣܠܝ ܝܠܗ ܡܠܘܐܐ ܒܘܫ ܐܢܢܩܝܐ ܡܢ title، ܡܢ ܡܘܢܥܐ، ܝܢ ܚܕ ܫܡܐ ܝܗܒܢ ܩܐ ܡܫܘܚܬܝ. ܬܪܝ ܙܡܪ̈ܐ، ܬܪܝ ܡܫܘܚܬ̈ܐ، ܬܪܝ ܓܗ̈ܐ، ܬܪܝ ܫܡܢ̈ܐ ܐܝܬ ܠܗܘܢ. ܚܕ ܒܩܘܪܝ ܝܘܬ، ܙܡܝܪܗ ܝܠܗ Edmond Season، 88 ܐܢܐ ܟܬܝܒܘܢ. ܘܒܩܘܪܝ ܝܘܬ ܙܡܪܗ ܝܠܗ ܓܝܘܪܓܝܣ ܢܝܩܘܠܐ ܒܚܫܒܢ 2014. ܘܒܝܠܗ ܝܬܢ ܫܢ̈ܐ ܪܒܐ. ܬܪܘܢܬܝ ܠܐ ܝܢ ܗܘܐ ܟܬܝܒܐ ܒtitle. ܬܪܘܢܬܝ ܟܬܝܒܐ ܝܢ ܗܘܐ ܐܚܟܝ، ܝܥܢܝ ܟܬܝܒܐ ܝܢ ܗܘܐ ܐܝܟ ܕܝܢ ܗܘܐ ܟܬܝܒܐ. ܒܩܘܪܝ ܝܘܬ ܩܡ ܡܚܒܪ ܗܘܐ ܠܝ Edmond Season ܙܡܪܐ ܥܙܝܙܐ. ܐܡܝܪܗ ܐܡܝܠ ܐܝܬ ܠܝ ܐܘܐ ܗܘܙ، ܗܠܒܬ ܒܩܘܪܝ ܝܘܬ ܗܘܙ ܕܝܗ ܝܠܗ ܬܘܪܟܝ، إبراهيم تاتليساس ܙܡܪܐ. ܐܡܝܪܗ ܡܨܬ ܟܬܒܬ ܠܝ ܚܒܪ̈ܢܐ ܠܚܡܝ ܠܕܐܘܐ ܗܘܙ؟ ܩܡ ܫܡܥܢ ܠܗ ܗܘܙ، ܟܬܒ ܠܝ ܚܒܪ̈ܢܐ ܠܗܘܙ، title ܠܐ ܩܡ ܝܗܒܢ ܠܗ. ܡܢ ܣܒܒ ܫܪܘܝܐ ܝܠܗ ܒܩܘܪܝ ܝܘܬ، ܦܡܘܬܒ ܠܗ ܫܡܐ ܒܩܘܪܝ ܝܘܬ. ܫܢܬܐ 2014، ܓܝܘܪܓܝܣ ܢܝܩܘܠܐ، ܐܗܐ ܡܫܘܚܬܐ ܐܢܐ ܟܬܝܒܘܢ ܗܘܐ. ܐܡܝܪܗ ܒܥܝܢ ܚܕܐ ܡܫܘܚܬܐ، ܐܡܝܠ، ܐܢܐ ܡܬܒܢ ܗܘܙܐ. ܐܡܝܪܝ ܩܐܠܗ ܐܢܐ ܐܝܬ ܠܝ ܡܫܘܚܬܐ، ܐܢܐ ܡܫܘܚܬܝ ܠܐ ܝܗܒܢ ܠܗܘܢ ܫܡܐ. ܐܬܝ ܗܒܠܘܢ، ܗܒܠ ܫܡܐ ܕܠܚܡ. ܐܘܦ ܐܝ ܫܪܘܝܐ ܝܠܗ ܒܩܘܪܝ ܝܘܬ ܟܡܐ ܒܥܝܢܟ. ܐܢܐ ܕܐܟܝ، ܗܠܒܬ ܐܢ ܩܪܝܬ ܬܪܘܢܬܝ ܡܫܘܚܬܐ، ܚܙܬ ܐܝܬܢ different ܓܘ style ܕܝܝ. ܒܚܙܝܢ ܓܢܝ ܟܡܐ ܓܘܪܘܣܢ ܓܘ ܬܚܡܢܬܐ ܘܓܘ ܟܬܒܬܐ. ܒܩܘܪܝ ܝܘܬ ܝܗܘܐ Edmond Season، ܝܗܘܐ hit، ܘܗܠ ܐܕܝܐ ܝܙܡܪܝ ܠܗ، ܡܢ ܫܢܬܐ 88 ܗܠ ܐܕܝܘܡ ܝܙܡܪܝ ܠܗ. ܣܒܒ ܗܘܙ ܕܝܗ ܝܠܗ hit، ܠܐ ܚܒܪܢܗ. ܒܩܘܪܝ ܝܘܬ ܕܬܪܝ ܝܠܗ ܪܒܐ ܝܩܘܪܬܐ ܝܠܗ ܣܒܒ ܝܘܢ ܦܫܘܩܐ ܚܘܒܐ. ܡܪܝܡ، ܓܪܓ ܝܕܥܚ ܚܕ ܡܢܕܝ. ܟܠ ܡܢܕܝ ܣܢܝ ܝܠܗ ܟܬܒܬ ܠܗ، ܐܚܟܝ ܚܘܒܐ ܠܐ ܡܨܝܬ ܦܫܩܬ ܠܗ. ܒܘܬ ܗܕܟ ܚܙܝܬܘܢ ܡܚܘܪ̈ܐ، ܐܝܢܐ ܣܢܝ ܩܬܝ ܟܬܒܝ ܠܗ ܒܙܡܪ̈ܝܬܐ ܕܦܪܫܬܐ، ܝܢ ܡܫܘܚܬܐ ܕܦܪܫܬܐ، ܝܢ ܡܪ̈ܥܐ. ܐܝܢܐ ܙܚܡܬ ܝܠܗ ܗܡܙܡܬ ܒܘܬ ܚܘܒܐ، ܐܝܟ ܕܐܡܪܢ feelings ܠܝܬ ܠܗܘܢ language، ܐܝܬ ܠܗܘܢ act. ܒܘܬ ܗܕܟ ܐܝܓܗ ܕܒܩܪܢܟ ܟܡܐ ܒܥܝܬ ܠܗ ܦܠܢ ܐܢܫܐ، ܐܡܪܬ ܪܒܐ، ܦܪܩ ܠܗ ܐܚܪܢܐ ܠܐ ܡܨܝܬ ܦܫܩܬ ܠܗ. ܒܘܬ ܗܕܟ ܟܬܒܬܐ ܒܘܬ ܚܘܒܐ، ܟܬܒܬܐ ܒܘܬ ܚܘܒܐ ܘܦܫܩܬܐ ܕܟܡܐ ܒܥܝܬ ܠܗ ܗܘ ܒܪܢܫܐ، ܝܠܗ ܒܘܫ ܙܚܡܬ ܡܢ ܟܬܒܬ ܚܕ ܡܢܕܝ ܒܘܬ ܦܪܫܬܐ، ܒܘܬ ܡܪܥܐ، ܒܘܬ ܦܘܠܝܛܝܩܝ، ܒܘܬ ܚܘܒܐ ܕܐܘܡܬܐ. ܣܒܒ ܐܢܝ ܪܚܫܐ ܓܘܗ ܐܚܪܢܐ ܐܚܟܝ ܡܬܘܝܬ ܠܘܪܩܐ. ܐܝܢܐ ܐܝܓܗ ܕܒܥܝܬ ܚܕ ܕܐܡܪܬ ܠܗ ܪܒܐ، ܒܘܫ ܡܢ ܪܒܐ ܡܘ ܐܡܪܬ؟ So ܕܘܣ، ܪܒܐ، ܪܒܐ. Yeah، ܒܘܬ ܗܕܟ ܠܐ، ܡܫܘܚܬܝ ܠܐ ܟܬܒܢ، ܠܐ ܝܗܒܢ ܠܗܘܢ ܫܡܐ. ܐܝܓܗ ܕܫܩܠܝ ܠܗܘܢ، ܝܐܡܪܘܢ ܐܢܐ ܠܝܬ ܠܗܘܢ ܫܡܐ، ܓܒܐ ܕܐܬܝ ܫܡܐ ܩܬܗ. ܥܙܝܙܐ ܓܢܢ، ܐܬܝ ܙܐ ܟܬܒܬ ܡܫܘܚܬ̈ܐ. ܐܬܝ ܕܐܟܝ ܟܬܒܬܘܢ؟ ܝܗܒܬܘܢ ܫܡܐ، ܚܪܬܐ ܟܬܒܬܘܢ، ܝܢ ܟܬܒܬܘܢ ܚܪܬܐ ܝܗܒܬܘܢ ܫܡܐ؟ ܐܢܐ ܩܕܡܬܐ ܟܐ ܡܫܟܚܢ ܗܘܙ. ܗܘܙ، ܡܘܕܝ ܠܚܝܡܐ، ܡܘܕܝ ܚܒܪ̈ܢܐ ܠܚܝܡܐ ܠܗܘ ܗܘܙ. ܡܚܢܝܢܐ، ܕܐܝܟ ܩܡ ܥܒܕܢ ܠܗ ܢܝܢܐ ܘܟܬܝܒܐ ܠܝ، ܝܗܘܐ ܗܘ ܗܘܙ، ܡܚ ܙܡܪܬܐ ܕܡܪܝܡ. ܡܪܝܡ. ܡܪܝܡ ܒܪܬܟ ܓܒܢܐ. ܝܥܢܝ، ܠܚܡܠܗ ܠܗܘ ܗܘܙ ܕܡܬܒܠܝ ܡܪܝܡ. ܐܢܐ ܗܡܫܐ ܐܝ ܠܐ ܝܠܗ ܣܘܕܢܬܐ. ܓܢܢ، ܓܢܢ. ܡܨܢ ܩܛܥܢ. ܐܝ ܠܐ ܝܠܗ ܣܘܕܢܬܐ. ܐܝܟ ܕܚܕ ܝܗܒܠܘܟ ܚܕ chocolate ܚܪܬܐ ܓܪܫܬ ܡܢܗ. ܐܕܝ ܫܘܪܝܐ ܠܘܟ ܡܪܝܡ، ܟܡܠ ܗܪ ܚܕ ܒܝܬܐ ܙܡܪܢ ܡܢܗ. ܒܬ ܝܕܥܢ ܒܙܡܪܢܘܟ ܚܕ ܡܘܠ، ܐܢܐ ܟܬܝܒܐ، ܚܪܬܐ ܙܡܪܢܘܟ ܡܪܝܡ. ܗܕܟܐ ܒܥܝܢ، ܒܩܪܐ ܠܝ ܒܘܬ ܙܡܪܐ. ܒܥܝܢ ܐܡܪܢܘܟ ܚܕ ܡܢܕܝ، ܕܘܙ ܐܕܝܘܡ ܡܪܝܡ ܒܢܘܫܗ ܝܠܗ، ܐܕܝܐ ܠܐ ܝܠܗ ܠܐܟܐ، ܐܝܢܐ ܩܡ ܝܗܒܠܝ ܦܣܣܐ ܐܝܟ ܝܕܥܝܐ ܗܝܪܢܐ. ܦܩܕ ܐܡܝܠ ܥܙܝܙܐ. Okay، ܦܩܕ ܚܒܪܘܟ ܦܪܩ ܠܓܢܢ ܘܙܡܪܢ ܚܕ ܙܡܪܬܐ، ܐܢܐ ܙܐ ܣܙܓܘܪܢ ܡܢ ܐܡܝܠ. ܐܢܐ ܐܚܪܢܐ ܕܐܟܝ ܕܐܡܪܝ ܩܐܠܟܝ، ܗܡܫܐ ܝܘܢ ܬܝܒܐ ܥܒܕܢ ܗܘܙ، ܝܢ ܫܡܥܢ ܚܕ ܗܘܙ ܡܢ ܟܬܒ̈ܐ ܐܚܪ̈ܝܐ، ܬܘܪܟܝ ܐܬܐ ܠܗ، ܩܘܪܕܝ ܐܬܐ ܠܗ، ܥܪܒܝ ܐܬܐ ܠܗ، ܡܢܕܝ ܐܬܐ ܠܗ. So ܒܥܒܕܢ ܚܕ ܡܢܕܝ ܩܘܪܒܐ ܐܠܗ. ܠܐ ܥܒܕܢ exactly ܐܘܢ. ܗܘܢ ܥܒܝܕܐ، ܒܣ ܐܝܬ ܚܕ ܥܕܢܐ ܝܫܚܠܦܢ ܠܗ ܚܕ ܡܢܕܝ ܩܘܪܒܐ ܠܐܘܢ ܐܬܐ ܠܗ. ܣܒܒ ܐܝ ܙܡܪܬܐ ܕܫܡܥܬ ܠܗ ܕܢܘܟܪܝܬܐ، ܐܢ ܡܚܒܬ ܠܗ، ܐܢ ܠܐ ܡܚܒܬ ܠܗ، ܠܐ ܫܡܥܬ ܠܗ. ܒܣ ܐܢ ܡܚܒܬ ܠܗ ܘܒܥܝܬ ܗܘܝܐ ܩܐ ܓܢܘܟ ܕܐ، so ܟܬܒܬ ܠܗ. So ܐܝܬ ܠܝ ܡܘܗܒܬܐ ܕܡܨܢ ܟܬܒܢ، ܝܥܢܝ، ܠܐ ܒܣ ܗܕܟ ܟܬܝܒܐ، ܪܒܐ ܫܥܪ̈ܐ ܟܬܝܒܐ ܝܪܝܟܐ، ܝܥܢܝ، ܐܝܬܠܝ ܫܥܪ̈ܐ ܩܘܪܒܐ 18 دقيقة، 20 دقيقة، ܡܨܢ ܐܡܪܢ، ܝܥܢܝ، ܐܝܢܐ ܝܪ̈ܝܟܐ ܝܢܐ، ܝܥܢܝ، ܪܒܐ ܝܪ̈ܝܟܐ ܝܢܐ، ܘܕܬܪܝ ܚܕܟܡܐ ܡܢܝܗܝ ܣܘܓܠܢ ܥܠ CD، ܐܝܢܐ ܠܐ ܝܢܐ ܦܘܠܛܐ. ܟܠܢܐܝܬ ܐܢܝ ܡܘܫܚܬ̈ܐ ܒܘܬ ܡܘܕܝ ܝܢܐ؟ ܝܠܗ ܒܘܬ ܚܘܒܐ، ܝܠܗ ܒܘܬ ܐܘܡܬܐ، ܝܢ ܒܘܬ ܬܓܡ̈ܐ ܦܪ̈ܝܫܐ ܝܢܐ؟ ܪܒܐ ܐܝܬܠܗ ܒܢ ܒܬܘ̈ܬܐ، ܪܒܐ ܐܝܬܢ ܒܘܬ ܚܘܒܐ، ܪܒܐ ܐܝܬܢ ܒܘܬ ܩܨܬܐ، مثلا، ܒܪܬܐ ܘܒܒܐ ܘܠܐ ܗܡܙܘܡܐ ܡܢܗ، ܠܐ ܒܥܝܐ ܓܒܪܐ ܒܪܬܗ مثلا، ܝܢ ܚܬܢܐ ܘܚܡܝܢܐ، ܝܢ ܣܒܐ ܘܢܘܓܐ. ܫܡܝܥܐ ܠܟܝ ܙܡܪܬܐ ܣܒܐ ܘܢܘܓܐ، my favorite. ܗܐ، ܗܐ، ܗܐ. ܣܒܒ ܐܘܦ ܗܘܙ ܕܝܗ، ܐܘܦ ܚܒܪ̈ܢܐ ܐܢܐ ܟܬܝܒܐ، ܐܘܦ ܗܘܙ ܐܢܐ ܡܝܕܘ، ܘܐܘܦ ܚܕܟܡܐ ܕܘܟܢ̈ܐ ܡܢ arrange، ܐܢܐ ܠܐ ܝܘܢ arranger، ܠܐ ܝܘܢ ܡܘܣܝܩܪܐ، ܝܥܢܝ، ܪܒܐ ܨܦܝܝ، ܐܝܢܐ ܚܕܟܡܐ ܕܘܟܢ̈ܐ ܡܢܗ، ܝܥܢܝ، ܐܢܐ ܐܡܝܪܐ ܩܐ ܕܝܗ، ܚܕܟܡܐ ܡܢ ܙܡܪ̈ܝܬܝ ܐܡܝܪܢ ܗܕܟܐ ܒܥܝܢ music ܕܝܗ، ܣܒܒ ܠܐ ܝܘܢ ܚܕ ܡܘܣܝܩܪܐ مثلا ܝܕܝܥܐ ܩܕ ܡܨܢ ܥܒܕܢ arrange، ܝܥܢܝ ܙܡܪܬܐ ܟܠܗ، ܠܐ. ܐܝܢܐ ܡܘܣܝܩܐ ܡܬܢ ܐܠܗ. مثلا chords، ܡܢܕܝܢ̈ܐ ܐܚܪ̈ܢܐ، backgrounds، ܐܢܐ ܟܠܝܬܐ ܝܠܗ، ܠܘ ܐܬܐ ܠܗ ܥܒܕܐ arrange، ܡܘ ܡܬܘ، ܗܘ ܒܘܫ ܝܕܥ ܡܢܝ. ܒܚܫܒܢ ܥܕܢܐ ܕܐܝܬ ܠܗ ܐܙܚ ܫܡܥܚ، ܦܩܕ ܐܙܠ ܐܡܝܠ، ܒܥܝܬ ܬܢܬ ܒܚܕ ܡܢܕܝ؟ ܓܢܢ ܗܘܝܬܐ ܝܠܗ ܩܕ ܐܬܝ ܘarrange ܠܐ ܝܬܘܢ ܣܘܙܓܪܐ ܠܚܕ ܦܣܘܩܐ ܡܢ ܚܕ ܡܢ ܙܡܪ̈ܝܬܐ ܘܐܬܝ ܫܘܚܠܦܬ ܘܐܡܝܪܘܬ ܐܢܐ ܒܥܝܢ ܗܕܟܐ؟ ܠܐ ܝܘܢ ܣܘܙܓܪܐ ܥܡ ܕܐܝܐ ܬܚܡܢܬܐ. ܠܐ، ܠܐ. ܣܒܒ ܐܝܓܗ ܕܝܗܒܢ ܙܡܪ̈ܝܬܝ ܩܐ ܚܕ arranger، ܩܐ ܚܕ ܡܘܣܝܩܪܐ، أكيد، أكيد ܒܘܫ ܦܪܡܝ ܡܢܝ ܗܘ، ܒܘܫ ܦܪܡܝܢܐ ܡܢܝ ܓܘ ܡܘܣܝܩܐ. ܝܥܢܝ، ܘܟܠ ܡܘܣܝܩܪܐ ܝܠܗ ܒܘܫ ܦܪܡܝܢܐ ܡܢ ܟܠ ܙܡܪ̈ܐ. ܐܠܐ ܒܚܕ حالة، ܝܥܢܝ، ܐܘ ܙܡܪܐ ܗܘܐ ܩܪܝܐ، ܐܘ ܚܝܫܐ مدرسة، ܩܪܝܐ، ܦܘܪܩܐ مدرسة ܕܩܪܝ ܗܘܐ ܠܗ فنون جميلة ܓܘ عراق. ܐܠܐ، ܝܥܢܝ، ܐܠܐ ܐܘ ܡܢܕܝ ܩܕ ܡܨܝ ܥܒܕ ܚܕ ܡܢܕܝ، ܝܥܢܝ، ܐܝܢܐ ܗܡܫܐ ܡܘܣܝܩܪܐ ܝܠܗ ܒܘܫ ܦܪܡܝܢܐ ܓܘ music ܡܢ ܙܡܪܐ. ܐܝ ܚܕ ܡܢܕܝ ܒܚܫܒܢ ܟܠ ܙܡܪܐ ܝܕܥ ܠܗ. ܘܐܢܐ ܠܐ ܝܘܢ ܐܡܪܐ ܚܕ ܡܢܕܝ، ܝܥܢܝ، ܗܡܙܘܡܐ ܠܚܕ ܙܡܪܐ ܡܢܕܝ. ܐܢܐ ܩܡ ܟܠܗ ܗܡܙܘܡܐ ܠܓܢܝ. ܐܝܐ ܗܡܙܡܬܐ ܪܒܐ ܕܘܙܘܬܐ. ܬܕܥܝ ܐܢܐ ܗܡܙܡܬ ܠܝ ܒܘܬ ܙܡܪܐ، ܐܢܐ ܠܐ ܦܪܡܝܢ. ܐܢܐ ܟܠ ܙܡܪ ܟܣܠܝ ܙܡܪܐ ܝܠܗ. ܐܝܢܐ ܐܢܬ ܝܕܥܬ، ܝܥܢܝ، ܕܡܓܕ. ܫܡܥܚ ܚܕܐ ܙܡܪܬܐ ܡܢ ܓܢܢ ܣܒܐ. ܡܪܡ ܠܝ ܪܫܟ ܡܘܚܒܬܐ، ܡܪܡ ܠܝ ܪܫܟ ܡܘܚܒܬܐ، ܘܓܫܩ ܥܠ ܟܘܟܒ̈ܐ ܕܓܘ ܫܡܝܐ ܘܚܫܒܢ ܘܚܙܐ ܟܡܐ ܝܢܐ. ܘܚܫܒܢ ܥܠ ܒܣܩܐ ܕܩܡ ܝܡܬܐ ܡܢ ܟܘܟܒ̈ܐ ܒܘܫ ܪܒܐ ܝܢܐ. ܐܝܢܐ، ܐܝܢܐ ܬܒܘܪ ܓܘ ܨܕܪܝ ܘܚܙܝ ܕܪܕܐ ܕܠܒܝ ܡܢ ܬܪܘܝ ܒܘܫ ܙܘܕܐ ܝܢܐ. ܐܝܢܐ ܬܒܘܪ ܓܘ ܨܕܪܝ ܘܚܙܝ ܕܪܕܐ ܕܠܒܝ ܡܢ ܒܣܩܐ ܘܡܢ ܟܘܟܒ̈ܐ ܒܘܫ ܙܘܕܐ ܝܢܐ. ܙܝܪܝܢܐ ܘܙܝܪܝܢܐ، ܘܗܝ ܙܝܪܝܢܐ ܘܙܝܪܝܢܐ، ܙܝܪܝܢܐ ܘܙܝܪܝܢܐ، ܫܦܝܪܬܐ ܘܥܝܢܘܩܝܢܐ. ܙܝܪܝܢܐ ܘܙܝܪܝܢܐ، ܗܝ ܙܝܪܝܢܐ ܘܙܝܪܝܢܐ، ܙܝܪܝܢܐ ܘܙܝܪܝܢܐ، ܘܐܙܚ ܓܘ ܡܪܓܐ ܩܝܢܐ. ܒܣܡܐ ܓܢܟ. ܐܘܪܚܐ ܕܒܪܘܪ ܡܚܝܐ ܠܝ، ܘܪܫ ܛܘܪ̈ܢܐ ܣܦܘܐ ܠܝ، ܡܬܬܢܘܢܐ ܨܠܝܒܐ ܠܝ، ܣܘܓܘܠܬܝ ܠܐ ܚܙܝ ܗܘܐ ܠܝ. ܒܣܝܡܐ. ܒܣܡܐ ܓܢܟ، ܒܣܡܐ ܓܢܟ. ܐܝܓܗ ܕܝܬܘܢ ܒܙܡܪܐ ܡܢܝ ܚܕܟܡܐ ܩܠܘܟܘܢ ܠܒܝܬܝܐ ܠܝܬ ܓܘ ܢܬܝܬܝ، ܣܒܒ ܚܠܛܢ. Delay ܐܝܬܢ، delay ܐܝܬܢ، ܕܘܣ ܚܝܐ ܓܢܘܟ ܥܙܝܙܐ، ܒܣܝܡܐ. ܗܠܒܬ ܒܘܫ ܙܘܕܐ ܙܡܪ̈ܝܬܐ. ܐܝ ܕܡܘܠ ܙܡܝܪܐ ܠܝ، ܐܢܐ ܟܬܝܒܐ، ܝܥܢܝ، ܠܐ ܝܢ ܡܘܬܒܐ ܥܠ CD. ܬܝܢ ܒܐܡܪܐ، ܡܪܡ ܠܗ ܪܫܟ ܡܘܚܒܬܐ ܘܓܫܩ ܥܠ ܟܘܟܒ̈ܐ ܕܓܘ ܫܡܝܐ ܘܚܫܒܢ ܚܙܝ ܟܡܐ ܝܢܐ. ܘܚܫܒܢ ܥܠ ܒܣܩܐ ܕܩܡܝܐ ܡܬܐ ܡܢ ܟܘܟܒ̈ܐ ܒܘܫ ܪܒܐ ܝܢܐ. ܐܝܢܐ ܬܒܪ ܓܘ ܨܕܪܝ ܘܚܙܝ ܕܪܕܐ ܕܠܒܝ ܡܢ ܬܪܘܝ ܒܘܫ ܙܘܕܐ ܝܢܐ. ܒܣܡܐ ܓܢܟ. ܚܝܐ ܓܢܘܟ. ܥܙܝܙܐ ܓܢܢ، ܗܠܒܬ، ܐܝܟ ܡܘܕܟܪܢ، ܐܝܬܠܘܟ ܪܒܐ ܙܘܠܩܠܐ، ܐܝܬܠܘܟ ܡܐܐ ܕܙܡܪ̈ܝܬܐ، ܕܘܕ ܡܪܐ ܟܬܝܒܐ ܚܕܟܡܐ ܡܘܫܚܬ̈ܐ ܩܕ ܗܠ ܐܕܝܐ ܠܐ ܝܘܚ ܫܡܝܥܐ. ܐܝܬܢ ܚܕ ܝܢ ܟܡܐ ܡܘܫܚܬ̈ܐ، ܟܡܐ ܙܡܪ̈ܝܬܐ، ܐܝ ܥܕܢܬܐ ܕܫܡܥܬ ܠܗܘܢ، ܥܒܕܝ ܚܕ ܟܪ ܥܠ ܠܒܘܟ، ܥܠ ܬܚܡܢܬܘܟ، ܒܠܟܐ ܫܪܬ ܒܟܝܐ. ܐܝܬܢ ܗܕܟܐ ܡܢܕܝ؟ Yes. ܐܢܝ ܙܡܪ̈ܝܬܐ ܕܝܢ ܟܬܝܒܐ ܡܚܩܣܬܐ، ܕܡܓܕ ܝܢܐ ܪܒܐ ܩܘܪܒܐ ܠܠܒܝ، especially ܡܐܟ ܙܡܪܬܐ ܕܣܒܐ ܘܢܘܓܐ. ܣܒܐ ܘܢܘܓܐ ܐܝܬ ܗܘܐ ܚܕ ܡܝܩܪܐ ܐܫܘܪ، ܝܗܘܐ ܐܝܟ ܕܐܡܝܪܗ ܫܢܬܐ ܕ1929 ܐܬܝܐ ܝܢܐ ܠܐܡܪܝܟܐ ܡܢ ܪܘܣܝܐ. ܐܝܓܗ ܐܘܢ ܐܬܐ ܠܗ ܒܪܩܘܒܠܝ ܘܩܡ ܐܡܪ ܠܝ ܓܢܢ ܐܝܬ ܠܝ ܚܕ ܒܒܐ ܘܐܝܬ ܠܝ ܚܕ ܒܪܘܢܐ، ܫܡܗ ܐܫܘܪ ܝܗܘܐ. ܐܡܝܪܗ ܐܝܬ ܠܝ ܚܕ ܒܒܐ ܘܚܕ ܒܪܘܢܐ، ܐܢܝ ܦܠܫܝ ܡܘܚܕܕܐ ܟܠ ܝܘܡ، ܒܐܡܪ ܐܠܗ ܒܪܘܢܐ ܝܐܡܪ ܩܐ ܣܒܘܢܐ، ܐܠܐ ܡܪܩܕܢܘܟ ܒܚܠܘܠܝ ܒܣܝܦܐ ܘܡܛܠܐ. ܐܡܝܪܗ ܕܡܫܟܚ ܠܗ ܐܝ ܟܠܘܢܬܘܟ، ܓܘܪ ܩܡ ܡܢ ܣܝܒܘܬܐ ܡܚܝܐ ܠܐܩܠܬܝ، ܕܠܐ ܡܨܢ ܪܩܕܢ. ܚܪܬܐ ܒܚܪܝܘܬܐ، ܡܝܬܐ ܝܠܗ ܐܘܐ، ܘܐܚܪܢܐ ܠܐ ܝܠܗ ܓܒܝܪܐ. ܐܝܢܐ ܐܝܓܗ ܕܓܒܝܪܗ ܕܡܓܕ، ܐܝܓܗ ܕܓܒܝܪܗ ܐܘܐ ܡܓܕ، ܐܚܪܢܐ ܣܒܘܢܗ ܡܝܬܐ ܝܗܘܐ، ܐܝܢܐ ܐܢܐ ܘܐܚܘܢܝ ܥܨܡ ܣܩ ܠܢ ܠstage، ܩܡ ܙܡܪܚ ܠܗ ܐܗܐ ܙܡܪܬܐ ܕܣܒܐ ܘܢܘܓܐ، ܘܐܚܢܝ ܓܘ ܦܠܓܐ، ܒܒܐ ܗܘܐ ܩܦܝܠܝ ܘܒܪܘܢܐ ܗܘܐ ܩܦܝܠܐ ܩܐ ܥܨܡ. ܝܥܢܝ ܗܕܟܐ ܗܘܐ ܡܘܬܒܐ ܐܝܕܗ ܠܪܘܫܢܢ ܘܙܡܝܪܐ ܠܢ. ܩܐ ܕܐܢܝ ܐܢܫ̈ܐ ܕܗܘܝ ܗܘܘ ܬܡܐ ܟܐ ܕܐܡܪܚ، ܝܥܢܝ ܒܚܝܠܐ ܦܪܡܝ ܗܘܘ ܣܘܪܬ. ܐܝܢܐ ܩܡ ܡܝܠܢ ܐܡܝܪܢ، ܐܡܝܪܝ ܡܘ ܦܪܡܝܬܘܢ ܡܢܢ ܐܚܢܝ ܙܡܪܚ ܣܘܪܬ ܩܐ ܕܝܘܟ؟ ܐܡܝܪܗ ܠܝܬ ܫܘܠܐ ܐܬܝ ܬܐ، ܐܚܢܝ ܒܕܪܚ Frank Sinatra ܘܐܬܝ ܙܡܘܪ ܣܘܪܬ ܐܚܢܝ ܒܪܩܕܚ. ܐܝܘܐ، ܐܝܬܠܗ ܚܕ ܚܩܝܬ ܫܦܝܪܬܐ. ܘܐܝܬܢ ܙܡܪܬܐ ܕܒܪܘܢܐ ܘܒܪܬܐ. ܠܐ ܒܥܝܢ، مثلا ܠܐ ܒܥܝܢ ܓܘܪܐ ܒܪܬܝ ܙܥܘܪܬܐ ܝܠܗ. ܘܐܢ ܗܡܙܘܡ ܡܢܗ ܘܐܢ ܗܘܐ ܠܗ ܚܕ نصيحة ܩܕ ܠܐ ܓܘܪܐ، ܐܝܢܐ ܒܓܘܪܐ ܝܠܗ بالأخير ܗܘܢ ܒܝܗܒܐ. ܚܪܬܐ ܐܝܬܢ ܚܕܐ ܙܡܪܬܐ ܐܚܪܬܐ ܕܚܬܢܐ ܘܚܡܝܢܐ، ܐܡܝܪܗ ܚܠܢ ܢܘܟܪܝܐ ܐܢܐ، ܝܥܢܝ، ܫܠܐ ܝܘܢ ܡܢ عشيرة ܕܝܘܟ، ܝܢ ܠܐ ܝܘܢ ܡܢ ܕܝܘܟ. ܐܝܢܐ ܝܘܢ ܐܬܘܪܝܐ ܡܢ ܕܡܘܟ. ܩܡܘ ܠܝ ܕܝܗܒܐ ܒܪܬܘܟ ܩܐܠܝ؟ ܐܝܬܢ ܗܕܟܐ ܩܨܬ ܗܘܝܐ ܓܘ ܡܠܬܢ، so ܟܐ ܟܬܒܢ ܥܠܗ. ܗܠܒܬ ܓܢܢ، ܪܒܐ ܫܦܝܪܬܐ ܬܚܡܢܬܐ ܝܠܗ، ܡܢ ܣܒܒ ܝܢܐ ܚܩܝܬ ܕܩܕ، ܝܢܐ ܡܐܟ ܚܩܝܬ ܝܢܐ ܒܙܡܪܬܐ. ܘܒܚܙܝܐ ܝܘܚ ܩܕ ܓܘ ܕܐܢܝ ܙܡܪ̈ܝܬܐ ܕܝܘܟ، ܙܡܪ̈ܐ ܐܚܪ̈ܢܐ ܒܙܡܪܐ ܝܢܐ ܡܢܘܟ. ܐܢܝ ܙܡܪ̈ܐ ܕܐܟܝ ܦܪܫܬܘܢ ܩܕ ܗܘܝ ܚܕ ܣܗܡܐ ܡܢ ܓܘ ܕܐܢܝ ܙܡܪ̈ܝܬܐ ܕܝܘܟ؟ ܣܒܐ ܘܢܘܓܐ ܦܪܫ ܠܝ ܐܚܘܢܝ ܡܢܝ. ܝܥܢܝ ܐܚܘܢܝ ܗܡ ܙܡܪܐ ܝܠܗ ܥܨܡ ܣܒܐ، ܒܠܟܐ ܫܡܝܥܬܘܢ، ܐܝܬ ܠܝ ܐܝܩܪܐ ܩܐ ܕܝܗ. ܗܘ ܚܝܐ ܓܘ ܫܝܟܓܘ. ܗܘ ܡܝܐ ܠܝ ܩܐ ܣܒܒ ܙܡܪ̈ܝܬܐ ܐܚܪ̈ܢܐ ܕܢܩܒܐ ܕܝܠܗ ܙܡܝܪܐ، ܝܥܢܝ ܕܝܠܗ duet مثلا ܕܐܘܪܙܐ ܘܢܩܒܐ. ܘܡܝܐ ܠܝܢܕܐ ܓܘܪܓ، ܦܬܢ ܫܒܘ، ܡܪܢ ܚܘܫܒܐ، ܣܘܡܪ ܠܘܢܕܘ، ܚܕ ܫܡܗ ܪܝܬܐ، ܘܡܝܐ ܚܕ ܠܝܕܝܐ ܒܚܫܒܢ ܫܡܗ ܝܠܗ ܓܘ ܥܝܪܩ ܗܘܐ، ܠܝܠܐ. ܪܒܐ ܡܢ ܙܡܪ̈ܝܬܐ ܕܝܢ، ܝܥܢܝ، ܗܘܢ ܦܪ̈ܝܫܐ، because ܐܝܬ ܗܘܐ ܓܘ ܥܝܪܩ، ܐܝܓܗ ܕܚܫ ܠܝ ܥܝܪܩ ܠܝܬ ܗܘܐ ܙܡܪ̈ܝܬܐ ܓܘ ܐܬܪܐ. ܡܘܫܟܚ ܠܝ ܐܝ ܬܝܢ ܒܪ ܐܙܠ ܗܡ، ܘܐܬܝ ܓܪܝܡ ܚܕ ܚܝܠ ܐܬܐ ܠܗ ܠܒܠܝ ܓܘ ܕܐܝܐ ܙܡܪܬܐ. ܐܝܓܗ ܕܟܬܝܒܐ ܠܝ ܐܡܝܪܝ ܓܪܓ ܗܘܝܬܢ ܚܕ ܢܩܒܐ ܡܢܝ، ܩܕ ܐܡܪܐ ܝܐ ܡܪܝ ܡܘܕܝ ܝܠܗ، ܣܒܒ ܐܢܐ ܗܘܢ ܗܓܘܝܐ ܗܘ ܡܢܕܝ ܐܓܘܕܐ. ܗܘܢ ܗܓܘܝܐ ܩܐ ܒܢܝ̈ ܡܠܬܢ ܠܐ ܝܢܐ ܚܙܝܐ. ܐܝܢܐ ܐܢ ܬܝܢܐ ܓܘ ܐܬܪܐ ܘܐܢܐ ܚܙܝܐ، ܘܚܕܟܡܐ ܡܢܝܗܝ ܝܕܥܝ، ܚܕܟܡܐ ܡܢܝܗܝ ܠܐ ܝܕܥܝ، because ܝܠܗ ܪܒܐ ܥܬܝܩܐ ܐܓܘܕܐ. ܐܝܓܗ ܐܡܝܪܝ ܓܪܓ، ܝܥܢܝ، ܚܕ ܐܡܪܐ ܡܘܕܝ ܝܠܗ ܗܘܐ. ܐܝܓܗ ܐܡܪܐ ܐܪܝܐ ܝܠܗ، ܢܘܡܪܐ ܝܠܗ، ܝܐ ܐܠܗܐ ܡܘܕܝ ܝܠܗ ܗܘܐ. ܐܢ ܐܡܪܐ، ܟܕ ܝܐܙܠ ܗܡ ܘܝܐܬܐ ܓܪܝܡ، ܐܩܠܗ ܘܐܝܕܬܗ ܐܣܝܪ̈ܐ. ܝܥܢܝ ܗܘܢ ܡܦܪܘܡܐ، ܐܝܢܐ ܗܪ ܗܘ ܠܐ ܐܡܪܐ، ܝܐ ܐܠܗܐ ܡܘܕܝ ܝܠܗ ܗܘܐ. ܒܣܝܡܐ، ܒܣܝܡܐ ܪܒܐ ܩܐ ܕܐܢܐ ܕܐܟܝ ܕܐܡܝܪܗ ܡܚܘܪܐ ܥܙܝܙܐ ܐܡܝܠ، ܐܢܐ ܠܐ ܝܘܢ ܡܚܘܪܐ ܘܠܐ ܝܘܢ، ܝܥܢܝ، ܠܐ ܚܫܒܢ ܓܢܝ ܟܬܒܐ. ܐܡܪܢ ܐܢܐ ܝܘܢ ܡܚܘܪܐ، ܝܢ ܠܐ. ܝܘܢ ܟܬܒܢ ܚܕ ܥܕܢܐ. ܝܥܢܝ، ܐܝܬ ܫܥܪܐ ܒܘܬ ܐܘܡܬܐ ܝܘܢ ܟܬܝܒܐ، ܝܘܢ ܫܥܪܐ ܡܢܝ ܝܘܢ ܐܢܐ، ܝܘܢ ܟܬܝܒܐ ܪܒܐ ܡܢܕܝܢ̈ܐ، ܒܣ ܠܐ ܝܘܢ ܐܡܝܪܐ، ܠܐ ܝܘܢ ܕܟܝܪܐ ܓܘ ܦܪܣܩܠܐ ܝܢ ܦܪܣ ܚܙܘܐ ܝܢ CDs ܗܕܟܐ ܡܢܕܝܢ̈ܐ. ܐܝܢܐ ܐܝܟ ܕܐܡܝܪܗ ܡܚܘܪܐ ܐܝܓܗ ܕܝܬܒ ܟܐ ܦܠܛܐ، ܗܝ ܥܕܢܐ ܟܐ ܦܠܛܐ ܡܢ، ܝܥܢܝ ܪܓܫ ܒܚܕ ܡܢܕܝ ܘܟܐ ܦܠܛܐ ܗܝ ܥܕܢܐ. ܝܥܢܝ ܐܢܐ ܓܘ ܚܘܠܡܝ، ܚܕ ܓܗܐ ܓܘ ܚܘܠܡܝ ܝܘܢ ܒܚܙܝܐ ܚܘܠܡܐ. ܐܢܐ ܓܘ ܚܘܠܡܝ ܝܘܢ، ܝܥܢܝ ܝܘܢ ܕܡܝܟܐ. ܓܘ ܚܘܠܡܝ ܚܙܐ ܠܝ ܚܘܠܡܐ ܩܕ ܝܘܢ ܐܡܪܐ ܐܝ ܚܕ ܕܢܐ، ܚܕ ܙܡܪܬܐ ܝܘܢ ܟܬܝܒܐ ܒܘܬ ܕܐܘܐ ܡܢܕܝ. ܝܥܢܝ ܚܪܬܐ ܒܩܪܢ ܩܐ ܕܝܘܟܘܢ ܣܒܒ ܐܕܝܐ ܠܐ ܝܘܢ ܒܬܟܪܐ. ܐܢ ܕܟܝܪܐ ܠܘܟ ܡܕܥܬܢ ܪܒܐ ܚܕܐ ܚܪܬܐ ܩܬܢ. ܗܐ، ܗܐ. ܫܩܠܬ ܠܗ ܓܘ ܕܐܝ ܬܦܩܬܐ ܐܚܪܬܐ، ܦܩܕ ܐܡܝܠ. ܡܪܝܡ، ܚܕ ܚܒܪܐ ܐܡܝܪܗ ܪܒܐ ܫܦܝܪܐ ܓܢܢ. ܒܥܝܢ ܘܐܬܝ ܩܕ ܬܡܡܢ ܓܘܒܝ ܦܘܢܝܐ ܩܐ ܫܘܐܠܐ ܕܩܡ ܒܩܪܬ ܗܘܐ ܠܗ ܩܕܡ ܥܕܢܐ، ܝܠܗ ܡܘܗܒܬܐ ܝܢ ܡܨܐ ܚܕ ܐܢܫܐ ܗܘܐ. ܐܢܐ ܒܚܫܒܬܝ، ܟܠ ܡܚܘܙܐ، ܟܠ عاشق، ܟܠ ܡܚܒܢܐ ܝܠܗ ܡܚܘܪܐ. ܐܝܓܗ ܕܝܠܗ ܗܘܝܐ ܥܡ ܕܝܠܗ ܡܚܘܒܐ. ܠܐ ܐܚܟܝ ܐܝܓܗ ܕܝܢܐ ܥܒܪܐ ܒܚܕܘܬܐ. ܣܒܒ ܚܙܬ ܠܗ ܗܡܙܡ ܚܒܪ̈ܢܐ ܕܦܠܛܝ ܡܢܗ ܟܐ ܗܘܝ ܫܥܪ̈ܐ. ܐܝܡܢ ܕܐܕܡ ܦܬܚܐ ܝܠܗ ܥܝܢ̈ܐ ܒܚܙܝܐ ܝܠܗ ܚܘܐ، ܐܡܪܐ ܝܠܗ wow man. ܚܫܒܘܢܐ ܝܠܗ ܡܫܘܚܬܐ ܐܝܐ. ܣܒܒ ܝܗܘܐ ܒܢܘܫܗ ܚܙܐ ܠܗ ܚܕ ܡܐ. ܐܕܡ ܡܢܝ ܝܗܘܐ ܡܘܠܦܘܬ ܟܬܒ ܫܥܪ̈ܐ؟ ܗܝܟ ܚܕ. ܐܝܢܐ ܐܝܓܗ ܕܚܙܝܐ ܠܗ ܐܢ ܪܚܫܘ ܩܡ ܦܫܩ ܠܗܘܢ. ܐܘܐ wow man. ܐܡܪܘܢ ܡܫܘܚܬܐ. ܐܡܝܠ، ܡܘܕܝ ܬܓܡܐ ܕܡܘܫܚܬܐ ܐܢܬ ܡܚܒܬ ܟܬܒܬ ܒܘܬ ܕܝܗ، ܘܐܝܡܢ ܟܬܒܬ ܡܘܫܚܬܐ؟ ܝܠܗ ܡܐܟ ܓܢܢ ܡܘܕܟܪܗ ܓܘ ܚܘܠܡܐ، ܚܘܠܡܐ ܒܚܙܝܐ ܝܗܘܐ، ܝܥܢܝ ܐܬܝܐ ܡܫܘܚܬܐ ܩܬܗ، ܝܢ ܓܪܒܬ ܝܬܒܬ ܚܕ ܫܘܦܐ ܬܢܬ ܐܢܐ ܐܕܝܘܡ ܒܥܝܢ ܟܬܒܢ ܚܕܐ ܡܫܘܚܬܐ، ܘܒܥܝܢ ܟܬܒܢ ܒܘܬ ܕܐܗܐ ܡܢܕܝ، ܒܘܬ ܚܘܒܐ، ܒܘܬ ܐܘܡܬܐ، ܒܘܬ ܦܘܠܝܛܝܩܝ ܘܫܪܟܐ. ܐܝܡܢ ܟܬܒܬ ܘܡܘܕܝ ܬܓܡܐ ܕܡܘܫܚܬܐ ܒܘܫ ܡܚܒܬ ܟܬܒܬ ܒܘܬ ܕܝܗ؟ Okay. ܩܒܠܝ ܒܘܫ ܣܘܕܢܐ ܐܢܐ ܟܬܒܢ ܒܘܬ ܚܘܒܐ. ܐܢܐ ܚܘܒܐ ܟܐ ܡܚܒܢ ܠܗ ܘܟܐ ܚܝܢ ܠܗ. ܟܐ ܚܝܢ ܠܗ ܥܡ ܒܪܙܘܓܝ، ܟܐ ܚܝܢ ܠܗ ܥܡ ܝܠܝ. ܘܚܘܒܐ ܝܠܗ ܦܪܝܫܐ. ܐܝܓܗ ܕܝܘܚ ܒܐܡܪܐ ܚܘܒܐ، ܐܚܢܢ ܐܝܬܠܢ ܚܕ ܚܘܒܐ، ܚܕ ܫܡܐ ܩܬܗ ܝܠܗ ܚܘܒܐ. ܐܢܐ ܕܐܡܪܢ ܐܢܐ ܟܐ ܡܚܒܢܟܝ، ܡܚܘܒܢ ܓܢܢ، ܡܚܘܒܢ ܒܟܬܝ، ܡܚܘܒܢ ܝܠܝ. ܐܝܢܐ ܠܐ ܝܘܚ ܡܕܘܥܐ ܡܘܕܝ ܬܓܡܐ ܕܚܘܒܐ ܝܠܗ ܐܘܐ. ܐܝܢܐ ܠܫܢܐ ܝܘܢܝܐ ܐܝܬܠܗܘܢ ܚܡܫܐ ܫܡܢ̈ܐ ܩܐ ܟܠ ܚܕ ܡܢܗ. ܩܐ ܒܟܬܝ ܠܐ ܡܨܢ ܐܡܪܢ ܠܗ ܗܘ ܚܒܪܐ ܕܝܘܢ ܒܐܡܪܐ ܩܬܟܝ، ܩܬܟܝ ܠܐ ܡܨܢ ܐܡܪܢ ܩܐ ܚܒܪܐ، ܚܒܪܐ ܠܐ ܡܨܢ ܐܡܪܢ. So ܐܢܐ ܡܢܕܝܢ̈ܐ ܓܪܓ ܝܕܥܚ ܠܗܘܢ. ܘܩܐ ܚܘܒܐ ܕܐܚܘܢܘܬܐ، ܦܝܠܕܠܦܝܐ، ܐܚܢܢ ܐܡܪܚ ܠܗ ܐܝܬܠܢ ܫܡܐ ܦܝܠܕܠܦܝܐ، ܝܠܗ brotherlyhood، brotherly love. ܐܢܐ ܟܐ ܡܚܒܢ ܠܗ ܐܚܘܢܝ ܣܒܒ ܝܠܗ ܐܚܘܢܝ، ܠܐ ܝܠܗ ܚܘܫ ܐܢܫܐ. ܣܒܒ ܠܐ ܡܚܒܢ ܠܗ ܐܢܫܐ ܙܐ ܠܐ ܡܚܒ ܠܗ. ܐܢܐ ܟܐ ܡܚܒܢܟܝ ܣܒܒ ܝܘܬ ܚܒܪܬܐ، ܐܢ ܠܐ ܗܘܝܐ ܨܦܝܝ ܠܐ ܡܚܒܢܟܝ. ܝܠܗ condition. ܡܚܒܬܐ ܕܝܠܐ ܝܠܗ uncondition، ܐܘ ܝܠܗ agape. Agape ܝܠܗ ܚܒܪܐ ܐܬܝܐ ܡܢ ܗܡܫܐ ܡܢ ܐܠܗܐ، ܟܬܒܐ ܩܕܝܫܐ ܗܡܙܡܝ ܩܕ ܐܠܗܐ ܟܡܐ ܡܚܒ ܠܢ. ܐܚܟܝ ܐܘܐ ܚܒܪܐ ܡܦܠܚܝ agape. Agape ܝܠܗ ܡܚܒܢܟܝ ܡܢ ܣܒܒ ܐܢܐ ܒܥܝܢ ܡܚܒܢܟܝ، ܠܐ ܝܬ ܨܦܝܝ، ܠܐ ܝܬ ܚܪܒܐ. ܐܢܐ ܒܥܝܢ ܡܚܒܢܟܝ ܐܝܟ ܕܝܘܬ ܐܢܬܝ. So ܐܢܐ ܓܘ ܫܥܪ̈ܐ ܗܕܟܐ ܟܬܒܢ، ܡܚܒܢ ܠܗ ܗܘ ܦܪܨܘܦܐ ܐܝܟ ܕܐܢܐ، ܣܒܒ ܐܢܐ ܒܥܝܢ ܡܚܒܢ ܠܗ، regardless ܐܢ ܝܠܗ ܨܦܝܝ ܝܢ ܠܐ. ܡܘܫܚܬܐ ܕܐܟܝ ܐܬܝ ܩܐ ܟܬܒܬܐ ܡܪܝܡ، ܚܕ ܝܘܡܐ ܐܝܐ ܒܘܬ ܝܘܡܐ ܕܬܦܩ ܠܢ ܐܬܐ ܠܗ ܚܕ ܝܘܡܐ ܝܬܝܒܢ ܗܘܐ ܫܬܝܐ coffee، ܟܕ ܒܢܘܢ̈ܝ ܛܘܠܐ ܗܘܐ sport ܕܝܗܝ. ܫܬܝܢ ܗܘܐ coffee، ܐܬܐ ܠܗܘܢ ܩܡܝ ܬܪܝ couples. ܗܘ couples ܐܬܐ ܠܗܘܢ ܚܕ ܓܘ ܫܩܠܗ ܒܗܘ ܐܚܪܢܐ، ܚܪܬܐ ܗܝ ܒܪܬܐ ܦܫܛ ܠܗ ܐܝܕܗ، ܕܒܩ ܠܗ ܒܐܝܕܐ ܕܐܘܪܙܐ. ܗܘ ܐܘܪܙܐ ܦܫܪܗ. ܐܣܛܪܢܝܐ ܝܗܘܐ. ܐܢܝ ܝܬܝܒܐ ܟܬܝܒܐ ܠܝ، ܐܡܪܢ ܝܘܡܐ ܬܦܩ ܠܢ ܦܫܛ ܠܟܝ ܐܝܕܟܝ، ܫܪܝ ܠܟܝ ܢܫܡܐ ܓܘ ܕܐܗܐ ܦܓܪܐ. ܠܒܝ ܫܘܪܝ ܠܗ ܡܚܝܐ ܩܬܟܝ. ܛܪܘܢ ܕܐܟܝ ܟܬܝܒܐ ܠܝ. ܫܩܠ ܠܝ ܫܘܦܗ ܐܘܢ ܡܘ ܒܥܝܐ ܐܡܪ ܠܗ، ܣܒܒ ܠܐ ܝܗܘܐ ܗܡܙܘܡܐ. ܐܚܟܝ ܝܕܥܢ ܐܝܢܗ ܐܡܪܐ ܝܗܘܐ ܟܠ ܡܢܕܝ ܩܬܗ. So ܒܥܝܢܬܗ ܡܘ ܐܡܪܝ؟ ܐܡܪܢ، ܫܒܘܩ ܠܝ ܕܚܝܢ ܚܘܠܡܐ ܥܡܟܝ. ܣܒܒ ܐܚܢܢ ܓܘ ܚܘܠܡܐ ܡܘ ܚܫܒܢܚ؟ ܚܫܒܢ ܐܝ ܚܦܝܩܬܐ ܐܢܐ ܚܦܝܩܗ. ܣܒܒ ܐܚܢܢ ܐܝܟ ܐܬܘܪ̈ܝܐ ܥܕܬܢ ܡܕܢܚܝܚ، ܠܐ ܡܨܢ ܚܦܩܢ ܓܘ ܐܢܫ̈ܐ ܠܐ ܓܘܪܐ. ܓܪܓ ܣܦܪܢ ܗܠ ܕܓܪܓ ܛܠܒܢ ܐܘܦ ܐܢ ܛܠܒܢ ܒܫܕܪܝ ܚܬܘ ܡܢܝ ܕܦܠܛܐ ܡܢܗ ܡܢܝ، ܝܢ ܚܕ ܝܠܐ ܙܥܘܪܐ ܩܕ ܠܐ ܥܒܕܚ ܗܝܟ ܡܢܕܝ. ܓܚܟܐ ܝܠܗ ܓܢܐ. ܐܝܐ ܥܕܢܐ ܕܝܢ ܝܗܘܐ. Anyway, anyway. Yeah, anyway. So ܓܘ ܚܘܠܡܐ ܒܚܦܩܬ ܠܗ، ܒܢܫܩܬ ܠܗ، ܒܗܘ ܡܢܕܝ ܕܒܥܝܬ. ܐܡܪܐ ܝܠܗ ܫܒܘܩ ܠܝ ܚܝܢ ܥܡܟܝ ܚܘܠܡܐ. ܝܐ ܚܒܝܒܬܝ ܛܠܝ ܥܠ صدري. ܝܥܢܝ ܚܝܐ ܚܘܠܡܗ ܗܘ ܢܚܝܐ، ܗܘ ܪܫܐ. ܐܡܪܐ ܛܠܝ ܥܠ صدري ܘܥܝܢܝ ܐܝܟ ܢܛܘܪܐ، ܐܢܐ ܒܫܗܪܢ ܥܝܢܬܝ ܚܕܪ̈ܘܢܟܝ ܒܬ ܗܘܝ. ܚܙܝܬܐ bodyguard ܕܡܠܟܐ ܝܢ ܚܕ رئيس، ܠܐ ܗܘܝ ܓܫܘܩܐ ܐܚܟܝ ܒرئيس، ܗܘܝ ܓܘܒܘܢ ܚܕܪ̈ܘܢܗ ܣܒܒ ܒܥܝ ܚܡܝ ܠܗ. So ܐܡܪܐ ܝܠܗ ܩܐܠܗ ܒܥܝܢ ܚܡܢܟܝ، ܥܝܢܬܗ ܟܠ ܡܢܕܝ ܐܡܪܐ ܝܗܘܐ ܩܬܗ. ܘܐܝܢ ܕܠܐ ܗܡܙܡܬܐ ܥܡ ܐܘܚܕܕܐ ܬܪܘܝ ܒܫܪܐ ܝܗܘܐ ܩܐ ܐܘܚܕܕܐ. So ܗܘܝܐ ܚܕ ܚܕ ܓܗܐ ܒܚܙܬ ܚܕ ܡܢܕܝ، ܒܚܙܬ ܚܕ ܦܝܠܡܐ، ܡܫܘܚܬܐ ܡܘܕܝ ܝܠܗ ܡܪܝܡ؟ ܐܢ ܠܐ ܗܘܝ ܠܟܝ ܬܚܡܢܬܐ، ܠܐ ܡܨܝܬ ܟܬܒܬ ܠܗ. ܘܐܗܐ ܝܠܗ ܚܕ ܡܢܕܝ ܥܠܬܐ ܩܐ ܡܚܘܪܐ. ܩܐ ܒܘܬ ܗܕܟ، ܗܕܝܐ ܒܬ ܐܡܪܬ ܠܝ ܕܟܬܒ ܠܢ ܚܕ ܡܫܘܚܬܐ ܗܕܝܐ ܘܐܡܪܗ. ܡܨܢ، ܠܐ ܠܐ ܡܨܢ. ܐܝܢܐ ܦܝܫܐ ܣܩܪܬܐ ܕܚܒܪ̈ܢܐ، ܠܝܬ ܠܗ ܡܥܢܝܐ. ܓܪܓܢ ܠܗܘܢ ܚܒܪ̈ܢܐ ܪܘܚܕܐ. ܐܝܢܐ ܐܝܓܗ ܕܐܡܪܬ ܠܝ، ܐܝܬ ܠܝ ܬܚܡܢܬܐ، ܐܝܐ ܬܚܡܢܬܝ ܝܠܗ. ܓܘܬ ܠܗܘܢ ܩܐܠܝ ܬܚܡܢܬܐ، ܐܙܠܢ ܚܝܢ ܠܗ ܗܘ ܡܢܕܝ. ܒܬܪ ܕܚܝܢ ܠܗ ܚܒܪ̈ܢܐ ܒܓܢܝܗܝ ܦܪܦܠܝ ܒܨܦܬܝ ܩܕ ܟܬܒܝ ܠܗܘܢ. ܐܕܝܐ ܐܢܐ ܒܚܫܒܢ ܡܛܝܬ ܠܗ ܥܕܢܐ ܫܡܥܚ ܚܕܐ ܡܫܘܚܬܐ ܡܢܘܟ ܐܡܝܠ. ܡܘܕܝ ܒܡܩܪܒܬ ܩܐ ܕܝܢ ܘܩܐ ܓܫܩܢ̈ܐ؟ Okay. ܐܝܬ ܠܝ ܬܪܝ ܡܘܫܚܬ̈ܐ، ܐܝܬ ܠܝ ܚܕ ܝܠܗ style ܚܕܬܐ. ܝܐܡܪܝ ܠܗ ܡܚܪܐ ܫܪܝܐ. ܠܝܬ ܠܗ ܩܦܝܬܐ، ܠܝܬ ܠܗ ܟܝܘܠܐ. ܐܝܬ ܠܝ ܐܚܪܬܐ، ܐܢܐ ܘܒܪܙܘܓܝ ܚܫܒܚ ܚܕ ܡܫܬܘܬܐ. ܚܙܐ ܠܝ، ܚܙܝܬܐ ܐܝܓܗ ܕܣܩܠܝ ܠܗܘܢ ܬܝܒܝܠܐ ܘܣܩܠܝ ܠܗ ܐܘܢܐ، ܡܘܬܒܐ ܥܠ ܟܠ ܚܕ table ܚܕ ܦܘܢܕܐ ܒܠܗܝܐ. ܐܚܪܢܐ ܙܡܪܐ ܒܙܡܪܐ ܝܗܘܐ، ܙܡܪܐ ܐܝܟ ܕܐܝܓܗ ܕܝܠܗ ܒܙܡܪܐ ܐܢܫܐ ܪܚܫܘ ܒܠܘܚܐ ܝܢܐ. ܥܒܪܐ ܝܠܗ ܓܘ ܥܘܡܩܐ ܕܬܚܡܢܝܬ̈ܐ ܕܙܡܪܐ، ܘܚܙܐ ܠܝ ܐܘܐ ܦܘܢܕܐ، ܐܘܐ ܓܕܐ ܒܩܝܕܐ، ܘܐܘܐ ܫܡܥܐ ܒܦܫܪܐ. ܐܘܐ ܦܘܢܕܐ، ܐܘܐ ܓܕܐ ܟܡܐ ܕܝܠܗ ܚܫܐ ܦܪܦܘܠܐ ܒܫܡܥܐ ܕܡܛܡܝ ܠܗ ܢܘܪܐ. ܐܘܐ ܫܡܥܐ ܟܡܐ ܕܝܠܗ ܓܪܘܒܐ ܕܡܛܡܝ ܠܗ ܦܫܪܐ ܝܠܗ. ܘܐܡܪܝ ܐܝ ܬܚܡܢܬܐ ܣܘܕܢܬܐ ܝܠܗ، ܐܢ ܐܘܐ ܓܕܐ ܗܘܝܐ ܢܕܐ ܒܪܙܘܓܝ، ܘܐܘܐ ܫܡܥܐ ܐܢܐ. ܕܪܝ ܒܝܬܐ ܟܬܝܒܐ ܠܝ، ܩܪܢ ܐܝ ܡܚܪܐ ܚܕܬܐ ܒܨܦܝܝ، ܚܪܬܐ ܐܢ ܗܘܐ ܠܗ ܥܕܢܐ ܒܩܪܚ ܐܚܪܬܐ ܚܝܠܐ ܕܚܘܒܐ، ܫܡܥܐ. ܒܣܡܐ. ܟܘܓܕ ܪܗܬ ܝܬ، ܦܩܕ ܥܙܝܙܐ. Okay، ܡܘܕܝ ܝܠܗ تفاوت ܒܝܠ ܡܚܪܐ ܘܙܡܪܬܐ؟ ܡܚܪܐ، 90 ܓܘ 100 ܓܪܓ ܡܦܠܚܬ ܡܘܚܟ، 10 ܓܘ 100 ܒܪܫܬ ܒܝܗ. ܗܘ ܕܗܕܟ ܐܝܓܗ ܕܚܕ ܡܚܘܪܐ ܩܪܐ ܚܕ ܡܫܘܚܬܐ، ܙܡܪܬܐ ܠܐ ܦܪܡܝܐ ܠܝ. ܐܝܢܐ ܙܡܪܐ ܐܝܓܗ ܕܙܡܪܐ ܙܡܪܬܐ، ܗܠܒܬ ܒܪܩܕܚ. ܗܕܝܐ ܐܡܪܝ ܩܐܠܗ ܕܕܩܛܝ ܠܗ ܕܙܡܘܪ. ܣܒܒ 90 ܓܘ 100 ܡܦܠܚܬ ܪܚܫܚ، 90 ܓܘ 100 ܪܚܫܐ ܝܢܐ، 10 ܓܘ 100 ܐܚܟܝ ܬܚܡܢܬܐ. ܝܥܢܝ ܐܢܐ ܐܝܓܗ ܕܓܢܢ ܗܘܐ ܒܙܡܪܐ، ܘܐܢܐ ܕܘܢ ܒܫܝܫܐ ܘܒܪܩܕܐ، ܐܢܐ ܠܐ ܝܘܢ ܬܚܡܘܢܐ ܡܘܕܝ ܝܠܗ ܒܐܡܪܐ. ܐܢܐ ܒܪܥܫܐ ܝܘܢ ܡܘܕܝ ܝܠܗ ܒܐܡܪܐ. ܕܘܙ ܝܢ ܠܐ؟ ܕܘܙ ܝܬ، ܕܘܙ، ܟܡ ܕܘܙ. So ܐܝܐ ܕܩܪܢ ܠܗ ܓܪܓ ܡܦܠܚܚ ܡܘܚܐ، ܠܐ ܐܚܟܝ ܪܚܫܐ. ܐܝܢܐ ܡܘܚܐ، ܐܝܓܗ ܕܦܪܡܝܬ ܠܗ، ܟܐ ܡܠܘܚ ܠܗܘܢ ܪܚܫܐ. ܐܡܪܐ ܝܠܗ ܩܬܗ، ܫܡܗ ܝܠܗ ܕܝܪܬܐ، تدور. ܐܡܪܐ ܐܬܐ ܠܗ، ܐܡܝܪܗ ܩܬܗ، ܩܬܝ، ܕܘܪ. ܡܢܫܝ ܠܕܥܒܪ. ܐܡܪܝ ܩܬܗ، ܡܨܝ ܕܥܪ ܓܪܐ ܠܩܫܬܐ؟ ܝܢ ܚܒܪ̈ܢܐ ܠܓܘ ܦܘܡܐ؟ ܡܨܐ ܘܪܕܐ ܐܛܡ ܦܘܡܗ، ܡܨܐ ܘܪܕܐ ܛܥܡ ܦܘܡܗ ܘܕܥܪ ܚܒܝܟܬܐ؟ ܘܡܝܐ ܫܩܝܬܐ ܠܡܛܪܐ، ܝܢ ܥܩܒܐ ܕܬܘܦܐ ܡܛܘܪܣܬܐ ܡܩܝܣܐ ܡܢܕܪܫ ܠܐܝܠܢܐ. ܕܐܟܝ ܕܥܪ ܐܕܝܘܡ ܠܬܡܠ، ܘܕܐܘܐ ܚܕܪ ܠܥܪܒܐ؟ ܡܢܝ ܒܕ ܡܕܥܪ ܕܐܘܐ ܠܐܨܠܗ؟ ܕܥܪܚ. ܕܐܟܝ ܚܪܒܐ ܕܥܪ ܠܐܘܪ̈ܚܬܐ، ܝܢ ܥܕܢܐ ܥܠ ܠܐ ܥܕܢܐ؟ ܡܢܝ ܡܕܥܪ ܒܝܬ ܣܪܒܐ ܩܬܐ، coffee shop. ܡܢܝ ܡܕܥܪ ܒܝܬ ܣܪܒܐ ܩܬܐ ܘܚܝܐ ܩܐ ܩܛܝܠܐ ܓܘ ܒܝܬ ܐܣܝܪ̈ܐ؟ ܕܥܪܚ، ܠܐܝܟܐ ܕܥܪܚ؟ ܥܠ ܓܢܬܐ ܕܚܪܘܠܐ ܒܐܝܕܐ ܕܓܢܢܐ؟ ܕܥܪܚ. ܐܝܢܐ ܚܐܪܐ، ܐܝܢܐ ܒܪܝܢ، ܐܝܢܐ ܚܐܪܐ ܟܐ ܡܚܢܐ ܡܩܝܕܐ، ܝܢ ܫܘܚܢܐ، ܫܘܚܢܐ ܝܠܗ ܒܪܝܢ، ܝܢ ܫܘܚܢܐ ܠܣܟܝܢܬܐ؟ ܕܥܪܚ. ܠܐܝܟܐ ܕܥܪܚ؟ ܕܥܪܚ ܠܢܒܥܐ، ܘܠܢܒܥܐ ܠܐܝܟܐ ܕܥܪ ܘܠܐܝܟܐ ܬܠܦ؟ ܡܨܝ ܕܥܪܝ ܕܡܥ̈ܐ ܠܥܝܢܬ̈ܐ، ܝܢ ܠܒܐ ܦܘܪܦܣܐ ܘܕܪܒܢܐ ܘܕܡܢܐ ܒܐܝܕܐ ܕܚܒܝܒܐ، ܠܐܝܕܐ ܕܚܒܝܒܐ؟ ܕܥܪܚ. ܠܐܝܟܐ ܕܥܪܚ؟ ܕܥܪܚ ܠܐܬܪܐ. ܒܣܝܡܐ ܪܒܐ ܐܡܝܠ. ܕܥܪܚ ܠܐܬܪܐ ܐܡܪܘܟ ܓܢܢ؟ ܚܙܝ ܓܘ ܕܐܝܐ ܡܫܘܚܬܐ، ܐܝܢܐ rhetorical question، ܗܘ ܝܠܗ ܒܩܘܪܐ ܗܢ. ܝܗܘܐ obvious ܐܡܝܪܗ ܩܬܗ ܠܐ ܕܥܪܢ، ܒܣ ܐܝܢܐ ܠܐ ܐܡܝܪܗ ܩܬܗ ܠܐ ܕܥܪܢ. ܩܐ ܛܘܦܣܐ ܐܡܪܐ ܝܠܗ، ܡܨܝ ܚܒܪ̈ܢܐ ܕܥܪܝ ܠܦܘܡܐ؟ ܡܨܝܬ ܡܕܥܪܬ ܠܗܘܢ ܚܒܪ̈ܢܐ ܕܗܕܝܐ ܐܡܝܪܝ ܠܟܝ ܚܕ ܓܗܐ ܚܪܬܐ ܠܦܘܡܐ، كأنه ܠܐ ܕܡܪܬܝܢ؟ ܠܐ ܡܨܝܬ. So ܡܥܢܝܐ ܠܐ ܕܥܪܢ. ܠܐ ܕܥܪܢ. Yeah. ܡܨܝܬ، ܙܐ ܥܩܒܐ ܕܬܘܦܐ ܝܠܗ ܩܝܣܐ. ܥܩܒܐ ܕܬܘܦܐ ܝܠܗ ܩܝܣܐ. ܡܨܐ ܗܘ ܩܝܣܐ ܕܥܪ ܠܐܝܠܢܬܐ؟ ܠܐ ܡܨܐ، ܣܒܒ ܡܝܬܐ ܝܠܗ. ܣܒܒ ܚܘܒܐ ܕܟܣܠܗ ܡܝܬܐ ܝܠܗ، ܠܐ ܡܨܐ ܚܕ ܓܗܐ ܐܚܪܬܐ ܕܥܪ. Okay. ܒܣܝܡܐ ܪܒܐ ܐܡܝܠ. ܐܕܝܐ ܩܕ ܩܪܝ ܠܘܟ ܐܗܐ ܡܫܘܚܬܐ، ܘܓܘ ܗܡܙܡܢܘܟ ܡܢ ܩܕܡ ܥܕܢܐ ܐܡܝܪܘܟ ܩܕ ܒܚܙܝܐ ܝܘܬ ܓܢܘܟ ܒܘܫ ܨܦܝܝ ܗܘܝܐ ܓܘ ܟܬܒܬܐ، ܝܢ style ܕܝܘܟ ܒܘܫ ܫܘܚܠܦܐ ܝܠܗ، ܠܐ ܒܘܫ ܨܦܝܝ ܗܘܝܐ ܝܠܗ، ܐܝܢܐ ܒܠܟܐ ܫܘܚܠܦܐ ܝܠܗ. ܐܢ ܒܩܪܢ ܡܢܘܟ ܡܚܪܐ ܕܝܘܟ ܐܕܝܐ، ܡܘܕܝ rating ܒܝܗܒܬ، ܘܕܐܟܝ ܓܢܘܟ ܒܘܫ ܨܦܝܝ ܥܒܕܬ ܡܢ ܕܗܘ ܝܘܡܐ ܕܥܒܝܪܐ ܝܠܗ؟ ܡܢ ܕܗܝ ܡܫܘܚܬܐ ܕܝܗܘܐ ܟܬܝܒܐ، ܡܫܘܚܬܘܟ ܚܕܬܐ ܕܐܟܝ ܓܪܒܬ ܒܘܫ ܨܦܝܝ ܥܒܕܬ ܡܢ ܕܐܝܢ؟ Yeah. ܦܝܟասܘ ܩܡ ܒܩܪܝ ܠܗ. ܐܡܝܪܗ، ܦܝܟܣܘ ܐܬܝ ܕܐܟܝ ܪܫܡܬ؟ ܐܡܝܪܗ ܐܢܐ ܝܕܥܬ ܐܝܓܗ ܕܝܘܢ ܗܘܐ ܝܠܐ ܙܥܘܪܐ، ܓܘܪܒ ܠܝ ܕܪܫܡܢ ܡܐܟ ܐܢܫ̈ܐ ܓܘܪ̈ܐ، ܡܐܟ ܕܐܢܝ ܪܫܡܢ̈ܐ ܡܫܡܗ̈ܐ. ܒܬܪ ܕܓܘܪܘܣ ܠܝ، ܫܘܪܐ ܠܝ ܒܪܫܡܐ ܐܝܟ ܝܠܐ ܙܥܘܪܐ. So ܐܢܐ ܒܚܫܒܢ ܐܝܟ ܦܝܟܣܘ ܫܘܪܐ ܠܝ ܥܒܕܐ imitate ܐܢܝ ܟܬܒ̈ܐ ܕܥܒܝܕ ܠܗܘܢ ܟܪ ܥܠܢ. ܚܪܬܐ ܒܬܪ ܕܓܘܪܘܣ ܠܝ، ܘܟܬ ܩܢܝ ܠܝ ܐܘܐ ܗܘܢܐ ܕܐܝܬ ܠܝ ܐܕܝܘܡ، ܘܥܒܪܢ ܓܘ ܟܘܬܫܐ، ܕܐܟܝ ܐܡܝܠ ܕܐܕܝܘܡ ܗܘܐ ܒܘܫ ܨܦܝܝ ܡܢ ܐܡܝܠ ܕܬܡܠ، ܘܕܐܟܝ ܐܡܝܠ ܕܩܘܕܡܐ ܗܘܐ ܒܘܫ ܨܦܝܝ ܡܢ ܐܡܝܠ ܕܐܕܝܘܡ. ܠܐ ܝܘܢ ܥܒܝܪܐ ܓܘ ܡܘܪܝܐ ܕܐܟܝ ܗܘܢ ܒܘܫ ܨܦܝܝ ܡܢ ܡܪܝܡ ܝܢ ܓܢܢ ܝܢ ܦܠܢ. ܥܒܝܪܐ ܝܘܢ ܡܘܪܝܐ ܥܡ ܓܢܝ. ܩܐ ܒܘܬ ܗܕܟ، ܐܡܝܠ ܐܝܡܢ ܕܫܘܪܐ ܠܗ ܟܬܒܐ ܝܗܘܐ 14 ܫܢ̈ܐ، ܪܚܫܐ ܕ14 ܫܢ̈ܐ، ܠܐ ܝܢܐ ܐܝܟ ܪܚܫܐ ܕ53 ܫܢ̈ܐ ܕܝܘܢ ܐܢܐ ܐܕܝܘܡ، ܐܕܝܐ ܝܕܥ ܠܘܟܘܢ ܫܢ̈ܐ ܟܡܐ ܝܢܐ. ܐܢܐ ܓܘ 14 ܫܢ̈ܐ، ܐܢܐ ܠܝܬ ܗܘܐ ܠܝ ܐܘܐ ܗܘܢܐ ܕܐܝܬ ܠܝ ܗܕܝܐ. ܐܢܐ ܐܘܐ ܗܘܢܐ ܕܗܕܝܐ ܒܡܨܝܐ ܝܠܗ ܕܐܟܝ ܣܩܠ ܠܗܘܢ ܪܚܫܝ، ܒܡܨܝܐ ܝܠܗ ܕܐܟܝ ܡܨܐ ܚܝܐ ܠܗܘܢ ܪܚܫܗ. ܐܝܢܐ ܠܐ ܡܡܪܥ ܐܚܪ̈ܢܐ ܘܠܐ ܡܡܪܥ ܓܢܗ، ܐܝܢܐ ܡܒܣܡ ܥܕܢ ܪܚܫܗ. Exactly. ܐܡܝܠ، ܐܡܪܘܟ ܓܘܫܩܬ ܥܠ ܕܐܢܝ ܟܬܒ̈ܐ ܩܕ ܡܘܬܒܐ ܝܢܐ ܟܪ ܥܠܘܟ، ܡܢܝ ܝܠܗ ܡܘܬܒܐ ܟܪ ܥܠܘܟ؟ ܪܒܐ ܡܚܘܪ̈ܐ، ܠܐ ܐܚܟܝ ܐܬܘܪ̈ܝܐ. ܐܢܐ ܡܢ ܥܪܒܝܐ ܘܡܥܪܒܝܐ، ܦܪܣܝܐ ܐܝܬ ܠܗܘܢ ܪܒܐ ܟܪ ܥܠܝ. ܐܝܢܐ ܗܘ ܡܚܘܪܐ ܒܘܫ ܥܒܝܕܐ ܝܠܗ ܟܪ ܥܠܝ ܡܢ ܐܬܘܪ̈ܝܐ ܝܗܘܐ ܢܝܢܘܣ ܡܝܪܪܝ. ܐܢܐ ܢܝܢܘܣ ܡܝܪܪܝ ܠܐ ܝܘܢ ܚܙܝܘܗ ܗܠ ܫܢܬܐ 2018 ܝܢ 17، ܐܝܡܢ ܐܬܐ ܠܗ ܠܐܬܪܐ ܥܡ ܥܙܝܙܬܐ ܡܪܝܢܐ، ܡܪܝܢܐ ܒܢܓܡܝܢ، ܩܡ ܟܕܚ ܗܘܐ ܠܗܘܢ ܐܬܝ ܗܘܐ ܡܩܪܒܝ ܗܘܐ ܚܕ ܪܡܫܐ ܕܡܚܪܐ، ܬܦܝܩ ܠܝ ܒܝܗ. ܓܘ ܫܢܬܐ 81 ܐܝܡܢ ܦܠܫܐ ܕܥܝܪܩ ܐܝܪܢ ܝܗܘܐ، ܢܝܢܘܣ ܡܝܪܪܝ ܒܐܢܝ ܫܢ̈ܐ 81، 82 ܡܘܨܠܝ ܗܘܐ ܠܗ ܚܕ ܙܘܠܩܠܐ. ܚܠܘܝ ܥܣܟܪܝ ܝܗܘܐ، ܦܠܚܐ ܝܗܘܐ. ܗܘ ܚܝܢܐ ܕܒܓܕܕ ܝܗܘܐ، ܐܢܐ ܕܟܪܟܘܟ ܝܘܢ، ܘܒܚܫܒܢ ܓܢܢ ܒܘܫ ܒܝܕܥܐ ܓܘܓܪܦܝܐ ܕܝܢ ܕܐܟܝ ܝܠܗ. ܗܘ ܥܣܟܪܝ ܝܗܘܐ ܓܘ ܦܢܓܘܝܢܝܐ، ܓܘ ܣܠܝܡܢܝܐ. So ܓܪܓ ܩܕ ܐܙܠ ܣܠܝܡܢܝܐ، ܓܪܓ ܐܬܐ ܠܟܪܟܘܟ ܩܕ ܐܙܠ ܣܠܝܡܢܝܐ. ܐܝܓܗ ܟܠ ܕܐܬܐ ܗܘܐ، good. So، ܐܘܦ ܐܢܐ ܬܡܐ ܝܘܢ. ܓܘ ܦܢܓܘܝܢ. So ܩܕ ܐܬܝ ܗܘܐ ܐܙܠ ܗܘܐ ܠܥܣܟܪܝܐ، ܝܢ ܕܥܪ ܗܘܐ ܐܙܠ ܗܘܐ ܠܒܓܕܕ، ܐܬܝ ܗܘܐ ܓܢܛܘ ܝܗܘܐ ܡܠܝܬܐ CDيات ܓܢܢ. ܝܗܘܐ ܡܠܝܬܐ CDيات ܙܡܪ̈ܝܬܐ ܕܡܚܡܕ ܥܪܦ ܘܛܗܐ ܝܣܝܢ ܘܐܢܝ ܟܠ ܙܡܪ̈ܐ. ܘܡܢܗ ܚܕ ܓܗܐ ܚܙܐ ܠܝ ܚܕ ܙܘܠܩܠܐ ܠܐ ܝܠܗ ܙܡܪܐ، ܐܚܟܝ ܡܘܫܚܬܐ ܝܠܗ. ܐܢܐ ܝܕܥܢ ܗܘܐ ܢܝܢܘܣ ܡܝܪܪܝ، ܝܕܥܢ ܗܘܐ ܠܗ. ܝܥܢܝ ܐܝܬܠܢ ܚܕܟܡܐ ܪܝܚܐ ܕܚܙܡܝܘܬܐ ܡܘܚܕܠܐ. ܩܡ ܡܬܢ ܫܡܥ ܠܝ، ܗܕܝܐ ܡܘܕܘܝܐ ܝܘܢ ܩܕ ܐܢܐ ܓܢܒ ܠܝ ܗܘ ܙܘܠܩܠܐ ܡܢ ܓܢܛܐ ܕܚܠܘܝ. ܐܚܪܢܐ ܫܘܪܐ ܠܝ ܒܫܡܥܝܐ ܪܒܐ ܥܠܗ. ܘܐܝܬ ܗܘܐ ܠܝ ܚܒܪܐ ܐܚܪܢܐ، ܐܘܦ ܗܘ ܝܗܘܐ ܚܒܪܐ ܕܐܚܘܢܐ ܕܢܝܢܘܣ ܡܝܪܪܝ، ܫܡܗ ܝܠܗ ܪܘܡܝܠ، ܐܚܘܢܐ ܕ، ܒܚܫܒܢ ܝܕܥܬ ܠܗ ܐܘܦ ܐܬܝ، ܗܘܪܡܙ ܐܢܕܪܝܘܣ، ܐܚܘܢܐ ܕܢܝܢܘܣ. ܐܘܦ ܗܘ ܡܚܘܪܐ. ܝܕܥܢ ܗܘܐ ܐܢܝ ܟܬܒ̈ܐ ܝܢܐ، ܒܩܪܝ ܩܐ ܪܘܡܝܠ، ܐܡܪܝ ܪܘܡܝܠ ܕܘܢ ܟܬܝܒܐ ܡܫܘܚܬܐ، ܣܒܒ ܐܢܐ ܒܥܪܒܝ ܝܘܢ ܗܘܐ ܨܦܝܝ، ܟܬܒܢ ܗܘܐ، ܐܘܦ ܝܘܢ ܗܘܐ ܙܥܘܪܐ، ܣܒܒ ܐܢܐ ܪܒܝ ܕܠܫܢܐ ܥܪܒܝܐ ܓܘ ܡܕܪܣܐ ܐܡܝܪܗ ܐܝܬܠܘܟ ܪܒܐ ܬܚܡܢܝܬ̈ܐ ܪܘܝܚܐ، ܐܘܦ ܩܐ ܪܘܚܬܐ ܐܝܬܠܘܟ ܓܘ ܬܚܡܢܬܐ ܐܝܡܢ ܕܒܥܝܬ ܟܬܒܬ. ܓܪܒ ܟܬܒ، ܫܘܪܐ ܠܝ ܟܬܒܐ ܘܡܚܒܢ ܗܘܐ ܠܗ أدب، ܣܦܪܝܘܬܐ ܒܠܫܢܐ ܥܪܒܝܐ، ܝܠܦܢ ܗܘܐ ܠܗܘܢ ܡܢ ܠܒܝ. So ܐܝܓܗ ܕܩܪܝܐ ܠܝ ܩܬܗ ܐܡܝܪܗ ܣܘܕܢܬܐ ܝܠܗ ܐܚܟܝ ܟܝܘܠܐ ܠܐ ܝܠܗ، ܘܐܘܐ ܝܠܗ ܥܠܬܐ ܕܟܠ ܚܕ ܟܬܒܐ. ܐܚܟܝ ܟܝܘܠܐ ܚܕ ܓܗܐ ܒܙܝܕܐ، ܚܕ ܓܗܐ ܒܢܩܨܐ. ܐܡܝܪܗ ܝܥܢܝ ܕܐܟܝ ܥܒܕܢ ܠܗ؟ ܩܡ ܡܠܦ ܠܗܘܢ ܟܝܘܠܐ ܩܬܝ. ܙܝܕܐ ܓܢܢ ܠܝܬ ܠܗ ܥܠܬܐ ܕܟܝܘܠܐ. ܩܡܘܕܝ؟ ܣܒܒ ܐܝܡܢ ܕܙܡܪ، ܐܝܡܢ ܕܡܬܒ ܐܝܬ ܠܗ ܩܝܢܬܐ، ܟܝܘܠܐ ܝܬܒܝ ܫܥܪܗ، ܝܬܒܝ ܟܝܘܠܐ ܠܩܝܢܬܐ ܕܐܝܬ ܠܗ. Yes. Yeah، ܙܝܪܝܢܐ ܘܙܝܪܝܢܐ ܫܒܥܐ ܝܠܗ. ܗܕܝܐ ܝܕܥ ܠܝ ܫܒܥܐ ܝܠܗ. ܗܕܝܐ ܐܢܐ ܡܨܢ ܟܬܒܢ ܐܝܟ ܙܡܪܬܐ ܒܫܒܥܐ، ܟܠ ܟܡܐ ܙܡܪܬܐ ܕܟܬܒܢ ܒܠܚܡܐ ܠܕܐܘܐ لحن، ܠܕܐܘܐ ܩܝܢܬܐ. ܐܝܢܐ ܐܢܐ ܠܐ ܝܘܢ ܡܬܢܐ ܕܗܘܙܐ. So ܠܐ ܝܕܥܢ ܕܐܟܝ ܡܬܢܐ. ܐܝܓܗ ܫܘܪܐ ܠܝ ܚܫܒܘܢܐ ܘܟܬܒܐ. ܚܪܬܐ ܡܘܕܝ ܥܒܕܢ ܗܘܐ؟ ܩܐ ܛܘܦܣܐ ܠܐ ܝܘܢ ܐܡܝܪܗ، ܠܐ ܝܘܢ ܐܡܝܪܗ، ܡܬܢ ܗܘܐ ܠܗ ܚܒܪ̈ܢܐ. ܒܥܝܢ ܗܘܐ، ܝܕܥܢ ܗܘܐ ܟܝܘܠܐ ܕܘܙ ܝܗܘܐ، ܙܒܪܢ ܗܘܐ ܣܦܪ ܟܝܘܢ. ܚܙܚ ܒܠܚܡܢ ܐܢܝ ܡܢ ܕܐܘܐ ܟܝܘܠܐ، ܩܕ ܠܐ ܐܚܟܝ Yeah. So ܫܘܪܐ ܠܝ ܢܝܚܐ ܢܝܚܐ ܒܝܠܦܐ ܟܝܘܠܐ. ܚܕ ܚܕ ܓܗܐ ܟܝܘܠܐ ܘܩܦܝܬܐ، ܒܠܟܐ ܓܢܡ ܣܙܓܪ ܥܡܝ، ܩܐ ܛܠܠܐ ܗܝ ܬܚܡܢܬܐ ܕܐܝܬܠܟܝ. ܣܒܒ ܠܝܬ ܡܨܝܐ ܡܬܘܝܐ ܬܚܡܢܬܟܝ ܥܠ ܘܪܩܐ، ܣܒܒ ܟܝܘܠܐ ܒܩܛܠܟܝ ܝܠܗ، ܝܢ ܪܬܡܐ، ܝܢ ܩܦܝܬܐ، ܣܒܒ ܚܕ ܚܕ ܓܗܐ ܠܐ ܝܠܗ ܒܠܚܡܐ ܡܢ ܕܗܘ ܓܪܓܐ ܩܕܡܝܐ، ܚܕ ܩܦܝܬܐ ܐܚܪܬܐ ܕܠܚܡܐ ܐܝܬ ܗܘܐ. So ܒܬ ܥܒܪ ܓܘ ܟܘܬܫܐ ܕܝܗ ܓܢܢ، ܕܐܟܝ ܡܬܢ ܠܗ، ܡܘܕܝ ܚܒܪܐ ܡܝܬܝܢ، ܡܐܝܟܐ ܡܝܬܝܢ ܠܗ، ܒܬ ܗܕܟ. ܐܝܢܐ ܐܢܐ، ܐܚܢܝ ܐܝܬܠܢ ܚܒܪ̈ܢܐ ܪܒܐ ܒܨܘܪ̈ܐ، ܝܥܢܝ، ܠܐ ܝܠܗ، ܘܚܕܟܡܐ ܡܢܝܗܝ ܝܠܗ ܪܒܐ ܓܘܪ̈ܐ، ܐܢ ܦܠܛܬ ܡܢ ܟܬܒܐ مثلا، ܠܐ ܦܪܡܝ ܠܗܘܢ ܐܢܫ̈ܐ. ܦܐ ܟܬܒ ܚܕ ܡܢܕܝ ܕܝܠܗ ܗܕܝܐ ܦܪܡܘܝܐ ܗܕܝܐ. ܕܘܙ. ܐܢܐ ܐܡܪܢ، ܒܩܪܚ ܫܘܐܠܐ ܒܩܕܝܡܘܬܐ، ܐܠܝܘܬ ܥܒܝܕܐ ܝܠܗ ܒܠܫ ܥܪܒܝܐ، ܥܪܒܝܐ ܡܚܡܘܕ ܕܪܘܝܫ، ܣܪܓܘܢ ܒܘܠܘܣ، ܐܢܝ ܥܒܝܕܐ ܝܢܐ ܟܪ ܥܠܝ، ܦܪܣܝܐ، ܠܫܘܩ مولانا رومي، جلال الدين الرومي، ܐܘ مولانا رومي ܝܠܗ Sufism، ܐܢܐ ܐܝܬܠܢ ܪܒܐ ܓܘ ܡܘܫܚܬܝ Sufism، ܘܐܬܘܪܝܐ ܝܠܗ ܢܝܢܘܣ ܡܝܪܪܝ. ܒܣܝܡܐ ܪܒܐ ܐܡܝܠ ܥܠ ܕܐܗܐ ܢܘܗܪܐ ܕܝܗܒܠܘܟ. ܗܠܒܬ ܪܒܐ ܗܡܙܡܬܢ ܡܠܝܬܐ ܝܠܗ، ܘܚܕ ܡܢܕܝ ܪܒܐ ܡܚܘܒܢ ܩܕ ܒܝܕܥܝܐ ܝܬܘܢ ܒܘܬ ܟܬܒܬܐ، ܒܝܕܥܝܐ ܝܬܘܢ ܣܙܓܘܪܐ ܝܬܘܢ ܠܚܕܟܡܐ ܡܢܕܝܢ̈ܐ، ܡܨܝܐ ܝܬܘܢ ܦܪܡܝܬܘܢ ܥܠ ܐܘܕܠܐ. ܐܗܐ ܚܘܪܙܐ ܪܒܐ ܒܘܫ ܫܦܝܪܐ ܗܘܝܐ ܝܠܗ. ܬܡܢ ܚܕ ܒܘܩܪܐ ܐܝܬܢ ܒܚܙܝܐ ܝܘܢ ܥܠ ܫܫܬܐ، ܒܐܡܪܐ ܐܡܝܠ، if I buy your ticket to Iraq, which place in Kirkuk will you visit first? ܒܚܫܒܢ ܐܘܐ ܝܠܗ، ܦܕܝ ܝܠܗ ܐܢܫܐ ܕܟܪܟܘܟ، ܚܙܝܐ ܝܠܗ ܗܝ ܬܦܩܝܬܐ ܕܐܢܐ ܥܒܝܕܢ ܥܡ ܐܢܫ̈ܐ ܕܟܪܟܘܟ، ܒܩܘܪܐ ܝܘܢ، ܒܐܡܪܐ ܝܘܢ ܐܝܡܢ ܕܫܡܥܬ ܫܡܐ ܕܟܪܟܘܟ، ܡܘܕܝ ܝܠܗ ܡܢܕܝ ܩܕܡܝܐ ܐܬܐ ܠܒܠܘܟ؟ ܚܪܬܐ ܒܘܩܪܝ ܠܝ ܬܪܝ، ܐܢ ܒܥܝܬ ܐܙܠܬ، ܐܢ ܟܪܟܘܟ ܐܝܟܐ ܒܬ ܐܙܠܬ؟ ܗܠܒܬ ܟܠ ܚܕ ܒܐܡܪܐ ܝܠܗ ܚܕܐ ܕܘܟܬܐ. ܐܢܐ ܒܬ ܐܙܠܢ ܒܚܫܒܢ ܥܠ ܒܝܬܢ ܘܚܝܢ ܐܝܟܐ ܒܝܬܘܟ؟ ܥܪܦܐ؟ ܒܝܬܢ، ܠܐ، ܐܙܠܢ ܠܪܚܝܡܘ، ܣܒܒ ܣܘܪܘܬܝ ܝܗܘܐ ܓܘ ܪܚܝܡܘ. ܚܪܬܐ ܫܢܘܝܚ، ܐܝܢܐ ܐܢܐ ܒܬ ܐܙܠܢ ܠܒܝܬܢ ܓܘ ܪܚܝܡܘ. ܣܒܒ ܐܝܡܢ ܕܐܙܠܢ، ܐܢ ܐܙܠܢ ܬܡܐ ܗܠ ܐܕܝܐ ܚܝܝ ܚܝܢ ܠܗܘܢ ܐܢ ܝܘܡܢ̈ܐ ܕܡܚܝܐ ܒܚܘܠܡܢ. ܘܐܢܐ ܐܗܐ ܒܘܩܪܐ ܒܥܝܢ ܒܩܪܢ ܡܢ ܓܢܢ، ܓܢܢ ܐܕܝܐ ܐܢ ܩܘܕܡܐ ܝܬܒܬ ܓܘ ܛܝܪܐ ܘܐܙܠܬ ܨܠܬ ܓܘ ܐܪܒܝܠ، ܗܠܒܬ ܡܢ ܬܡܐ ܓܪܓ ܐܙܠܬ ܒܬ ܢܒܠ ܥܠ ܢܘܗܕܪܐ، ܐܝܟܐ ܒܬ ܗܘܝܐ، ܒܬ ܐܙܠܬ؟ ܐܢܐ ܟܠ ܫܢܬܐ ܝܐܙܠܢ. ܟܠ ܫܢܬܐ ܝܐܙܠܢ. ܩܕܡܝܬܐ ܕܐܙܠܬ ܬܚܒܪܬܐ ܐܝܟܐ ܗܘܝܐ؟ ܐܝܟܐ ܐܚܪܢܐ ܐܙܠܬ؟ ܡܛܢ ܥܢܟܒܐ، ܡܛܢ ܥܢܟܒܐ ܚܪܬܐ ܝܐܙܠܢ ܕܗܘܟ. ܝܥܢܝ ܒܠܟܐ ܕܚܕ ܠܝܠܐ ܦܝܫܢ، ܐܢ ܡܛܢ ܒܠܝܠܐ، ܐܝܢܐ ܝܘܡܐ ܬܪܝ ܓܪܓ ܗܘܝ ܕܗܘܟ. ܓܪܓ ܚܙܢ ܚܙܡܢ̈ܝ، ܓܪܓ ܚܙܢ ܝܡܝ، ܝܥܢܝ طبعا ܒܐܙܠܢ. ܐܝܢܐ ܒܝܬܢ ܠܐ ܐܙܠܢ ܣܒܒ ܗܝ ܕܘܟܬܐ ܕܒܝܬܢ ܕܝܘܢ ܒܪܝܐ ܐܢܐ ܗܘܢ ܡܚܪܘܒܐ ܥܒܝܕܘ ܓܕܐ. Yes. ܐܝ ܥܕܢܐ ܕܒܪܚܫܬ ܬܡܐ ܥܓܘܙܐ ܕܒܬ ܚܪܬ ܥܕܢܐ ܕܣܘܪܘܬܘܟ، ܒܝܬܐ ܕܒܪܝܬ ܓܘܗ، ܐܕܝܐ ܠܝܬܢ، ܐܝܬܢ ܐܗܐ ܪܓܘܫܝܐ ܒܐܬܝܐ ܝܠܗ ܩܬܘܟ؟ ܕܘܙ ܝܗܘܐ، ܓܗܐ ܩܕܡܝܬܐ ܕܚܫܠܝ ܝܗܘܐ 96. ܓܗܐ ܩܕܡܝܬܐ ܕܚܫܠܝ، ܝܥܢܝ ܠܐ ܝܘܢ ܚܝܫܐ 18 ܫܢ̈ܐ، ܒܬܪ 18 ܫܢ̈ܐ ܚܫܠܝ، ܝܥܢܝ ܠܕܗܘܟ، ܫܢܬܐ ܕ96. ܝܥܢܝ ܐܝܓܗ ܡܛܐ ܠܝ ܠܙܟܘ، ܝܥܢܝ ܐܝܓܗ ܡܢ حدود ܝܥܒܪܝ ܗܘܐ ܡܢܝ، ܠܝܬ ܗܘܐ ܐܪܒܝܠ ܡܐ ܐܪܒܝܠ. ܗܠ ܡܛܐ ܠܝ، ܝܥܢܝ ܠܒܝܡܡܝ ܠܕܗܘܟ ܒܟܝܢ ܗܘܐ. ܐܡܢ ܐܠܝ. ܝܥܢܝ ܝܘܢ ܒܚܙܝܐ ܐܢ ܕܘܟܢ̈ܐ ܗܕܟܐ، ܡܚ ܐܝܓܗ ܕܐܝܬܢ ܗܘܐ صورة مثلا ܚܙܝܐ، ܐܝܓܗ ܕܩܡ ܚܙܢ ܡܚ ܚܪܝܒܐ، ܦܝܫܐ ܚܕ ܡܢܕܝ ܡܚ ܚܪܒܐ، ܠܐ ܝܕܥܢ ܐܝܓܗ ܠܐ ܟܠܢ ܗܘܐ، ܝܥܢܝ ܟܠ ܓܫܩܢ ܗܘܐ ܒܝܗ ܓܝ ܒܟܢ ܗܘܐ. ܐܝܘܐ ܢܕܝ. ܐܝܢܐ ܪܒܐ، ܫܢܬܐ ܬܪܝ ܘܬܠܬܐ ܘܐܪܒܥܐ ܘܐܢܝ ܐܚܪܢܐ ܝܠܦ ܠܝ ܟܠ ܫܢܬܐ ܝܐܙܠܢ. ܡܢ ܫܢܬܐ 2000، ܐܚܪܢܐ 96 ܚܝܫܢ، ܚܪܬܐ ܡܢ 2000 ܘܝܣܩ ܚܙܝ، you name it، ܒܠܟܐ ܫܢܬܐ ܬܪܝ ܓܗ̈ܐ ܝܐܙܠܢ ܗܘܐ. ܗܠܒܬ ܒܝܢܐ ܚܕܟܡܐ ܥܕܢܬ̈ܐ ܙܐ، ܬܡܐ ܚܝܫܬ، ܡܘܩܪܒܬ ܚܘܪܙܐ ܘܥܒܝܕܬ ܡܫܬܘܝܬ̈ܐ ܘܚܠܘܠܢ̈ܐ ܙܡܝܪܬ ܘܫܪܟܐ. ܓܢܢ، ܐܝܟ ܡܘܕܟܪܢ، 1 ܒ1 ܫܢܬܐ ܕ1986 ܦܠܝܛܐ ܝܠܗ ܙܘܠܩܠܘܟ ܩܕܡܝܐ. ܝܥܢܝ ܐܬܝ ܩܘܪܒܐ 40 ܫܢ̈ܐ ܡܘܩܪܒܬ ܙܡܪ̈ܝܬܐ، ܚܒܪ̈ܢܐ، ܗܘܙ̈ܐ، ܩܝܢܬ̈ܐ، ܡܫܬܘܝܬ̈ܐ، ܘܡܘܒܪܝܬ ܚܕܟܡܐ ܙܡܪ̈ܝܬܐ ܩܐ ܕܐܗܐ ܐܘܡܬܐ، ܩܐ ܡܘܣܝܩܝ ܕܐܘܡܬܐ ܐܬܘܪܝܬܐ، ܩܕ ܠܐ ܐܬܝ ܠܡܢܫܘܝܐ. ܐܢܐ ܒܬܟܪܢ ܡܢ ܙܥܘܪܘܬܝ ܓܘ ܐܬܪܐ ܕܐܝܪܢ، ܗܠܒܬ ܙܡܪܐ ܘmusic ܘܐܢܝ ܡܢܕܝܢ̈ܐ ܐܢܐ ܗܘܝܬܢ ܡܢ ܒܬܪ ܐܗܐ ܫܘܠܛܢܐ ܚܕܬܐ ܕܐܬܪܐ ܕܐܝܪܢ. ܗܠܒܬ ܐܢ ܐܬܢ ܫܘܪܝܬ ܒܙܡܪܐ، ܐܢܐ ܗܘܝܬܢ ܪܒܐ ܙܥܘܪܬܐ، ܐܝܢܐ ܒܫܢ̈ܐ ܕ90 ܐܚܢܢ ܬܡܐ ܫܡܥܚ ܗܘܐ ܠܗܘܢ ܙܡܪ̈ܝܬܘܟ. ܝܥܢܝ ܗܠ ܐܕܝܘܡ ܝܘܡܐ ܚܕܟܡܐ ܡܢ ܙܡܪ̈ܝܬܐ ܕܝܘܟ ܐܢܐ ܫܡܥܢ ܘܬܚܪܢ ܙܥܘܪܘܬܝ. ܝܥܢܝ ܝܘܒܠ̈ܐ ܦܪ̈ܝܫܐ ܓܘ ܐܘܡܬܐ ܕܝܢ، ܐܢܝ ܕܒܪܝܐ ܝܢܐ ܓܘ 80، 90، 2000، ܓܘܪܘܣܐ ܝܢܐ ܒܙܡܪ̈ܝܬܐ ܕܝܘܟ. ܘܒܝܕܥܝܐ ܝܘܢ ܩܕ ܪܒܐ ܝܘܒܠ̈ܐ ܐܚܪ̈ܢܐ ܒܬ ܐܬܝ ܓܘ ܕܐܗܐ ܐܘܡܬܐ ܩܕ ܒܬ ܓܪܘܣܝ ܒܙܡܪ̈ܝܬܐ ܕܝܘܟ. ܓܘ ܡܬܚܐ ܕܐܢܝ ܩܘܪܒܐ 40 ܫܢ̈ܐ، ܙܡܪܐ ܘܐܘܡܢܘܬܐ ܓܘ ܐܘܡܬܐ ܐܬܘܪܝܬܐ، ܡܘܕܝ ܝܠܗ ܝܘܗܒܠܬܐ ܩܬܘܟ؟ ܕܐܟܝ ܝܠܗ ܫܘܚܠܦܬܘܟ ܘܥܒܕܬܘܟ ܗܘ ܓܢܢ ܣܒܐ ܕܐܕܝܘܡ ܝܬܝܒܐ ܠܐܟܐ ܘܗܡܙܘܡܐ ܥܡ ܡܚܒܢܘܟ ܓܘ ܝܘܕܥܐ ܕܫܡܝܪܡ؟ ܒܘܩܪܘܟ ܪܒܐ ܝܪܝܟܐ ܝܗܘܐ ܘܪܒܐ ܙܚܡܬ ܓܘܘܒܢܝ. ܗܡܢ ܠܝ ܐܝܓܗ ܕܐܟܝ ܕܐܡܪܝ ܩܐܠܘܟ ܡܛܐ ܠܝ ܠܐܡܪܝܟܐ، ܐܝܓܗ ܕܫܘܪܐ ܠܝ ܒܙܡܪܐ، ܚܢܐ ܟܫܚ ܠܝ ܠܓܢܝ ܪܒܐ. ܝܥܢܝ ܐܝܓܗ ܕܦܝ ܗܘܐ ܩܪܝ ܗܘܐ ܠܝ ܫܢܬܐ 96 ܐܝܓܗ ܕܦܠܛ ܠܗ، 86 ܐܝܓܗ ܕܦܠܛ ܠܗ ܙܘܪܩܠܐ ܩܕܡܝܐ. ܫܘܪܐ ܠܗ ܐܘܣܬܪܠܝܐ ܒܩܪܝܝ، ܠܢܕܢ، ܝܘܪܘܦ، ܝܥܢܝ ܟܠܗ ܕܘܟܢ̈ܐ، ܘܐܢܐ ܫܒܘܩ ܡܢ ܚܕ ܙܘܪܩܠܐ ܠܝܬ ܬܡܢܝܐ ܙܡܪ̈ܝܬܐ. So ܓܘ ܕܗܝ ܫܢܬܐ 86 ܥܒܕ ܠܝ ܬܪܝ ܐܚܪ̈ܢܐ، ܚܕ ܕܫܩܠ ܠܝ ܛܢܒܘܪܝ ܘܗܘ ܐܚܪܢܐ ܕܙܡܪ̈ܐ. ܬܝܢ ܡܪܐ ܫܡܐ ܕܙܡܪ̈ܐ ܓܘ ܕܗܝ ܙܡܪܬܝ. ܗܪ ܫܡܐ ܕܙܘܪܩܠܐ ܝܗܘܐ ܙܡܪ̈ܐ. ܟܫܚ ܠܝ، ܪܒܐ ܟܫܚ ܠܝ ܗܠ ܐܝܓܗ ܕܡܛܐ ܠܝ ܘܥܒܕ ܠܝ ܩܐ ܕܐܗܐ ܡܠܬ ܘܪܒܐ ܓܗ̈ܐ ܗܘܠܗ ܛܠܝܒܐ ܡܢܝ ܫܘܬܦܝܬ̈ܐ ܩܕ ܗܝܪܬܐ ܪܒܐ ܗܝܪܢ. ܗܪ ܗܕܟ ܥܘܡܪ̈ܢܐ ܗܘܠܗ ܛܠܝܒܐ ܡܢܝ ܩܕ ܗܝܪܢ. ܗܪ ܗܕܟ ܓܒ̈ܐ، ܝܥܢܝ ܠܐ ܝܘܢ ܫܒܝܩܐ، ܠܐ ܝܘܢ ܥܒܝܕܐ ܚܕ ܦܪܫܘܢܝܐ ܒܝܢ ܥܘܡܪܐ ܝܢ ܒܝܢ ܓܒܐ ܝܢ ܫܘܬܦܘܬܐ. ܠܐ ܝܘܢ ܥܒܝܕܐ ܚܕ ܦܪܫܘܢܝܐ، ܐܝܢܐ ܗܡܫܐ ܗܝܪܢ، ܘܗܡܫܐ ܝܘܢ ܐܡܝܪܐ، ܘܗܠ ܐܕܝܘܡ ܝܘܡܐ، ܟܠ ܕܡܚܒ ܠܝ ܘܩܪܐ ܠܝ ܩܐ ܚܕ ܗܝܪܬܐ ܐܝܬ ܠܝ ܐܝܩܪܐ، ܝܥܢܝ ܒܘܫ ܚܕܢ ܡܢ ܚܕ ܩܪܐ ܠܝ ܩܐ ܚܠܘܠܐ. ܘܕܬܪܝ، مثلا، ܙܡܪ̈ܝܬܐ ܪܒܐ ܟܫܝܚܐ، ܦܠܝܚܐ ܡܢ ܡܚܘܪ̈ܐ، ܚܝܫܐ ܫܡܝܥܐ، ܝܥܢܝ، مثلا، ܐܢܝ ܡܚܘܪ̈ܐ ܕܝܢܐ ܥܒܝܕܝ ܙܡܪ̈ܝܬܐ ܡܚ ܢܝܢܘ ܣܪܪܝ ܝܠܗ، ܡܚ ܟܢܝ ܝܘܚܢܐ ܗܢܪܘ ܝܠܗ، ܐܒܪܗܡ ܠܙܪ ܝܠܗ، ܘܫܪܟܐ، ܠܐ ܡܨܢ ܟܠܝܗܝ ܐܡܪܢ ܠܗܝ، ܝܥܢܝ ܐܢܝ ܡܚܘܪ̈ܐ ܡܬܝ ܝܢܐ ܩܪܝܐ ܩܐܠܝ، ܝܥܢܝ ܬܝܢ ܬܝܒܐ ܒܣܥܬܐ ܡܢܝܗܝ، ܘܐܢܐ ܩܪܝܐ ܡܫܘܚܝܬ̈ܐ ܩܐ ܕܝܝ ܩܕ ܚܙܢ ܐܡܢ ܡܚܒܢ ܗܘܐ ܩܕ ܫܩܠܢ ܗܘܐ ܗܘܝܐ ܩܘܪܒܐ ܥܠ ܩܠܝ، ܝܢ ܩܘܪܒܐ ܠܗܘ style ܕܙܡܪܢܝ. ܗܘ style ܕܙܡܪܢܝ ܩܐ ܒܢܝ̈ ܡܠܬܝ. ܘܕܬܪܝ ܐܢܐ ܩܠܝ ܝܠܗ ܡܚ ܕܝܐܡܪܝ ܝܠܗ ܛܘܪܝܐ، ܝܥܢܝ ܩܠܐ ܕܛܘܪܐ. So ܓܘ ܐܬܪܐ ܐܝܡܢ ܝܗܘܐ ܕܘܠܐ ܘܙܘܪܢܐ، ܓܘ ܐܬܪܐ ܐܝܡܢ ܝܗܘܐ ܕܘܠܐ ܘܙܘܪܢܐ ܩܕ ܐܢܫ̈ܐ ܪܩܕܝ ܗܘܘ. ܐܟܐ ܐܝܡܢ ܓܢܢ ܣܒܐ ܩܕ ܪܩܕܝ ܐܢܫ̈ܐ. ܣܒܒ ܙܡܪ̈ܝܬܝ ܟܠܗ ܕܪܩܕܐ ܝܢܐ. ܘܪܩܕܐ، ܪܒܐ ܡܢ ܪܩܕܐ ܕܝܢ ܫܝܦܐ ܝܗܘܐ، ܝܥܢܝ ܐܢ ܪܩܕܐ ܕܝܢ ܗܘܐ ܬܠܝܩܐ. ܡܚ ܐܘܐ ܪܩܕܐ ܕܙܝܪܝܢܐ. ܝܥܢܝ ܓܘ ܐܘܠ ܬܝ ܒܙܡܪܝ ܡܚ ܢܝܢܘܐ ܚܠܝܬܐ ܩܬܝ ܐܘܝ ܘܙܘ ܘܙܘ، ܐܘܝ ܘܙܘ، ܐܘܝ ܘܙܘ. ܐܝ ܝܥܢܝ ܓܘ ܬܝ ܩܕܡܝܐ، ܓܘ ܙܘܠܩܠܐ ܩܕܡܝܐ ܙܡܝܪܐ ܠܝ ܐܗܐ ܙܡܪܬܐ، ܩܕ ܡܕܥܪܢ ܠܗ ܪܩܕܐ ܕܝܢ ܕܪܩܕܚ ܗܘܐ ܓܘ ܐܬܪܐ. ܝܥܢܝ folklore ܕܝܢ ܩܕ ܡܕܥܪܢ ܗܘܐ ܠܗ ܩܐ ܒܢܝ̈ ܐܘܡܬܝ. So ܪܒܐ ܦܠܚ ܠܗ ܠܗܘ ܡܢܕܝ. ܗܠ ܐܝܓܗ ܕܐܬܐ ܠܗ مثلا ܙܡܪܬܐ ܕܫܝܚܢ ܝܩܘܪܐ. ܓܘ 80 ܐܘܦ ܐܢܐ ܙܡܝܪ ܗܘܐ ܠܝ ܐܝ ܚܕ ܓܙܕܢ̈ܐ، ܗܐ ܓܙܕܢ̈ܐ، ܗܐ ܗܘ ܓܙܕܢ̈ܐ. ܝܥܢܝ ܫܝܚܢ، ܐܝܓܗ ܐܘܐ ܫܝܚܢ ܝܩܘܪܐ ܙܐ ܩܡ ܡܕܥܪܚ ܠܗ. ܪܩܕܐ ܕܒܐܡܪܢ، ܬܝܢ ܙܡܝܪܐ ܒܒܠܟܢ. ܒܒܠܟܢ، ܒܒܠܟܢ، ܐܘ ܕܪܩܘܕ ܠܐ ܒܒܠܟܢ. ܪܩܕܝ ܗܘܐ ܚܓܐ ܦܪܝܫܐ ܟܠܗ ܚܘܡܠܢ ܠܒܝܫܐ. ܝܥܢܝ ܗܘ ܪܩܕܐ، ܟܠܗ ܪܩܕܐ ܕܐܝܬ ܗܘܐ ܠܢ، ܗܘ folklore ܕܐܝܬ ܗܘܐ ܠܢ، ܗܡܢ ܐܠܝ ܓܘ ܕܐܢܝ ܐܪܒܥܝ ܫܢ̈ܐ ܟܠܗ ܡܘܕܪܢ. ܗܡܢ ܐܠܝ ܓܘ ܕܝܬܪܘܝܬ ܓܝ ܐܙܠܢ ܗܘܐ ܠܕܝܬܪܘܝܬ. ܠܐ ܝܕܥܝ ܗܘܐ ܪܒܐ ܡܢ ܚܕܟܡܐ ܡܠܬ̈ܐ ܕܝܢܐ ܓܘ ܕܝܬܪܘܝܬ ܒܚܝܐ، ܠܐ ܝܕܥܝ ܗܘܐ ܪܒܐ ܡܢ ܪܩܕܢ. ܐܠܐ ܐܢ ܕܝܢܐ ܚܝܐ ܓܘ ܛܘܪܐ ܡܚ ܙܟܘ، ܡܚ ܐܪܕܢ، ܝܥܢܝ ܨܦܢܐ ܘܫܪܟܐ، ܐܢܝ ܕܘܟܢ̈ܐ ܐܚܪ̈ܢܐ. ܐܢܝ ܝܕܥܝ ܗܘܐ ܠܗ، ܐܝܢܐ ܐܢܝ ܕܝܢܐ ܓܘ ܕܫܬܐ ܠܐ ܝܕܥܝ ܗܘܐ ܫܒܘܩ ܡܢ ܟܘܒܝܐ. So ܐܝ ܩܡ ܡܠܦܚ ܠܗ ܓܘܒܪ̈ܐ، ܩܡ ܡܠܦܚ ܠܗ ܫܝܚܢܝ ܝܩܘܪܐ، ܩܡ ܡܠܦܚ ܠܗ ܟܠ ܪܩܕܐ ܚܕ ܓܗܐ ܝܩܘܪܐ، ܟܠ ܚܕ ܪܩܕܐ ܩܡ ܡܠܦܚ ܠܗ ܡܢܕܪܫ ܓܘ ܕܝܬܪܘܝܬ، ܝܥܢܝ ܙܡܪܢ ܪܩܕ ܠܗ ܘܝܠܦ ܠܗ. ܝܥܢܝ ܪܒܐ ܦܠܝܚܐ ܐܢܝ ܫܢ̈ܐ، 40 ܫܢ̈ܐ ܩܕ ܝܘܢ ܡܛܝܐ ܠܗܘ ܝܘܡܐ ܘܗܠ ܗܕܝܐ، ܫܟܝܪܐ ܫܡܐ ܕܐܠܗܐ، ܝܥܢܝ ܐܝܬ ܩܘܪܒܐ 260 ܙܡܪ̈ܝܬܐ، ܝܥܢܝ 26 CD، ܟܠ CD ܝܠܗ 10 ܙܡܪ̈ܝܬܐ، ܒܐܡܪܢܟ 10 ܙܡܪ̈ܝܬܐ، ܐܝܬ ܚܕܟܡܐ 11، ܐܝܬ ܚܕܟܡܐ 9، ܐܝܬ ܚܕܟܡܐ 8. ܒܣ ܐܘ ܩܕܡܝܐ ܝܠܗ 8، ܐܝܢܐ ܗܕܟ ܝܢܐ 10 ܘ11 ܘܒܘܫ ܪܒܐ. وطبعا ܗܕܝܐ ܟܫܚ ܠܝ، ܫܢ̈ܐ ܒܥܒܪܐ ܝܢܐ، ܗܕܝܐ 64 ܫܢ̈ܐ، ܚܕ ܟܡܐ ܝܪ̈ܚܐ ܦܝܫܢ 65. So، ܡܢ ܗܕܟ ܝܥܢܝ، ܠܐ ܝܘܢ ܟܠܝܐ ܡܢ ܟܬܒܐ ܝܢ ܡܢ ܙܡܪܐ، ܡܢ ܙܡܪܐ ܠܐ ܝܘܢ ܟܠܝܐ، ܝܥܢܝ ܡܨܢ ܘܫܟܝܪܐ ܫܡܐ ܕܐܠܗܐ ܟܫܟܪܢ ܐܠܗܐ ܗܪ ܐܘ ܩܠܐ ܦܝܫܐ ܝܠܗ. ܘܟܡܬ ܡܨܢ ܥܒܕܢ ܚܠܡܬ ܩܐ ܡܠܬ، ܥܒܕܢ ܘܓܒܘܬܐ ܩܐ ܡܠܬܝ، ܐܝܬ ܠܝ ܐܝܩܪܐ. ܝܥܢܝ ܐܦܢ ܩܪܝ ܠܝ ܙܡܪܢ بلاش ܩܐ ܕܝܗ، ܝܥܢܝ free، ܚܕ ܗܝܪܬܐ ܚܕ ܡܢܕܝ. ܘܕܬܪܝ ܓܗ̈ܐ ܗܕܝܐ ܝܘܢ ܫܘܪܝܐ ܒܟܬܒܐ ܩܐ ܙܡܪ̈ܐ. ܝܥܢܝ مثلا ܙܡܪ̈ܐ ܒܩܪܝܐ ܝܢܐ، ܓܢܢ، ܒܥܝܚ ܚܕ ܡܫܘܚܬܐ ܡܚ ܦܠܢ ܙܡܪܬܐ ܕܝܘܟ. مثلا، ܘܠܝ ܬܚܐ ܡܪܬܢ ܝܥܩܘܒ ܒܠܟܐ ܬܘ ܫܡܝܥܐ ܙܡܪܬܐ ܕܐܢܝ. ܝܥܢܝ، ܘܚܕ ܚܪܬܐ ܛܠܒ ܠܝ ܚܕ ܚܪܬܐ ܡܝܘܢܝ. ܘܪܒܐ ܡܢ ܙܡܪ̈ܐ، ܓܘܪܓ ܡܢܨܘܪ ܝܠܗ، ܝܥܢܝ، ܓܘ ܟܢܕܐ، ܘܪܒܐ ܗܘܝܢ ܡܢ ܩܕܡܬܐ ܡܚ ܐܠܒܪܬ ܡܢܨܘܪ ܓܘ ܡܘܕܣܬܘ، ܘܝܢ ܙܡܪܬܐ ܕܐܫܘܪܝܢܐ، ܬܐ ܥܡܘ ܕܙܡܪܐ ܕܝܘܟܘܢ ܕܐܘܣܬܪܠܝܐ، ܐܝܬ ܠܝ ܐܝܩܪܐ ܘܒܥܡܘ ܪܒܐ ܒܥܝܢ ܘܚܘܒܝ ܘܐܝܩܪܝ ܩܐ ܕܝܗ. ܘܗܪ ܗܕܟ، ܗܕܝܐ ܕܗܘܢ، ܗܘܢ ܫܘܪܝܐ ܒܟܬܒܐ ܩܐ ܙܡܪ̈ܐ ܐܚܪ̈ܢܐ، ܐܢܝ ܚܕ̈ܬܐ ܠܐ ܝܕܥܝܬܘܢ ܠܗ ܐܡܪܢ ܫܡܢܝܗܝ، ܓܘ ܕܐܢܝ ܝܘܡܢ̈ܐ ܐܚܪ̈ܝܐ. ܘܫܟܝܪܐ ܫܡܐ ܕܐܠܗܐ، ܟܠ ܡܢܕܝ okay ܝܠܗ ܗܕܝܐ. ܡܢ ܓܢܢ، ܡܪܝܡ، ܒܣ ܐܚܟܝ ܒܥܝ، ܗܪ ܗܘ ܓܢܢ، ܗܘ ܫܘܦܪܐ ܕܙܡܪܐ ܐܝܬ ܠܗ ܚܕ ܟܪ ܪܒܐ ܓܘܪܐ ܩܐ ܡܪܡܬܐ ܕܙܡܪܐ. ܗܪ ܗܘ ܓܢܢ ܫܦܝܪܐ، ܗܪ ܗܘ ܩܠܐ ܡܗܢܝܢܐ ܝܠܗ، ܐܚܟܝ ܒܥܝܢ ܡܙܝܕܢ ܚܕ ܡܢܕܝ ܐܚܪܢܐ. ܪܒܐ ܙܡܪ̈ܐ ܝܕܥܢ ܠܗܘܢ، ܐܢ ܝܢܐ legend، ܐܢ ܝܢܐ ܗܠܐ ܡܫܪܝܢ̈ܐ ܚܕ̈ܬܐ، ܐܢ ܝܢܐ ܪܒܐ ܩܘܪܒܐ ܗܘܝܐ ܐܠܘܟ. ܠܐ ܐܚܟܝ ܫܦܝܪܐ ܡܢ ܩܡ ܬܪܥܐ، ܐܝܟ ܦܬܐ، ܠܐ ܐܚܟܝ ܫܦܝܪܐ ܝܠܗ ܩܠܘܟ، ܐܠܐ ܐܘܦ ܕܘܒܪܘܟ ܪܒܐ ܫܦܝܪܐ ܝܢܐ، ܪܒܐ ܚܩܝܪܐ ܝܢܐ ܒܝܘܟ، ܘܐܗܐ ܝܠܗ ܚܕ ܐܝܩܪܐ ܩܬܢ. ܒܣܡܐ ܓܢܘܟ. ܒܣܝܡܐ. ܥܙܝܙܝ، ܐܢܐ ܘܢܡܝܪܐ ܩܐ ܟܠ ܚܕ ܙܡܪܐ ܕܝܠܗ ܦܠܛܐ ܚܕܬܐ ܐܝܬ ܠܝ ܐܝܩܪܐ ܩܐ ܕܝܗ، because ܐܚܢܢ ܗܪ ܐܙܚ، ܝܥܢܝ، ܠܐ ܦܝܫܚ ܣܒܒ ܫܢ̈ܐ ܒܥܒܪܐ ܝܢܐ، ܕܐܟܝ ܕܐܡܪܝ، ܐܝܢܐ ܙܡܪ̈ܐ ܚܕ̈ܬܐ ܒܩܝܡܝ ܘܒܫܡܥܝ ܙܡܪ̈ܝܬܢ ܘܒܙܡܪܝ ܘܒܠܟܐ ܛܠܒܝ ܡܢܢ ܘܒܟܠ ܐܝܩܪܐ ܐܢܐ ܚܕ ܒܣܡܐ ܕܓܢܝ، ܐܢ ܐܝ ܙܡܪܬܐ ܕܠܐ ܝܕܥ ܠܗ ܕܝܝ ܕܒܥܝ ܙܡܪ ܠܗ ܙܐ، ܐܢܐ ܒܟܬܒܢ ܩܐܠܗ، ܒܫܕܪܢ ܩܐܠܗ. ܟܠ ܒܥܐ، ܟܠ ܕܝܠܗ ܒܫܡܥܐ ܐܠܝ ܙܡܪ̈ܐ ܚܕ̈ܬܐ ܘܠܐ ܚܕ̈ܬܐ، ܐܝܬ ܠܝ ܐܝܩܪܐ ܒܟܠܝܗܝ. ܝܥܢܝ، ܠܐ ܥܒܕܢ ܬܦܘܬ ܐܘܪܚܐ ܕܙܡܪܬܐ. ܒܣ، طبعا ܐܝܟ ܕܐܟܝ ܕܐܡܪܝ، ܪܒܝ ܝܢ ܩܕܡܝܐ، ܪܒܝ ܩܪܢ ܡܚ ܐܓܣܝ ܝܠܗ، ܐܝܬ ܠܝ ܐܝܩܪܐ ܩܐ ܕܝܗ، ܗܠ ܗܕܝܐ ܗܡܢܘܬܗ ܐܠܝ، ܩܕܡܬܐ ܓܪܫܢ ܗܘܐ ܓܓܪܐ، ܐܝܢܐ ܩܕܡܬܐ ܟܘܓܐ ܠܐ ܓܪܫܢ ܗܘܐ ܓܓܪܐ. ܝܥܢܝ ܗܕܟ ܡܝܩܪܢ ܗܘܐ ܠܗ ܐܓܣܝ، ܘܗܪ ܗܕܟ ܝܥܢܝ، ܪܒܢ ܫܡܝܥܐ ܙܡܪ̈ܝܬܐ ܡܢ ܣܪܓܘܢ ܓܒܪܝܠ، ܘܗܠ ܐܕܝܘܡ ܡܝܩܪܢ ܪܒܝ. ܝܥܢܝ ܡܚ ܪܒܝ ܠܘܝܐ ܩܐ ܕܝܝ، ܝܥܢܝ ܠܐ ܝܠܗ ܬܝܒܐ ܡܢܝ ܩܕ ܡܘܠܦܝ ܡܢ ܚܕ ܡܢܕܝ، ܐܝܢܐ ܡܢ ܫܡܥܬܐ ܕܙܡܪ̈ܝܬܗ، ܡܢ ܫܡܥܬܐ ܕܩܠܗ، ܡܢ ܫܡܥܬܐ ܕܐܝܕܐ ܕܝܗ، ܪܒܐ ܡܢܕܝܢ̈ܐ ܝܠܝܦܢ ܡܢܗ، so ܝܩܪܢ ܪܒܝ. ܒܣܝܡܐ ܓܢܢ ܩܐ ܕܐܗܐ ܦܘܠܚܢܘܟ ܩܐ ܐܘܡܬܐ ܐܫܘܪܝܬܐ. ܗܡܢ ܥܠܝ ܐܚܢܢ ܒܚܙܝܐ ܝܘܚ ܘܒܝܕܥܝܐ ܝܘܚ ܘܒܚܙܝܐ ܝܘܚ ܩܕ ܟܪܐ ܕܝܘܟ ܟܡܐ ܓܘܪܐ. ܐܝܢܐ ܚܕ ܡܢܕܝ، ܐܝܢܐ ܠܐ ܒܥܝܢ ܐܡܪܢ ܗܘܐ ܠܝ، ܐܝܢܐ ܒܐܡܪܢ ܠܝ. ܐܝܢܐ ܛܘܒܐ ܕܐܘܡܬܐ ܐܫܘܪܝܬܐ ܗܘܝܐ ܗܘܐ ܪܙܝ ܡܢܝ. ܛܘܒܐ. ܓܢܢ، ܡܪܝܡ، ܡܨܢ ܝܗܒܢ ܦܘܢܝܘ. ܓܢܢ، ܐܘܡܬܐ ܐܬܘܪܝܬܐ، ܠܐ ܐܚܟܝ ܐܘܡܬܐ ܐܬܘܪܝܬܐ، ܟܠܗ ܐܡܘܬ̈ܐ ܐܚܪ̈ܢܐ، ܡܘܕܝ ܥܒܕܝ؟ ܟܐ ܥܒܕܝ ܬܪܝ ܡܢܕܝܢ̈ܐ. ܟܐ ܗܡܫܐ ܟܐ ܗܘܝ ܥܡ ܕܗܘ ܕܗܘܐ ܡܘܢܬܝܐ ܝܢ ܐܝܬܠܗ ܚܕ ܫܘܠܐ ܓܘܪܐ ܥܒܕܐ، ܐܝܟ ܕܐܬܝ ܫܒܘܩ ܠܘܟ ܚܡܚ ܠܗ folklore ܕܝܢ ܒܙܡܪ̈ܝܬܘܟ، ܐܬܝܬ ܗܘܐ ܗܕܝܐ ܒܐܡܪܐ ܐܢܐ ܪܩܕܐ ܒܬ ܗܘܝ ܬܠܝܩܐ، ܐܚܬܘܢ ܠܐ ܙܡܪܝܬܘܢ ܗܘܐ ܠܗܘܢ. ܚܘܡܝ ܠܘܟܘܢ ܩܬܢ. ܟܐ ܥܒܕܝ ܬܪܝ ܡܢܕܝܢ̈ܐ، ܚܕ ܐܝܟ ܕܗܢܕܘܝ̈ܐ ܟܐ ܥܒܕܝ ܥܡ ܡܘܬܢ̈ܐ، ܘܗܘ ܐܚܪܢܐ ܐܝܟ ܡܨܪ̈ܝܐ ܕܥܒܕܝ ܗܘܘ ܥܡ ܡܘܬܢ̈ܐ. ܗܢܕܘܝ̈ܐ ܡܘܕܝ ܥܒܕܝ ܡܢ ܡܘܬܢ̈ܐ؟ ܟܐ ܡܩܕܝ ܠܗܘܢ. ܘܡܨܪ̈ܝܐ ܥܕܢܐ ܕܦܪܥܘܢ ܟܐ embalm ܥܒܕܝ ܗܘܘ ܠܗܘܢ، ܟܐ ܚܢܛܝ ܗܘܘ ܠܗܘܢ. So، ܐܝܐ ܓܪܓ ܝܕܥܬ ܠܗ ܓܘ ܟܠܗ ܐܡܘܬ̈ܐ، ܨܦܝܘܝܬܘܟ ܟܐ ܡܩܕܝ ܠܗܘܢ، ܒܬ ܡܩܕܝ ܠܗܘܢ. Okay؟ ܐܝܢܐ ܚܕ ܚܠܛܐ ܙܥܘܪܐ ܒܬ ܚܢܛܝ ܠܗ، ܒܬ ܥܒܕܝ ܠܗ، ܚܙܝ ܠܘܟܘܢ ܡܘ ܥܒܕ ܠܗ، ܠܐ ܕܠܐ ܒܥܝܚ ܠܘܟ، ܠܐ ܕܠܐ ܒܥܝ ܠܢ. ܐܝܢܐ ܐܝܡܢ؟ ܐܝܓܗ ܕܡܐܬ. ܐܝܓܗ ܕܡܐܬ. ܗܕܝܐ ܐܢܐ ܐܡܪܘܟ ܝܘܢ. Yeah, yeah, yeah. ܐܝܢܐ ܐܝܐ، ܐܝܢܐ ܠܐ ܐܚܟܝ ܐܚܢܢ. Yeah. Okay. Yeah، ܕܘܣܝܬ، يلا. Okay. Yeah, okay. ܝܕܥܬ ܡܘܕܝ ܝܠܗ، ܐܚܢܢ ܐܢܐ ܒܚܫܒܢ ܩܕ ܐܚܢܢ، ܐܘܡܬܐ ܐܬܘܪܝܬܐ، ܐܢܝ ܦܪ̈ܨܘܦܐ ܕܩܕ ܒܝܕܥܝܐ ܝܢܐ ܐܘܡܢܘܬܐ ܡܘܕܝ ܝܠܗ، ܒܝܕܥܝܐ ܝܢܐ ܩܕ ܕܒܚܬܐ ܕܥܕܢܐ ܘܕܒܚܬܐ ܕܚܝܘܬܐ، ܕܒܚܬܐ ܕܓܢܐ ܘܕܒܚܬܐ ܕܡܘܗܒܬܐ ܘܟܟܪܐ ܩܐ ܕܐܗܐ ܐܘܡܬܐ ܡܘܕܝ ܝܠܗ، ܩܕܪ ܕܗܘ ܦܪܨܘܦܐ ܕܩܕ ܥܒܝܕܐ ܝܠܗ ܩܐ ܕܐܗܐ ܐܘܡܬܐ ܒܬ ܝܕܥܝ ܠܗ. ܐܢܝ ܦܪ̈ܨܘܦܐ ܕܩܕ ܠܝܬ ܠܗܘܢ ܚܕ ܝܘܩܪܐ، ܠܐ ܝܢܐ ܒܝܕܥܝܐ ܟܡܐ ܩܝܪܬ ܘܥܕܢܐ ܘܓܘܪܐܬ ܘܥܣܩܘܬܐ ܒܥܝܐ ܝܠܗ ܚܕ ܦܪܨܘܦܐ ܕܒܚ ܡܢ ܥܕܢܗ ܘܕܒܚ ܡܢ ܚܝܘܬܗ ܘܡܡܛܐ ܩܐ ܕܐܗܐ ܐܘܡܬܐ ܝܘܬܪܢܐ ܝܠܗ. ܐܢܝ ܠܐ ܝܕܥܝ ܠܗ ܩܕܪ ܕܦܘܠܚܢܐ، ܘܠܐ ܝܠܗ ܐܗܐ ܦܘܠܚܢܐ ܕܝܢ، ܠܐ ܝܠܗ ܐܢܢܩܝܐ، ܦܘܠܚܢܐ ܕܝܢ ܠܐ ܝܠܗ ܩܐ ܕܐܢܝ. ܦܘܠܚܢܐ ܕܝܢ ܩܐ ܕܗܘ ܣܗܡܐ ܝܠܗ ܩܕ ܒܝܕܥܝܐ ܝܢܐ ܦܘܠܚܢܢ، ܩܕ ܐܝܬ ܠܗܘܢ ܝܕܥܬܐ، ܩܪܝܬܐ، ܡܪܕܘܬܐ، ܩܕ ܩܕܪ ܕܦܘܠܚܢܐ ܕܝܢ ܝܕܥܝ ܠܗ. ܘܥܙܝܙܐ ܓܢܢ، ܐܢܐ ܒܥܝܢ ܩܐ ܕܝܘܟ ܬܢܝܢ، ܩܕ ܒܘܫܝܘܬܐ ܓܘܪܬܐ ܓܘ ܐܘܡܬܐ ܕܝܢ، ܚܕ ܡܢܝܢܐ ܪܒܐ ܓܘܪܐ ܡܢ ܐܘܡܬܐ ܕܝܢ، ܦܘܠܚܢܐ ܕܝܘܟ ܒܝܕܥܝܐ ܝܠܗ. ܘܐܕܝܘܡ ܐܚܢܢ ܐܝܬܠܢ ܪܒܐ ܦܪ̈ܨܘܦܐ ܕܓܫܘܩܐ ܝܢܐ ܘܬܚܡܢܝܬ̈ܐ ܫܪܘܟܐ ܝܢܐ. ܐܢܐ ܒܚܫܒܢ ܦܘܠܚܢܐ ܕܝܘܟ ܒܝܕܥܝܐ ܝܢܐ، ܘܒܣܝܡܐ ܩܐ ܕܐܗܐ ܦܘܠܚܢܘܟ. ܐܕܝܐ ܩܕ ܡܘܕܟܪܘܟ ܐܗܐ ܡܢܕܝ، ܚܕ ܒܘܩܪܐ ܐܚܪܢܐ ܐܝܬ ܠܝ ܩܬܘܟ. ܝܢ ܕܩܕ ܒܝܘܟ ܝܠܗ، ܐܢ ܙܡܪ̈ܝܬܐ ܕܩܕ ܡܘܩܪܒܬ، ܐܢ ܡܚܝܬܐ ܕܩܕ ܚܕܟܡܐ ܥܕܢܬ̈ܐ ܩܘܒܠܬ ܡܢ ܐܘܡܬܐ ܐܬܘܪܝܬܐ، ܐܝܟ ܟܠܢ ܩܕ ܐܡܝܠ ܡܘܕܟܪܗ، ܥܕܢܐ ܕܦܘܠܚܢܐ ܕܦܘܠܚܢܘܟ ܝܠܗ ܛܒܐ، ܘܦܘܠܚܢܘܟ ܒܬ ܗܘܝܐ ܝܠܗ ܚܕ ܟܪ ܘܚܕܐ ܡܥܒܕܢܘܬܐ، ܡܚܝܬܐ ܒܬ ܗܘܝ، ܠܐ ܒܫܟܝܘܬܐ ܡܚܝܬܐ ܒܬ ܗܘܝ. ܘܒܘܫ ܙܘܕܐ ܡܚܝܬܐ ܒܬ ܗܘܝ ܥܕܢܐ ܕܦܘܠܚܢܘܟ ܗܘܐ ܫܦܝܪܐ. ܦܘܠܚܢܘܟ ܠܐ ܗܘܐ ܠܗ ܟܪ ܘܠܐ ܗܘܐ ܐܢܢܩܝܐ ܘܠܐ ܗܘܐ ܫܦܝܪܐ، ܟܘ ܐܢܫܐ ܠܐ ܓܪܒ ܡܚܐ ܥܠܘܟ ܡܢ ܣܒܒ ܠܝܬ ܠܘܟ ܚܕ ܝܘܩܪܐ. ܐܝܢܐ ܥܕܢܐ ܕܡܚܝ ܠܗܘܢ ܥܠܘܟ ܝܕܥܬ ܩܕ ܦܘܠܚܢܘܟ ܐܝܬ ܠܗ ܟܪ. ܐܢ ܚܕ ܓܗܐ ܐܚܪܬܐ ܓܢܢ ܣܒܐ ܒܪܝ ܗܘܐ، ܗܘܝ ܗܘܐ ܙܡܪܐ، ܝܢ ܒܬ ܦܪܫܬ ܗܘܐ ܚܕ ܚܩܠܐ ܐܚܪܢܐ ܕܦܘܠܚܢܐ ܓܘ ܚܝܘܬܘܟ؟ ܗܘ ܒܘܩܪܐ ܠܐ ܝܘܢ ܒܚܫܒܐ، ܝܥܢܝ، ܡܨܢ ܓܘܘܒܢ. Okay. ܡܓܕ ܡܢ ܕܐܝܓܗ ܕܩܝܡܢ ܨܘܪܘܬܝ ܒܥܝܢ ܗܘܐ ܠܗ ܡܘܣܝܩܐ، ܝܥܢܝ music ܡܚܒܢܗ، ܓܘ ܕܡܝ ܝܠܗ. ܝܥܢܝ، ܒܠܟܐ ܕܐܢ ܒܪܢ ܗܘܐ ܚܕܐ ܓܗܐ ܐܚܪܬܐ ܘܡܢܕܪܫ، ܒܠܟܐ ܕܠܐ ܗܘܢ ܙܡܪܐ، ܒܠܟܐ ܕܦܪܫܢ ܗܘܐ ܠܝ ܚܕ ܐܘܪܚܐ ܐܚܪܬܐ، ܝܥܢܝ، I don't know, really. ܒܠܟܐ ܗܘܢ دكتور، مهندس، ܚܕ ܛܠܢ ܕܓܘܬܐ ܡܢܕܝ. ܡܘܕܝ ܒܐܡܪܐ؟ ܐܝܢܐ ܐܢܐ ܐܗܐ ܡܢܕܝ ܒܬ ܬܢܝܢܘܟ، ܒܣܒܪܐ ܝܘܢ ܐܢ ܚܕܐ ܓܗܐ ܐܚܪܬܐ ܐܬܝܬ ܗܘܐ ܥܠ ܕܐܗܐ ܒܪܝܬܐ، ܚܕܐ ܓܗܐ ܐܚܪܬܐ ܥܒܕܬ ܗܘܐ ܓܢܢ ܣܒܐ، ܚܕܐ ܓܗܐ ܐܚܪܬܐ ܙܡܪܬ ܗܘܐ، ܘܚܕܐ ܓܗܐ ܐܚܪܬܐ ܩܐ ܕܝܝ ܘܩܐ ܐܠܦܝ̈ܐ ܕܐܬܘܪ̈ܝܐ ܫܒܩܬ ܬܘܚܪ̈ܘܢܝܐ ܘܙܡܪ̈ܝܬܐ ܫܦܝܪ̈ܐ ܕܩܕ ܐܚܢܢ ܓܪܘܣܚ ܒܝܗ، ܫܡܥܚ ܠܗܘܢ ܘܝܠܦܚ ܡܢܗ. ܕܡܓܕ ܥܙܝܙܐ ܓܢܢ، ܠܐ ܝܕܥܢ ܐܚܪܢܐ ܡܘ ܬܢܝܢ. ܐܡܝܠ، ܐܢܬ ܡܘܕܝ ܝܘܬ ܒܚܫܒܐ ܒܘܬ ܒܚܫܒܐ ܕܐܘܡܬܐ ܐܬܘܪܝܬܐ ܡܝܩܪܬܐ، ܩܛܠܢ ܚܒܪܟܝ ܒܫܟܪ. ܐܢܐ ܠܐ ܐܡܪܬܘܢ ܒܣ ܝܥܢܝ ܐܚܢܢ ܙܡܪ̈ܐ، ܠܐ ܐܢܐ. ܡܪ ܐܢܝ ܙܡܪ̈ܐ ܕܝܢܐ ܥܒܝܕܐ ܩܐ ܕܐܗܐ ܡܠܬ، ܡܐܟ ܕܐܢܝ ܙܡܪ̈ܐ ܓܘܪ̈ܐ ܘܕܝܢܐ ܫܒܝܩܐ ܫܘܦܐ ܓܘ ܕܐܗܐ ܐܘܡܬܐ ܘܕܐܝܬ ܠܗܝ ܙܘܠܩܠܐ ܘܐܝܬ ܠܗܝ، ܝܥܢܝ، ܐܢܐ ܒܚܫܒܬܝ ܝܘܚ ܡܕܪܫܬܐ ܩܐ ܠܫܢܐ ܐܬܘܪܝܐ ܕܝܘܚ ܗܠ ܐܕܝܐ ܒܫܒܩܗ ܚܝܐ ܐܗܐ ܠܫܢܐ. ܒܚܫܒܢ ܐܢܐ ܗܡܫܐ، ܝܥܢܝ، ܬܪܝ ܐܝܬܢ ܓܘ ܐܘܡܬܐ. ܚܕ ܡܢܗ ܥܕܬܐ ܝܠܗ، ܚܕ ܡܢܗ ܝܠܗ ܙܡܪܐ. ܝܥܢܝ ܥܕܬܐ ܟܐ ܫܒܩܐ ܠܗ ܗܘ ܠܫܢܢ ܦܐܫ ܘܡܠܦܐ ܠܫܢܢ ܩܐ ܓܘ ܕܐܢܝ، especially ܓܘ ܕܐܢܝ ܐܬܪ̈ܘܬܐ ܢܘܟܪ̈ܝܐ، ܡܠܦܐ ܩܐ ܝܠ̈ܐ ܙܥܘܪ̈ܐ ܩܕ ܩܝܡܝ ܘܗܘ ܠܫܢܐ ܕܠܐ ܫܐܦ. ܘܗܪ ܐܚܢܢ ܙܐ ܙܡܪ̈ܐ ܟܕ ܝܘܚ ܒܙܡܪܐ ܒܠܫܢܐ ܕܣܘܪܬ، ܐܝܬ ܪܒܐ ܡܢ ܦܪ̈ܨܘܦܐ ܡܝܘܩܪ̈ܐ، ܝܥܢܝ ܙܥܘܪ̈ܐ، ܓܘܪ̈ܐ، ܟܐ ܫܡܥܝ ܠܗ ܙܡܪ̈ܝܬܢ، ܚܕܟܡܐ ܡܢ ܚܒܪ̈ܢܢ ܠܐ ܦܪܡܝ ܠܗܘܢ، ܟܐ ܩܪܝ ܩܐ ܙܡܪܐ. ܟܐ ܩܪܝ ܩܐ ܙܡܪܐ، ܟܐ ܐܡܪܝ، ܠܐ ܝܘܚ ܒܝܕܥܝܐ ܡܘܕܝ، ܡܐܟ ܕܐܡܪܢ ܓܘܕܐ. ܡܘܕܝ ܝܠܗ ܓܘܕܐ؟ ܓܪܓ ܦܫܩܢ ܦܘܫܩܐ ܩܐ ܕܝܗܝ، ܩܕ ܐܡܪܢ ܐܘ ܓܘܕܐ ܗܕܟܐ ܗܘܐ، ܬܪܨܚ ܗܘܐ ܒܢܝ ܝܡܘ̈ܬܢ ܟܐ ܥܒܕܝ ܗܘܘ ܠܗ ܡܢ ܓܠܕܐ ܕܥܙ̈ܐ، ܝܥܢܝ ܠܐ ܗܘܐ ܡܢ ܓܠܕܐ ܕܥܪ̈ܒܐ، ܗܘܐ ܡܢ ܓܠܕܐ ܕܥܙ̈ܐ، ܩܕ ܦܠܛܝ ܠܗ ܒܣܪܐ ܡܢ ܐܩܠܬ̈ܐ، ܩܕ ܠܐ ܓܕܩ ܡܢܕܝ، ܐܝܓܗ ܕܪܝ ܚܠܒܐ ܓܘܗ ܘܥܒܕܝ ܟܪܐ ܫܫܝ ܠܗ، ܗܘ ܟܪܐ ܟܐ ܦܠܛ. ܓܪܓ ܡܦܪܡܘܚ ܠܗ ܩܐ ܒܢܝ̈ ܡܠܬܢ ܩܕ ܡܨܝ، ܝܥܢܝ ܗܘܠܗ ܒܝܠܦܐ ܚܕ ܚܒܪܐ ܚܕܬܐ ܡܐܟ ܓܘܕܐ. ܪܒܐ ܡܢ ܒܝܡܐ، ܪܒܐ ܡܢ ܚܒܪ̈ܢܐ ܠܐ ܦܪܡܝ ܠܗܘܢ، ܐܢܝ ܐܢܫ̈ܐ ܕܝܢܐ especially ܠܐܟܐ. ܒܣ ܐܢܝ ܕܝܢܐ ܓܘ ܐܬܪܐ ܪܒܐ ܡܢܝܗܝ ܟܐ ܩܪܝ ܣܘܪܬ، ܘܪܒܐ ܡܢ ܚܒܪ̈ܢܐ، ܝܥܢܝ، ܒܠܟܐ ܕܐܚܢܝ ܠܐ ܝܕܥܚ ܠܗ ܐܢܝ ܝܕܥܝ ܠܗܘܢ. So ܐܢܐ ܒܐܡܪܐ ܓܘ ܕܐܢܝ ܐܬܪ̈ܘܬܐ ܢܘܟܪ̈ܝܐ، ܗܡܫܐ ܝܘܚ ܐܚܢܝ ܙܡܪ̈ܐ، ܠܐ ܝܘܢ ܐܚܟܝ ܐܢܐ، ܐܢܐ ܐܘܐ ܒܘܩܪܝ، ܝܥܢܝ ܐܘܐ ܝܗܘܐ ܦܘܢܝܐ ܕܝܝ، ܐܚܢܢ ܙܡܪ̈ܐ ܝܘܚ ܡܕܪܫܬܐ ܩܐ ܒܢܝ̈ ܐܘܡܬܢ، ܐܢ ܕܝܢܐ ܟܠܕܝ̈ܐ، ܐܢ ܕܝܢܐ ܣܘܪ̈ܝܝܐ ܘܐܢ ܕܝܢܐ ܐܬܘܪ̈ܝܐ. ܘܐܝܬ ܠܝ ܐܝܩܪܐ ܒܟܠܝܗܝ طبعا. ܒܣܝܡܐ. ܕܡܓܕ ܪܒܐ ܕܘܙ ܚܒܪܐ ܐܡܝܪܘܟ، ܡܢ ܣܒܒ ܥܕܬܐ ܗܠܒܬ ܗܘܝܐ ܝܠܗ ܚܕܐ ܡܥܒܕܢܘܬܐ ܪܒܐ ܓܘܪܬܐ ܓܘ ܚܡܝܬܐ ܕܠܫܢܐ، ܗܪ ܒܗܝ ܥܕܢܐ ܙܡܪܐ ܘܡܚܪܐ ܘܡܘܫܚܬܐ ܘܙܡܪ̈ܝܬܐ. ܕܘܙ ܝܬ، ܐܚܢܢ ܪܒܐ ܡܢ ܚܒܪ̈ܢܐ ܒܠܟܐ ܕܝܘܡܐܝܬ ܠܐ ܫܡܥܚ ܠܗܘܢ ܓܘ ܙܡܪ̈ܝܬܐ. ܐܝܓܗ ܕܝܢ ܒܐܡܪܐ ܙܡܪܐ، ܝܥܢܝ ܡܚܘܪܐ ܝܠܗ تابع ܐܠܢ. ܡܚܘܪܐ، ܝܥܢܝ مثلا، ܘespecially ܚܒܪ̈ܢܐ ܕܡܚܘܪܐ، ܐܢܝ ܕܟܐ ܩܪܝ، ܝܥܢܝ ܟܬܒܝ ܫܥܪ̈ܐ ܡܢ ܕܐܢܝ ܓܘܪ̈ܐ، ܝܥܢܝ ܚܒܪ̈ܢܐ ܓܘܪ̈ܐ، ܪܒܐ ܡܢ ܒܢܝ̈ ܡܠܬܢ ܠܐ ܦܪܡܝ ܠܗܘܢ. ܒܠܟܐ ܕܐܢܐ ܦܪܡܢ ܠܗܘܢ ܣܒܒ ܟܐ ܩܪܢ ܟܬܒܢ ܣܘܪܬ، ܝܢ ܚܕ ܐܚܪܢܐ ܠܐ ܦܪܡܝ ܠܗܘܢ مثلا، ܟܐ ܩܪܝ ܩܐ ܡܚܘܪܐ، ܝܥܢܝ ܐܘ ܚܒܪܘܟ ܡܘܕܝ ܝܠܗ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܒܢܝ̈ ܡܠܬܢ ܪܒܐ ܡܢܝܗܝ ܠܐ ܫܡܥܝ، ܠܐ ܙܒܢܝ CD ܕܡܚܘܪܐ، ܝܥܢܝ ܩܕ ܡܫܡܥܝ ܡܚܘܪܐ ܟܡܐ ܡܨܝܬܐ ܐܝܬ ܠܗ، ܟܡܐ ܐܢܝ ܐܝܬ ܠܗ. ܐܝܐ ܝܠܗ. ܝܐ. ܕܘܙ ܝܬ. ܗܠܒܬ ܒܘܬ ܗܕܟ ܐܢܢܩܝܬܐ ܝܠܗ ܩܕ ܐܢܝ ܙܡܪ̈ܝܬܐ، ܐܢܝ ܡܚܪ̈ܐ ܘܐܢܝ ܡܘܫܚܬ̈ܐ ܙܡܪܝ ܠܗܘܢ، ܡܢ ܣܒܒ ܐܝܟ ܐܡܝܠ ܡܘܕܟܪܗ ܩܕ ܙܡܪܬܐ ܒܘܫ ܝܠܗ ܐܢܫܐ ܡܚܘܒܐ ܕܡܫܡܥ ܠܗ، ܐܝܬܢ music ܘܚܒܪ̈ܢܐ ܕܝܗ، ܘܐܝܐ ܒܘܫ ܝܢܐ ܚܠܝܐ ܒܐܬܝܐ ܥܠ ܢܬܐ ܗܠ ܚܕ ܡܫܘܚܬܐ ܥܕܢܬܐ ܕܒܫܡܥܐ ܝܘܚ. ܣܗܒܬܢ ܪܒܐ ܪܒܐ ܚܠܝܬܐ ܝܠܗ، ܘܡܘܢܫܝ ܠܢ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ، ܘܕܥܪܚ ܘܐܬܚ ܗܘܚ ܥܡ ܓܫܩܢ̈ܐ ܓܘ ܣܗܡܐ ܬܪܝܢܐ ܕܚܘܪܙܢ. ܝܗܒܝܬܘܢ ܠܝ ܦܣܣܐ، ܫܩܠܚ ܚܕܐ ܡܢܝܚܬܐ ܟܪܝܬܐ، ܐܙܠܚ ܚܙܚ ܥܠ sponsor ܕܐܗܐ ܚܘܪܙܐ ܩܕ ܝܠܗ OpenVPN، ܘܒܬ ܕܥܪܚ ܘܒܬ ܡܟܡܠܚ ܠܗ ܐܗܐ ܬܦܩܬܢ ܪܒܐ ܪܒܐ ܫܦܝܪܬܐ. ܦܘܫܘܢ ܥܡܢ. OpenVPN, connecting your world securely. We believe all people should have unfiltered access to the internet. This will strengthen our society and provide people with equal opportunities. Our mission is to connect your world securely by providing a more safe and secure online experience. OpenVPN is the provider of next-gen secure and scalable communication services. Our award-winning open source VPN protocol is the de facto standard in the open source networking space with over 50 million downloads. Visit www.openvpn.net to use our consumer VPN private tunnel or our business VPN solution, Access Server. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܒܢܝ̈ ܐܘܡܬܢ ܚܒܝܒ̈ܐ، ܡܐܝܟܐ ܕܬܒܝܠ ܝܬܘܢ، ܥܡܢ ܝܘܚ ܥܡܘܟܘܢ ܡܢ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕWednesday Night Live ܡܢ ܥܠ ܝܘܕܥܐ ܕܫܡܝܪܡ. ܗܪ ܒܗܝ ܥܕܢܐ ܐܗܐ ܚܘܪܙܐ ܦܪܣܐ ܝܠܗ ܓܘ ܒܝܬ ܦܬܘܟܘܢ ܓܘ ܐܬܪܐ ܕܐܒܗ̈ܬܢ، ܐܬܪ̈ܘܬܐ ܦܪ̈ܝܫܐ ܡܢ ܢܘܗܕܪܐ TV ܘܢܘܗܕܪܐ Live. ܐܝܟ ܚܙܐ ܠܘܟܘܢ sponsor ܕܐܗܐ ܚܘܪܙܐ ܝܠܗ OpenVPN، ܘܒܛܥܢܢ ܡܢܬܐ ܡܢ ܐܚܘܢܢ ܒܐܘܡܬܐ ܦܪܕܪܝܟ ܕܘܡܢ ܩܕ ܡܢ Cinnamon Production ܐܗܐ ܚܘܪܙܐ ܠܒܘܠܗ ܝܠܗ ܠܩܕܡܐ. ܗܪ ܒܗܝ ܥܕܢܐ ܚܕܐ ܓܗܐ ܐܚܪܬܐ ܒܥܝܢ ܡܕܟܪܢ ܩܕ ܐܕܝܠ ܓܘܢܣܘܢ ܠܐ ܡܨܝ ܠܗ ܗܘܐ ܥܡܢ ܓܘ ܕܐܗܐ ܚܘܪܙܐ، ܐܝܢܐ ܗܠܒܬ ܫܫܬܐ ܐܕܝܘܡ ܫܘܦܪܢ ܠܗܘܢ ܬܪܝ ܐܚܘܢܘ̈ܬܝ ܒܐܘܡܬܐ ܡܢ ܦܢܝ̈ܬܐ ܦܪ̈ܝܫܐ ܕܐܗܐ ܬܒܝܠ، ܐܚܘܢܢ ܓܢܢ ܣܒܐ، ܙܡܪܐ ܘܟܬܒܐ ܡܘܚܒܐ ܕܠܒܘ̈ܬܐ ܕܪܒܐ ܡܢܢ، ܘܟܬܒܐ ܘܡܚܘܪܐ ܘܝܘܕܥܝܐ ܐܡܝܠ ܓܪܝܒ. ܚܕܐ ܓܗܐ ܐܚܪܬܐ ܒܫܝܢܐ ܐܬܝܬܘܢ ܥܠ ܝܘܕܥܐ ܕܫܡܝܪܡ، ܪܒܐ ܒܚܕܝܐ ܝܘܢ ܕܝܬܘܢ ܥܡܢ ܓܘ ܕܐܗܐ ܚܘܪܙܐ. ܐܝܬܠܢ ܐܝܩܪܐ ܥܙܝܙܬܐ، ܒܣܝܡܬܐ. ܐܘܦ ܐܚܢܢ ܒܚܕܝܐ ܝܘܚ ܒܝܟܝ ܡܪܝܡ، ܒܚܝܘܪܐ. ܒܣܝܡܐ، ܒܣܝܡܐ ܥܙܝܙܐ. ܗܠܒܬ ܐܢܐ ܒܥܝܢ ܣܗܡܐ ܬܪܝܢܐ ܕܐܗܐ ܚܘܪܙܐ ܫܪܚ ܠܗ ܒܚܕܐ ܙܡܪܬܐ ܕܫܡܥܚ ܠܗ ܡܢ ܩܠܐ ܡܗܢܝܢܐ ܛܘܪܝܐ ܘܫܦܝܪܐ ܕܓܢܢ ܣܒܐ. ܓܢܢ، ܡܘܕܝ ܙܡܪܬܢ؟ ܡܘ ܒܥܝܬ؟ ܚܕ ܡܘܠ ܐܚܪܢܐ ܒܠܟܐ، ܪܒܐ ܫܦܝܪܐ ܙܡܪܬ ܡܘܠ. ܘܒܠܟܐ ܥܒܪܬ ܓܘ ܚܕܐ ܙܡܪܬܐ ܐܚܪܬܐ ܡܢ ܕܐܝܐ. ܝܠܐ ܐܡܪܗ ܒܪܬܐ، ܕܘܢܝܐ ܠܐ ܢܡܝܬܢ ܘܕܝ ܦܝܫܬ. ܚܕܪܐ ܕܓܘܪܦܐ ܩܘܪܢܝܬܐ، ܕܘܢܝܐ ܡܫܚܬ ܠܝ ܚܕ ܡܥܠܡܬܐ ܩܪܐ ܠܗ ܠܒܝ ܕܝ ܫܩܘܪܝ. ܡܪܐ ܡܝ ܙܠܡ، ܡܝ ܙܠܡ. ܝܐ ܡܪܐ ܝܡܝ ܐܝܐ ܦܝܫܐ ܓܘ ܠܒܝ. ܫܩܠ ܠܝ ܛܢܒܘܪܝ، ܫܘܪܝ ܠܝ ܙܡܪܐ، ܛܘܪ̈ܢܐ ܕܣܪܣܝ، ܐܢܐ ܒܚܕܪܐ. ܛܝܠܝ ܠܢܘܗܕܪܐ، ܫܪܛ ܡܪܕܠܐ، ܒܪܩܕ ܓܘܢܩ̈ܐ ܥܡ ܙܘܪܢܐ ܘܕܗܘܠܐ. ܒܪܩܕ ܓܘܢܩ̈ܐ ܥܡ ܙܘܪܢܐ ܘܕܗܘܠܐ. ܫܩܠ ܠܝ ܛܢܒܘܪܝ، ܣܩܠܝ ܒܛܘܪ̈ܢܐ، ܒܪܘܪܝ ܒܠܐ ܚܠܝܐ ܘܪܡܢܐ. ܐܘ ܡܪܝ ܥܒܕܝܫܘܥ ܕܝܪ ܟܘܡܢܐ، ܫܪܐ ܒܣܝܡܐ ܚܘܬ ܕܐܢܝ ܐܝܠܢ̈ܐ، ܘܝ ܘܝ. ܫܪܐ ܒܣܝܡܐ ܚܘܬ ܕܐܢܝ ܐܝܠܢ̈ܐ. ܒܣܝܡܐ. ܫܒܘ، ܚܝܐ ܓܢܘܟ ܥܙܝܙܐ ܓܢܢ، ܚܝܐ ܓܢܘܟ، ܒܣܝܡܐ ܪܒܐ. ܗܝܓܗ ܕܠܐ ܡܨܝܐ ܡܚܢ ܣܒܒ ܐܢܝ ܨܘܦܬܝ، ܐܕܝܘܡ ܝܘܢ ܚܝܫܐ ܩܐ ܕܟܬܘܪ ܩܕ ܬܘܝܢܐ ܝܢܐ. ܣܒܒ ܕܠܐ accident ܚܕ ܩܡ ܡܚܐ ܠܢ ܘܐܝ ܐܝܕܝ ܩܬܠܐ ܓܘ ܣܘܟܢ، so ܘܠܐ ܐܢܝ ܨܘܦܬܝ ܬܘܝܢܐ. ܠܐ ܡܨܝܐ ܕܪܢ ܠܬܝܠ. ܚܝܠܐ ܕܐܠܗܐ ܒܓܠܕܘܬܐ ܣܠܡܬܘܬܐ ܕܥܪܐ ܥܠ ܨܘܦܬܘܟ. ܒܣܝܡܐ، ܥܙܝܙܐ ܓܢܢ. ܐܡܝܠ، ܡܘܕܟܪܘܟ ܒܟܪܝܘܬܐ ܒܘܬ ܡܢܝ ܗܘܝܐ ܠܗ ܟܪ ܥܠ ܟܬܒܬܐ ܕܡܘܫܚܬܐ ܩܐ ܕܝܘܟ. ܡܘܕܟܪܘܟ ܗܠܒܬ ܡܫܘܚܐ ܐܬܘܪܝܐ ܩܡ ܡܓܪܒܝܢܝ ܢܘܣ ܢܝܪܪܝ، ܡܘܕܟܪܘܟ ܚܕܟܡܐ ܥܪܒܝܐ، ܚܕܟܡܐ ܦܪܣܝܐ. ܐܢܐ ܗܠܒܬ ܩܕ ܒܪܝܬܢ ܓܘ ܐܬܪܐ ܕܐܝܪܢ ܠܫܢܐ ܦܪܣܝܐ ܒܝܕܥܝܢ، ܩܪܝܬܢ ܡܘܫܚܬܐ ܕܦܪܣܝܐ ܘܗܠܒܬ ܐܝܬܠܝ، ܪܒܐ ܡܚܒܢ ܩܪܝܢ ܘܫܡܥܢ ܡܘܫܚܬܐ ܕܠܫܢܐ ܐܬܘܪܝܐ ܗܪ ܒܗܝ ܥܕܢܐ ܙܡܪܝܬܐ. ܒܬܚܡܢܬܐ ܕܝܘܟ ܡܘܕܝ ܦܘܪܫܘܢܝܐ ܚܙܝܬ ܒܝܠ ܡܚܪܐ ܥܪܒܝܐ ܘܡܚܪܐ ܦܪܣܝܐ، ܘܕܐܟܝ ܩܐ ܕܐܢܝ ܡܚܘܪ̈ܐ ܩܕ ܝܢܐ ܡܢ ܐܬܪܐ ܕܐܝܪܢ، ܩܐ ܕܐܢܝ ܡܚܘܪ̈ܐ ܩܕ ܝܢܐ ܡܢ ܐܬܪ̈ܘܬܐ ܥܪܒܝ̈ܐ، ܕܐܟܝ ܐܢܝ ܡܘܬܒܢܐ ܟܪ̈ܐ ܦܪ̈ܝܫܐ ܥܠ ܦܨܠܐ ܕܟܬܒܬܐ ܕܡܘܫܚܬܐ ܩܐ ܐܬܘܪ̈ܝܐ ܕܐܝܪܢ، ܐܬܘܪ̈ܝܐ ܩܕ ܩܪܝܐ ܝܢܐ ܘܝܠܝܦܐ ܝܢܐ ܡܫܘܚܬܐ ܕܠܫܢܐ ܥܪܒܝܐ؟ ܠܐ ܐܡܪܢ ܠܟܝ ܡܢ ܡܚܪܐ ܦܪܣܝܐ، ܣܒܒ ܡܘܬܒ ܠܟܝ ܪܒܐ ܣܘܕܢܬܐ. ܐܬܘܪ̈ܝܐ ܕܐܝܪܢ، ܐܬܘܪ̈ܝܐ ܕܐܬܪ̈ܘܬܐ ܕܡܕܢܚܐ، ܕܝܢܐ ܚܝܐ ܓܘ ܐܬܪ̈ܘܬܐ ܥܪܒܝ̈ܐ. ܐܚܢܢ ܐܝܬܠܢ ܬܘܥܒܕܐ ܡܢ ܠܫܢܐ ܥܪܒܝܐ. ܗܠܒܬ ܠܫܢܐ ܪܒܐ ܫܪܫܘ ܝܠܗ ܠܫܢܐ ܐܬܘܪܝܐ، ܐܝܢܐ ܬܘܥܒܕܐ ܕܡܪܕܘܬܐ ܥܒܪܬܐ ܝܠܗ ܓܘܢ. ܣܒܒ ܐܚܢܢ ܒܥܝܚ ܠܐ ܒܥܝܚ، ܒܠܟܐ ܕܐܡܪܢܘܟܘܢ ܐܝܐ ܡܕܥܢܘܬܐ ܗܘܝܐ ܫܘܟ ܚܕܟܡܐ ܠܐ ܣܙܓܪܝ ܥܡܝ. ܐܚܢܢ ܟܐ ܚܝܚ 75 ܓܘ 100 ܡܫܠܡܢ̈ܐ، ܘ25 ܓܘ 100، ܓܘ ܐܬܪ̈ܘܬܐ ܕܡܕܢܚܐ ܝܘܢ ܗܡܙܘܡܐ. 25 ܓܘ 100 ܟܐ ܚܝܚ ܐܝܟ ܡܫܝܚܝ̈ܐ. ܘܗܘ ܐܝܬ ܠܗ ܟܪܘ ܚܕ ܬܘܥܒܕܐ ܓܘ ܚܝܘܬܢ. ܙܐ ܡܚܪܐ ܐܬܘܪܝܐ، ܐܝܓܗ ܕܟܬܒ ܠܗ ܒܘܬ ܒܪܬܐ، ܒܠܝܡ ܠܗ ܒܪܬܐ، ܓܢܝܘܗ ܘܦܫܡܐ ܘܠܐ ܡܫܟܚܐ ܡܚܕܝ، ܘܠܝܬ ܗܕܟܐ ܘܝ ܓܪܐ ܐܠܗ، ܚܘܫ ܓܪܐ ܐܚܪܢܐ ܘܬܐ ܝܕܥܬ ܩܕܪܝ. ܚܙܝ ܙܡܪܝܬܐ ܕܐܝܘܢ ܐܓܣܝ ܟܬܝܒܐ ܝܠܗ ܓܝܘܪܓܝܣ ܐܓܣܝ. ܡܠܝ ܚܕ ܡܢ ܙܡܪܝܬܐ ܕܐܝܘܢ ܐܓܣܝ، ܐܝܘܢ ܐܓܣܝ ܝܢ ܓܝܘܪܓܝܣ ܐܓܣܝ، ܐܝܡܢ ܕܝܠܗ ܟܬܒܐ ܡܫܘܚܬܐ، ܒܠܝܡܐ ܝܠܗ ܒܪܬܐ. ܠܐ ܡܫܟܚܐ. Interesting. ܠܐ، ܦܪܣܝܐ، ܐܝܡܢ ܕܟܬܒ ܝܠܝܡ ܓܢܗ، ܐܡܪܐ ܝܠܗ ܓܢܝ ܠܗ ܠܐ ܝܕܥ ܠܝ ܟܡܐ ܡܚܒܢ ܗܘܐ ܠܟܝ ܕܡܨܢ ܗܘܐ ܚܡܢ ܗܘܐ ܠܟܝ. ܘܒܠܝܡܐ ܝܠܗ ܓܢܗ ܕܠܐ ܝܗܘܐ ܗܘ ܨܦܝܝ، ܡܢ ܗܕܟ ܐܝ ܠܐ ܡܨܝ ܠܗ ܕܚܡܝ ܠܗ. ܐܢܐ ܒܬܟܪܢ، ܡܘܬܝ ܠܗ ܥܒܝܕܐ ܟܪ ܐܠܝ ܐܘܐ. ܒܬܟܪܢ ܝܘܡܐ ܕܙܘܘܓܢ ܒܬܪ ܦܠܛ ܠܗ ܡܢ ܥܕܬܐ ܘreception ܚܫ ܠܢ ܠܗܘܬܝܠ، ܗܘ ܡܢܕܝ ܩܕܡܝܐ ܘܐܡܪܝ ܩܐ ܒܪ ܙܘܓܝ، ܐܡܪܝ ܢܕܐ، ܐܢ، ܗܠ ܐܚܢܢ ܝܘܡܐ ܩܕܡܝܐ، ܝܥܢܝ ܫܠܚ ܫܘܪܝܐ ܝܘܡܐ ܩܕܡܝܐ. ܐܡܪܝ ܩܐܠܗ ܐܢ ܗܘܐ ܠܗ ܘܦܪܫ ܠܢ، ܠܐ ܠܝܡܬ ܠܗ ܓܢܟܝ. ܓܢܝ ܠܗ ܐܢܐ، ܣܒܒ ܠܐ ܝܕܥ ܠܝ ܟܡܐ ܐܚܪܢܐ ܡܚܒܢܟܝ ܩܕ ܡܚܒܬ ܠܝ ܐܢܬ. Wow. ܚܕܝ ܠܟܝ، ܗܐ؟ ܓܢܢ، ܡܘܕܝ ܝܠܗ ܬܚܡܢܬܐ ܕܝܘܟ، ܡܘܕܝ ܝܠܗ ܬܚܡܢܬܐ ܕܝܘܟ ܒܘܬ ܕܐܗܐ ܡܢܕܝ؟ ܐܝܐ حسب، ܝܥܢܝ، ܡܘܕܝ ܝܠܗ ܐܬܝܐ ܒܪܫ ܕܐܢܫܐ. ܝܥܢܝ ܐܝܬ ܚܕ ܥܕܢܐ ܓܢܝܐ ܝܠܗ، ܐܝܬ ܚܕ ܥܕܢܐ ܝܠܗ ܓܢܝܐ ܕܢܩܒܐ. ܪܒܐ ܙܡܪ̈ܝܬܐ، ܐܢ ܫܡܥܝܬܘܢ ܠܙܡܪ̈ܝܬܐ، ܐܝܬ ܚܕ ܙܡܪܬܐ ܗܘܢ ܟܬܝܒܐ، ܬܝܢ ܒܐܡܪܐ: ܒܣܝ ܡܕܝܢܐ ܕܚܘܒܐ، ܒܣܝ ܕܝܢܐ ܚܛܝܐ. ܐܢ ܫܡܥܝܬܘܢ ܠܗܝ ܙܡܪܬܐ، ܝܥܢܝ، ܝܠܗ حقيقية، ܝܥܢܝ ܝܠܗ ܫܪܪܐ. ܟܡܐ ܡܨܝܬ ܚܕܟܡܐ ܬܢܝܬ ܠܢ ܒܘܬ ܕܐܝܐ؟ ܗܐ، ܡܨܝܬ ܚܕܟܡܐ ܚܒܪ̈ܢܐ ܬܢܝܬ ܠܢ ܡܢ ܕܐܝܐ؟ ܠܐ ܝܘܢ ܒܚܫܒܐ ܗܘܠܗ ܠܐܟܐ ܟܣܠܝ ܐܕܝܐ، ܠܐ ܡܨܢ، ܣܒܒ ܡܢ ܐܝܬ ܠܝ ܪܒܐ ܙܡܪ̈ܝܬܐ ܟܠܝܗܝ ܠܐ ܬܚܪܢ ܠܗ. ܕܘܙ، ܦܩܕ، ܠܐ ܬܚܡܢ. ܐܝܢܐ ܚܕ ܙܡܪܬܐ ܐܚܪܬܐ مثلا ܬܝܢ ܒܐܡܪܐ، ܬܝܢ ܒܠܝܡܐ ܓܢܝ، ܝܥܢܝ، ܒܐܡܪܐ ܚܕ ܥܕܢܐ ܛܠܒܢ ܡܪܝܐ ܕܠܐ ܗܘܢ ܗܘܐ ܠܐܪܥܐ ܒܪܝܐ. ܕܠܐ ܚܙܢ ܗܘܐ ܠܗ ܣܝܒܘܬܝ ܒܪܝܙܐ ܕܐܢܫ̈ܐ ܣܒ̈ܐ ܕܪܝܐ. ܗܝܦܚ ܓܘܢܩܘܬܝ ܕܐܟܝ ܢܦܠܚ ܘܐܬܢ ܚܝܠܢܬܐ ܡܚ ܐܪܝܐ. ܝܥܢܝ ܟܠܝܗܝ ܚܒܪ̈ܢܐ ܠܐ ܡܨܢ ܐܡܪܢ ܠܗ ܣܒܒ ܪܒܐ ܝܘܢ ܟܬܝܒܐ. ܡܚ، ܗܘܢ ܟܬܝܒܐ ܒܬ ܡܢܝ ܝܘܢ ܐܢܐ. ܝܥܢܝ ܗܘܢ ܒܐܡܪܐ ܩܐ ܓܢܝ، ܗܘܢ ܒܐܡܪܐ ܡܢܝ ܐܘ، ܒܐܡܪܢ ܠܐ ܡܪܝ ܘܠܐ ܒܩܪܝ ܡܐܝܟܐ ܝܘܢ ܐܬܝܐ. ܠܐ ܝܘܢ ܡܢ ܓܢܬܐ ܕܥܕܝܢ ܘܠܐ ܡܢ ܣܘܪܝܐ. ܘܠܐ ܐܡܘܪ ܠܝ ܐܨܠܝ ܝܠܗ ܡܢ ܬܘܪܟܝܐ. ܠܐ ܝܘܢ ܐܡܪܝܟܝܐ ܘܠܐ ܡܢ ܟܢܕܐ ܘܐܘܣܬܪܠܝܐ، ܘܠܐ ܙܐ ܡܢ ܦܪܢܣܐ ܘܣܘܝܕܢ ܘܐܠܡܢܝܐ. ܓܫܩ ܓܘ ܦܬܝ ܒܥܘܡܩܐ، ܒܝܕܥܬ ܕܐܝܟܐ ܝܘܢ ܒܪܝܐ، ܘܝܡܝ ܝܠܗ ܒܝܬ ܢܗܪܝܢ، ܕܡܝ ܟܠܕܘ ܒܒܠܝܐ، ܘܐܠܗܐ ܐܫܘܪ ܝܠܗ ܒܒܝ، ܒܪܝܢ ܘܡܝܬܢ ܐܫܘܪܝܐ. ܐܝ ܚܕ ܡܢ مقاطع. ܐܡܪܢ ܡܘܕܝ ܐܡܪܬ ܠܝ ܒܩܒܠܢ ܡܢ ܣܒܒ ܫܡܝ ܝܠܗ ܚܝܐ. ܘܐܢ ܗܘܢ ܓܡܝܪܐ ܒܝܘܠܦܢܐ، ܕܡܝ ܝܠܗ ܒܒܠܝܐ. ܘܐܢ ܣܢܝܩܐ ܝܘܬ ܦܫܩܢ ܚܘܠܡܢܘܟ، ܩܪܝ ܠܝ ܟܠܕܝܐ. ܘܐܢ ܗܘܢ ܒܪܝܐ ܓܘ ܡܥܪܒܐ ܕܐܫܘܪ، ܡܘܪܝ ܣܘܪܝܝܐ. ܘܩܒܠܢ ܐܘܦ ܠܫܢܐ ܕܝܡܝ، ܩܪܬ ܠܗ ܐܪܡܝܐ. ܐܝܢܐ ܦܪܡܬ ܚܕܟܡܐ ܡܢ ܦܓܪܝ، ܕܡܝ ܦܠܛ ܐܫܘܪܝܐ. ܐܝܢܐ ܚܕܐ ܐܚܪܬܐ ܒܐܡܪܢܗ، ܒܐܡܪܐ ܒܪܝܢ ܐܢܐ ܩܡ ܟܠܗ ܕܘܢܝܐ ܘܝܕܥܢ ܠܗ ܓܢܝ ܐܫܘܪܝܐ. ܫܘܚܠܦ ܠܗܘܢ ܫܡܝ ܐܝܡܢ ܕܢܦܠ ܠܝ ܩܡ ܕܫܡܢ ܗܘ ܦܪܣܝܐ. ܠܐ ܡܨܐ ܠܝ ܕܪܬܡ ܫܝܢ ܐܬܘܬܐ، ܩܡ ܩܪܐ ܠܝ ܐܬܘܪܝܐ. ܘܐܝܡܢ ܕܐܬܐ ܠܗ ܫܩܠ ܠܗ ܒܒܠ ܐܠܟܣܢܕܪ ܡܩܕܘܢܝܐ، ܕܪܐ ܠܗ ܣܡܟܬ ܒܫܘܦܐ ܕܬܘ ܘܪܬܡ ܠܗ ܫܡܝ ܐܣܘܪܝܐ، ܘܙܘܥܐ ܫܐܠܦ ܦܝܫ ܠܗ ܬܠܝܩܬܐ ܘܐܕܝܘܡ ܗܘܐ ܠܝ ܒܣ ܣܘܪܝܐ. ܪܒܐ ܝܠܗ، ܐܝܐ ܡܫܘܚܬܐ ܝܠܗ ܪܒܐ ܓܘܪܬܐ، ܪܒܐ ܝܠܗ ܐܢܝ، ܝܥܢܝ ܐܢܝ ܬܠܬܐ ܐܢܝ ܐܡܝܪܝ ܩܐܠܗ ܐܘܢܝܬ̈ܐ ܡܢ ܕܐܗܐ ܫܥܪܐ. ܪܒܐ ܫܦܝܪܬܐ ܝܗܘܐ، ܐܝܬ ܠܝ ܗܝܒܝ ܚܕ ܝܘܡܐ ܫܡܥܚ ܠܗ ܟܠܗ ܡܢܘܟ. ܟܠܗ، ܐܝ، ܒܚܝܠܐ ܕܡܪܝܐ ܚܕ ܝܘܡܐ ܟܠܗ ܒܬܡܡܢ. ܐܢܐ ܗܘܢ ܥܒܝܕܐ ܠܗ ܐܝܐ ܓܘ ܣܬܘܕܝܘ، ܗܘܢ ܣܓܠܗ، ܐܝܢܐ ܗܠܐ ܠܐ ܝܘܢ ܦܠܛܗ، ܠܐ ܝܘܢ ܦܠܛܗ. ܒܣܦܪܚ ܫܡܥܚ ܠܗ، ܒܣܦܪܚ ܫܡܥܚ ܠܗ ܥܙܝܙܐ. ܕܘܙ ܥܙܝܙܐ. ܗܠܒܬ ܒܣܒܪܐ ܝܘܢ ܐܢܝ ܡܘܫܚܬ̈ܐ ܩܕ ܐܢ ܩܕ ܠܝܬ ܥܒܝܕܐ ܙܡܪ̈ܝܬܐ ܦܠܛܬܘܢ ܡܢ ܣܒܒ ܐܕܝܐ ܐܝܬܠܢ Facebook ܘܐܝܬܠܢ YouTube، ܒܕܐܗܐ ܐܘܪܚܐ ܒܡܛܝ ܥܠ ܢܬܝܬ̈ܐ ܕܪܒܐ ܡܢ ܦܪ̈ܨܘܦܐ، ܘܐܢܝ ܦܪ̈ܨܘܦܐ ܩܕ ܒܝܕܥܝܐ ܝܢܐ ܟܡܐ ܐܣܩܠܗ ܚܕ ܦܪܨܘܦܐ ܟܬܒ ܒܘܬ ܕܐܗܐ ܡܢܕܝ، ܟܡܐ ܥܕܢܐ ܠܒܘܠܗ، ܟܡܐ ܚܘܒܐ ܐܝܬܢ ܓܘ ܟܠ ܚܕ ܐܬܘܬܐ ܕܚܕܐ ܡܫܘܚܬܐ، ܕܩܪܢܐ ܝܢܐ ܩܕ ܫܡܥܚ ܠܗܘܢ. Exactly، ܐܝܢܐ ܠܝܬܠܢ ܫܡܥܢ̈ܐ. ܐܝܬܠܢ، ܚܙܝ، ܐܢܐ ܟܠ ܥܕܢܐ ܐܗܐ ܡܢܕܝ ܟܬܢܝܢ ܡܢ ܣܒܒ ܐܚܢܢ ܝܘܕܥܐ ܕܫܡܝܪܡ ܩܕ ܛܘܦܣܐ ܒܬܢܝܢ ܩܬܘܟܘܢ، ܗܘܝܢܐ ܕܪܩܘܒܠܘܬܐ ܡܢܢ، ܗܘܝܢܐ ܡܚܝܬܐ ܥܠܢ. ܐܝܢܐ ܐܢ 5 ܗܠ 10 ܡܢ ܐܡܘܢ̈ܐ ܕܒܢܝ̈ ܐܘܡܬܢ ܚܙܝ ܠܗܘܢ ܚܘܪܙܢ ܘܫܩܠܝ ܝܘܬܪܢܐ ܡܢܗ، ܘܒܚܙܝܐ ܝܘܢ ܩܕ ܪܒܐ ܡܢܗ ܒܚܙܝܐ ܝܢܐ ܘܒܫܩܠܐ ܝܘܬܪܢܐ ܡܢܗ، ܪܒܐ ܡܢܗ ܡܚܘܒܐ ܝܢܐ. ܡܢ 5 ܓܘ 10 ܡܢ ܐܡܘܢ̈ܐ ܡܢ ܕܐܢܝ ܦܪ̈ܨܘܦܐ ܒܢܝ̈ ܥܡܢ ܡܚܒܝ ܠܗܘܢ ܚܘܪܙܢ، ܩܐ ܕܝܢ ܝܠܗ ܡܠܝܢܬܐ. ܘܒܙܡܪ̈ܝܬܐ ܘܡܘܫܚܬ̈ܐ ܕܝܘܟܘܢ، 5 ܗܠ 10 ܓܘ ܐܡܘܢ̈ܐ ܡܢ ܒܢܝ̈ ܥܡܢ ܫܡܥܝ ܠܗܘܢ ܘܝܠܦܝ ܚܕ ܡܢܕܝ ܡܢܗ، ܝܠܗ ܡܠܝܢܬܐ ܒܬܚܡܢܬܐ ܕܝܝ. ܡܘܕܝ ܒܚܫܒܐ ܐܡܝܠ؟ ܪܒܐ ܕܘܣ ܝܬ ܗܡܙܘܡܐ، ܐܚܟܝ ܚܕ ܡܢܕܝ ܒܥܝܢ ܡܕܥܝܢ ܠܘܟܘܢ ܩܕ ܡܘܚܢ design ܥܒܝܕܐ ܝܠܗ، ܡܘܚܢ design ܥܒܝܕܐ ܝܠܗ ܗܡܫܐ ܚܙܐ ܗܘ ܡܢܕܝ ܠܐ ܨܦܝܝ. ܩܐ ܛܘܦܣܐ ܡܪܝܡ ܐܕܝܘܡ ܒܘܩܬܐ ܦܠܛܐ. ܐܢ ܐܝܬܠܢ ܗܕܝܐ ܐܡܪܚ ܚܕ 10 ܐܢܫ̈ܐ ܓܫܘܩܐ ܒܝܢ، minimum. ܬܫܥܐ ܡܢܝܗܝ ܕܐܡܪ wow، ܡܪܝܡ، you stunning. ܚܕ ܡܢܝܗܝ ܐܚܟܝ ܕܐܡܪ، ܡܪܝܡ، ܩܐ ܢܘܫܝܬܟܝ ܠܐ ܝܢܐ ܒܠܚܡܐ ܡܢ ܓܘܠܟܝ. ܟܠܗ ܕܚܘܪܙܐ ܘܒܕܥܪܐ ܕܒܝܬܐ، ܚܫܢܬܐ ܘܦܫܡܬܐ، ܩܡܘ ܠܒܫܝ ܠܝ ܐܢܝ ܩܐ ܢܘܫܝܬܐ؟ ܩܡܘܕܝ؟ ܣܒܒ ܡܘܚܐ ܠܐ ܓܘܫܩ ܠܗ ܠܬܫܥܐ ܐܡܪ ܗܘܢ ܪܒܐ ܨܦܝܝ ܝܬ ܗܘܐ، ܚܫ ܠܗ ܠܚܕ، ܠnegative comments. So، ܐܘܐ ܝܠܗ ܚܕ ܡܢܕܝ ܥܝܕ، ܐܘܐ ܝܠܗ ܚܕ ܡܢܕܝ ܪܒܐ ܥܝܕܝܐ. Okay؟ ܩܡܘ ܓܘܒܝ ܠܝ ܩܐ ܢܘܫܝܬܟܝ ܩܕ ܠܐ ܣܩܕܐ، ܣܒܒ ܩܐ ܢܘܫܝܬܐ ܠܐ ܝܢܐ ܡܒܝܘܢܐ ܟܘܣܐ ܘܩܐ ܢܘܫܝܬܐ ܠܝܬ ܠܝ أصلاً. ܠܝܬ ܠܟܝ، exactly. ܣܒܒ ܩܕ ܠܐ ܐܙܠܬ ܠܒܝܬܐ ܟܫܝܚܬܐ. ܩܐ ܒܘܬ ܗܕܟ، ܙܐ ܡܘܚܐ ܥܒܝܕܐ ܝܠܗ design ܩܕ ܗܘܐ ܗܡܫܐ ܓܫܩ. So ܡܘܚܐ ܐܝܬ ܠܗ ܬܪܝ ܡܢܕܝܢ̈ܐ. ܪܒܐ lazy ܝܠܗ، ܩܐ ܒܘܬ ܗܕܟ ܐܝܓܗ ܕܒܥܝܬ ܥܒܕܬ ܚܕ ܡܢܕܝ ܚܕܬܐ، ܒܬ ܐܡܪܬ ܐܢܫܐ ܕܫܩ ܠܗ ܠܦܬܬ ܠܕܪܘܬ ܗܕܟܐ. ܠܐ ܓܪܓ ܐܬܝ ܥܒܕܬ ܠܗ ܥܠܕܝܬ ܠܗ ܩܕ ܫܪܬ ܚܕ ܡܢܕܝ ܚܕܬܐ، ܘܐܬܝ ܥܒܕܬ ܠܗ motivate. ܚܪܬܐ ܗܘ ܒܓܘ ܒܪܟ. ܘܗܘ ܡܢܕܝ ܕܬܪܝ ܗܡܫܐ ܚܙܐ ܗܘ ܡܢܕܝ ܣܪܝܐ. ܙܐ ܐܙܠܬ party ܚܕ ܕܢܐ ܢܪܛܘܡ ܘܨܠܐ ܠܙܡܪܬܟ، ܘܟܠܗ party ܒܪܩܕܐ، ܙܡܪܐ ܗܘܐ ܣܩܝܕܐ، ܩܡܘܕܝ ܝܠܗ ܗܘܐ ܢܪܛܘܡܢܐ؟ ܕܝ ܐܢܫܐ ܕܓܫܩ ܐܢܝ 100 ܐܠܦ̈ܐ ܕܝܢܐ ܒܚܕܝܐ، ܕܒܩ ܠܘܟ ܐܘܐ ܚܕ ܕܢܐ. ܚܕ ܓܘܢܐ ܓܘ ܐܘܣܬܪܠܝܐ ܐܬܝ ܚܕ ܙܡܪܬܐ ܗܘܢ ܐܡܪܐ، ܚܢ ܙܡܪܬܐ ܝܠܗ. ܝܥܢܝ ܠܐ ܗܘܐ ܠܘܟ ܚܒܪ̈ܝܬܐ ܚܕ، ܝܥܢܝ ܚܕ، ܗܘܐ ܠܘܟ ܬܪܝ ܬܠܬܐ، ܚܕ ܡܝܡܢܐ ܘܚܕ ܡܟܦܐ على أساس ܗܕܟܐ. ܗܘܢ ܐܡܪܐ ܐܝܢܐ ܦܠܛܝ ܡܚܘܬܝ ܗܘܢܢܐ، ܠܐ ܦܝܫܝ ܠܚܕ ܒܟܬܐ مثلاً ܒܓܢܗ. ܐܝܓܗ ܐܡܪܐ ܦܝܫܝ ܡܚܘܬܝ ܗܘܢܢܐ، ܠܐ ܩܒܠܝ ܚܕ ܒܟܬܐ ܒܓܢܗ. ܚܕ ܒܟܬܐ ܓܘ ܐܘܣܬܪܠܝܐ، ܓܘ ܢܝܢܘܐ club ܓܘ ܐܘܣܬܪܠܝܐ، ܚܕ ܒܟܬܐ ܩܡ ܪܦܐ ܠܗ ܚܕ ܓܘ ܦܘܪܬܠܗ ܐܠܝ ܐܡܝܪܗ، ܗܐ، ܗܘܠ ܒܢܛܦܐ ܗܘܢܐ ܡܢܘܟ. ܐܡܪܐ ܡܘܕ ܡܠܘܦܝ ܩܐ ܓܘܪ̈ܢܢ ܩܕ ܪܦܝ ܠܢ. ܕܘܣܝ، ܕܘܣܝ، ܙܡܪܬܐ ܝܠܗ، ܙܡܪܬܐ. ܐܗܐ ܛܘܦܣܐ ܩܕ ܓܢܢ ܝܗܒܠܘܟ ܐܢܬ. ܗܠܒܬ ܐܢܐ ܒܠܟܐ ܕܐܗܐ ܒܘܩܪܐ ܒܘܩܪܬܘܢ ܡܢ ܦܪ̈ܨܘܦܐ ܐܚܪ̈ܢܐ ܩܕ ܗܘܝܐ ܝܢܐ ܐܪܚܐ ܓܘ ܕܐܗܐ ܚܘܪܙܐ. ܙܡܪܐ ܘܡܚܪܐ ܝܗܒܢܐ ܚܕܐ ܚܐܪܘܬܐ ܩܬܘܟܘܢ، ܚܕ ܦܪܨܘܦܐ ܥܝܕܝܐ ܠܝܬ ܠܗ. ܚܕ ܛܘܦܣܐ، ܚܕ ܦܪܨܘܦܐ ܥܝܕܝܐ ܗܪ ܗܕܟܐ ܦܠܛ ܬܢܐ، ܗܘܝ ܗܘܢܢܐ ܡܚܕܝ ܘܠܐ ܦܝܫܬ ܡܢ ܚܕܐ ܒܟܬܐ ܘܗܘܝ ܠܘܟ ܚܒܪ̈ܝܬܐ ܚܕ ܪܣܬܐ ܘܚܕ ܟܦܠܐ، ܐܢܫܐ ܒܬ ܬܢܝ ܐܗܐ ܫܘܕܢܐ ܝܠܗ، ܡܘܕܝ ܝܠܗ؟ ܐܝܢܐ ܣܗܡܐ ܙܘܕܐ ܦܪܨܘܦܐ ܫܡܥܝ ܠܗ ܐܝܐ ܙܡܪܬܐ، ܒܬ ܬܢܝ okay، ܙܡܪܬܐ ܝܠܗ. ܕܘܙ؟ ܝܢ ܓܘ ܡܚܪܐ ܙܐ ܗܪ ܗܕܟܐ، ܚܕܟܡܐ ܥܕܢܬ̈ܐ ܚܕܟܡܐ ܡܢܕܝܢ̈ܐ ܬܢܘܝܐ ܝܬܘܢ ܐܡܝܠ، ܩܕ ܚܕ ܦܪܨܘܦܐ ܥܝܕܝܐ ܠܐ ܡܨ ܗܡܙܡ ܠܗܘܢ. ܗܠܒܬ ܐܗܐ ܣܘܗܒܬ ܒܝܢ ܝܠܗ. ܕܐܟܝ ܙܡܪܐ ܘܟܬܒܬܐ ܝܗܒܠܗ ܚܐܪܘܬܐ ܩܐ ܐܡܢܐ؟ ܠܐ ܐܚܟܝ ܙܡܪܬܐ ܘܟܬܒܬܐ، ܪܣܡܬܐ ܕܫܟܠܐ ܙܐ. ܟܠ ܚܕ ܐܘܡܢܘܬܐ ܝܗܒܠܗ ܚܐܪܘܬܐ. ܓܢܢ، ܒܬܚܡܢܬܐ ܕܝܘܟ ܐܘܡܢܘܬܐ ܕܐܟܝ ܝܗܒܠܬܐ ܝܠܗ ܚܐܪܘܬܐ ܩܬܘܟ ܩܕ ܟܬܒܬ ܘܙܡܪܬ ܒܘܬ ܚܕܟܡܐ ܡܠܘܐ̈ܐ ܩܕ ܐܢ ܗܘܬ ܗܘܐ ܚܕ ܐܣܝܐ ܐܪܕܚܠܐ ܣܢܓܪܐ ܒܠܟܐ ܠܐ ܟܬܒܬ ܗܘܐ ܒܘܬ ܕܝܗ؟ ܗܐ، ܕܘܙ ܝܘܬ، ܝܥܢܝ ܓܘ ܙܡܪܐ ܐܢ ܐܚܢܝ ܕܝܘܚ ܓܘ ܕܐܢܝ ܐܬܪ̈ܘܬܐ ܚܐܪ̈ܐ ܝܘܚ ܩܕ ܡܢܕܝ ܕܒܥܝܚ ܟܬܒܚ، ܡܨܚ ܟܬܒܚ. ܐܝܢܐ ܐܚܢܢ ܚܕ ܐܬܘܪܝܐ، ܝܥܢܝ، ܠܐ ܡܨܚ ܡܦܪܩܚ ܚܕܟܡܐ ܚܒܪ̈ܢܐ ܥܠ ܙܡܪܝܬܢ. ܣܒܒ ܚܫܒܚ ܒܐܡܪܝ ܚܕܟܡܐ ܐܢܫ̈ܐ ܒܠܝܡܝ ܠܢ ܒܐܡܪܝ، ܐܘ ܡܘܕܝ ܚܒܪܐ ܕܐܡܝܪܐ ܚܕ، ܪܒܐ، ܝܥܢܝ، ܪܚܩܐ ܡܢ ܕܘܟܐ ܫܚܬܢܐ ܗܘܐ ܗܘܐ ܚܒܪܐ ܡܚ ܪܒܐ ܡܢ ܙܡܪ̈ܐ ܙܡܝܪ̈ܐ ܡܚ ܬܘܚܠܗ ܨܕܪܟ ܝܐ ܡܘܚܒܬܝ ܕܚܙܢܐ ܟܠܗ ܕܘܢܝܐ. ܝܥܢܝ، ܒܠܟܐ ܕܠܝܡܝ ܗܘܐ ܠܢ ܐܢܫ̈ܐ، مثلا، ܐܢܫ̈ܐ ܒܠܝܡܝ ܠܢ ܠܐ ܗܘܐ ܚܒܪܐ. ܐܝܢܐ ܓܘ ܟܬܒܐ ܓܗ ܕܝܠܗ ܒܟܬܒܐ ܚܕ ܚܐܪܐ ܡܢܕܝ ܕܒܥܝ ܒܟܬܒ ܒܟܬܒ، ܘܗܘ ܙܡܪܐ ܕܫܩܠ ܠܗ ܗܝ ܙܡܪܬܐ، ܗܪ ܗܕܟ ܩܪܐ ܠܗ ܙܡܪܬܐ، طبعا، ܩܡ ܙܡܪ ܠܗ، ܟܐ ܩܪܝ ܠܗ ܙܡܪܬܐ، ܚܙ ܡܘܕܝ ܝܠܗ ܩܨܬܗ، ܚܪܬܐ ܟܐ ܙܡܪ ܠܗ. ܠܐ ܝܠܗ ܟܠ ܕܡܛܝܐ ܠܐܝܕܐ ܕܙܡܪܐ ܙܡܪ ܠܗ ܙܡܪܬܐ. ܒܠܟܐ ܕܒܫܪܝܬܐ، ܐܝܓܗ ܕܓܘ ܬܡܢܝ̈ܐ ܡܨܚ ܗܘܐ ܥܒܕܚ ܗܘܐ ܗܕܟܐ، ܐܝܢܐ ܗܕܝܐ ܠܐ، ܗܕܝܐ ܣܒܒ ܐܠܗܐ ܢܛܪ ܠܗ ܘܐܠܗܐ ܡܙܝܕ ܠܗ، ܪܒܐ ܡܢ ܟܬܒ̈ܐ ܦܝܫܠܗ ܠܢ، ܝܥܢܝ ܙܝܕ ܠܗܘܢ، ܪܒܐ ܙܝܕ ܠܗܘܢ. ܘܕܐܟܝ ܕܐܡܪܝ ܩܐܠܟܝ، ܟܠ ܚܕ ܙܡܪܐ، ܝܥܢܝ ܟܠ ܚܕ ܟܬܒܐ ܝܠܗ ܐܚܪܢܐ ܡܘ ܟܬܒ. ܐܝܢܐ ܟܠܝܬܐ ܝܠܗ ܠܗܘ ܙܡܪܐ ܡܘ ܒܫܩܠ ܡܢ ܕܗܘ ܟܬܒܐ، ܝܥܢܝ ܡܢ ܕܗܘ ܡܚܘܪܐ ܡܘ ܒܫܩܠ ܩܕ ܙܡܪ. ܐܢ ܗܘܝܐ ܟܬܒܬܐ ܕܙܡܪܐ، ܝܥܢܝ ܫܥܪܐ ܗܘ ܕܙܡܪܐ، ܡܙܡܘܪܐ. ܐܝܐ ܝܠܗ، ܝܥܢܝ، ܘܕܐܟܝ ܕܐܡܪܝ، ܝܥܢܝ، ܗܡ ܟܬܒܐ ܝܠܗ ܚܐܪܐ ܘܗܡ ܙܡܪܐ. ܐܡܝܠ، ܡܘܕܝ ܝܠܗ ܬܚܡܢܬܐ ܕܝܘܟ؟ ܗܐ، ܐܢܐ ܒܥܝܢ ܬܚܡܢܬܐ ܕܝܘܟ ܙܐ ܫܩܠܢܗ. Okay. ܗܘ ܡܢܕܝ ܩܕܡܝܐ ܓܪܓ ܕܚܘܒܐ ܝܥܒܪ ܓܘ ܬܠܬܐ ܬܓܡ̈ܐ، stages، ܬܠܬܐ مراحل. ܗܘ ܚܘܒܐ stage number 1 ܝܠܗ lust. Lust ܝܠܗ ܡܫܬܐܠܢܐ ܕܗܘ ܡܢܕܝ، ܝܠܗ ܬܪܝ hormones، ܓܘ ܐܘܪܙܐ ܝܠܗ testosterone، ܘܓܘ ܢܩܒܐ ܝܠܗ estrogen. ܒܬ ܐܙܠܬ ܚܕ party، ܒܠܟܐ ܕܗܘܝܬܐ ܝܠܗ ܡܢ ܓܢܢ ܣܒܒ ܗܘ ܝܠܗ ܙܡܪܐ، ܦܝܫܐ ܝܠܗ ܚܕ party ܙܐ، ܐܝܐ ܒܘܩܬܐ، ܐܘܐ ܝܠܗ testosterone، ܐܘܐ ܝܠܗ lust. ܐܢܐ ܡܘ ܝܕܥܢ ܒܘܬ ܕܐܝܐ ܒܘܩܬܐ ܩܕ ܢܦܠܝ ܒܚܘܒܗ. ܐܘܐ ܝܡܪܝ ܠܗ lust. ܚܪܬܐ ܚܘܒܐ، stage ܕܚܘܒܐ ܐܢ ܗܘܐ ܠܗ ܘܬܦܩ ܠܢ ܒܕܗܘ ܦܪܨܘܦܐ، ܟܐ ܚܕܪ ܠ wanting، stage number 2. ܒܬܪ ܬܪܝ ܫܢ̈ܐ ܟܐ ܦܪܩ ܚܘܒܐ، chemically. So stage number 2 ܝܠܗ wanting or desire. ܘܡܫܬܐܠܢܐ ܐܠܗ ܝܢܐ ܬܠܬܐ hormones ܝܢ ܐܪܒܥܐ، ܝܠܗ dopamine. Dopamine ܗܘ ܕܫܒܩ ܠܗ ܗܘܝܐ addicted، ܩܐ ܛܘܦܣܐ ܡܚܢܝܢ ܡܢ ܕܗܘ ܕܒܥܝܢ. ܗܕܝܐ ܡܢܗ ܗܘ ܓܘܝܐ. ܗܫ ܐܢܐ ܬܘ ܠܗ ܓܘ ܛܢܒܠ، ܗܝ ܬܘ ܠܗ ܓܘ ܛܢܒܠ، ܫܘܕܪܐ ܠܝ text، I miss you. ܐܢܫܐ ܗܕܝܐ ܡܘܚܕܐ ܠܗ ܚܘܒ ܣܥܬ. So ܗܘ ܝܠܗ dopamine. ܝܥܢܝ ܐܝܐ ܠܐ ܝܠܗ ܕܘܓܠܐ، ܐܝܐ ܕܘܣ ܝܠܗ. ܐܝܐ ܕܘܣ ܝܠܗ. ܣܒܒ dopamine ܫܒܩܐ ܝܠܗ ܗܡܫܐ ܗܘܢ ܡܢ ܕܗܘ ܕܐܝܐ. ܚܪܬܐ ܠܒܝ ܡܚܐ. ܗܪ ܚܙܢ ܠܗ ܐܢܫܐ، ܫܡܝܥܬ ܐܢܫܐ ܓܕ ܚܙܢ ܠܗ ܠܒܝ ܫܪܐ ܒܪܩܕܐ. ܘܓܘ ܙܡܪܐ ܝܡܪܚ ܠܗ، ܓܘ ܡܘܫܚܬ. ܗܘ ܝܠܗ adrenaline، ܝܥܒܕ ܠܝ pump. ܘܚܪܬܐ ܐܝܬ ܠܝ serotonin. Serotonin ܝܡܪܝ ܠܗ insane hormone. Insane ܡܘ؟ ܠܐ ܝܘܢ ܬܚܡܘܢܐ ܐܢܫ̈ܐ ܡܘ ܒܐܡܪܝ، ܒܥܝܢ ܚܒܩܢܗ، ܒܥܝܢ ܢܫܩܢܗ. ܚܙܝܬ ܚܫܬ ܚܕ mall، ܚܕ shopping center، ܬܪܝ ܚܦܝܩ̈ܐ ܐܘܚܕܠܐ ܒܢܫܩܐ، ܠܐ ܝܕܥ ܡܢܝ ܝܠܗ ܚܫܐ ܡܢܝ ܐܬܝܐ، ܗܘ ܝܠܗ serotonin. ܐܝܢܐ ܒܬܪ ܬܪܝ ܫܢ̈ܐ ܓܪܓ ܐܘ ܡܢܕܝ ܦܪܩ. ܡܛܚ stage number 1, number 3. Stage number 3 ܝܠܗ bonding. ܗܘ ܡܫܬܐܠܢܐ ܝܠܗ oxytocin. ܝܠܗ ܚܕ hormone ܝܐܡܪܝ ܠܗ Cupid. ܚܙܝܬܐ ܕCupid؟ Cupid ܝܠܗ oxytocin hormone. ܗܘ ܝܠܗ hormone ܕܚܘܒܐ. Bonding. ܐܝܡܢ ܕܝܡܐ ܡܡܘܨܐ ܠܗ ܩܐ ܒܪܘܢܐ، ܚܠܒܐ ܠܐ ܨܠܐ ܡܢ ܝܡܐ ܐܢ ܠܐ ܡܡܘܨܐ ܠܗ. ܐܝܢܐ ܓܕ ܗܘ ܚܒܩܐ ܠܗ ܒܪܘܢܗ ܘܡܡܘܨܐ ܠܗ، ܚܠܒܐ automatically ܨܠܐ. So ܗܘ ܝܠܗ bonding، ܗܘ oxytocin. ܐܝܓܗ ܕܚܙܬ ܚܕ ܚܝܘܢ ܝܐܡܪܬ ܐܘ، ܗܘ ܐܝܐ ܐܘ، ܐܝܐ ܝܠܗ oxytocin. ܝܗܒܠܝ ܠܗ ܗܘ feeling. ܐܝܓܗ ܕܚܙܬ ܚܕ ܝܠܐ ܙܥܘܪܐ، ܝܐܡܪܬ ܐܘܝ، ܗܘ ܝܠܗ oxytocin. So ܐܢ ܒܬܪ ܬܠܬ ܫܢ̈ܐ ܠܐ ܡܛܝ ܠܢ ܠܕܐܘܐ ܬܓܡܐ، ܡܥܢܝܘܗ ܐܝܬ ܚܕ ܡܢܕܝ ܚܠܛܐ ܓܘ ܚܘܒܢ. ܗܕܝܐ ܕܥܪܚ ܠܙܡܪܬܐ ܕܙܡܝܪܐ ܠܗ ܓܢܢ. ܚܕ ܡܝܡܝܢܐ ܘܚܕ ܡܨܦܠܐ ܘܚܕ ܓܘ ܚܦܩܐ ܘܚܕ ܓܘ ܒܝܬܐ ܘܚܕ ܐܝܐ، ܐܝܐ ܝܠܗ lust، ܝܢ wanting، ܝܢ bonding. ܝܠܗ lust. Okay؟ ܝܠܗ ܪܒܐ ܒܘܬ lust. So ܐܚܢܢ ܓܪܓ ܝܕܥܚ ܠܗܘܢ ܐܢ ܡܢܕܝܢ̈ܐ. ܓܪܓ ܝܕܥܚ ܩܕ ܚܙܝܬܐ ܕܚܕܟܡܐ ܝܐܡܪܝ ܐܢܫ̈ܐ ܫܡܐ ܕܐܠܗܐ، ܐܡܪ ܐܢܫ̈ܐ ܐܚܘܢܐ ܘܚܬܐ ܝܢܐ. ܠܐ ܕܝܕܡܝ ܠܚܕܕܐ. ܒܫܟܠܐ ܠܐ ܕܡܝ ܠܚܕܕܐ. ܡܫܟ ܠܗ ܘܡܚܙܝ ܩܐ ܬܪܝ ܕܐܢܝ ܕܠܐ ܝܕܥܝ ܠܗܘܢ، ܕܐܡܪܝ ܐܢܫ̈ܐ ܡܘܕܝ ܕܡܝ ܠܚܕܕܐ؟ ܠܐ ܕܡܝ. ܐܝܢܐ ܕܡܝ ܠܚܕܕܐ ܒܥܒܕܐ. ܣܒܒ ܐܝܬ ܠܗܘܢ oxytocin، ܟܐ ܦܪܡܝ ܠܚܕܕܐ، ܣܒܒ ܐܝܬ ܠܗܘܢ bonding. So ܡܚܘܪܐ ܗܠܒܬ ܐܢܐ ܒܥܝܢ ܐܗܐ ܡܢܕܝ ܦܩܕ. ܝܥܢܝ، ܒܥܝܢ ܡܕܟܪܢ ܚܕ ܡܢܕܝ ܩܕ ܐܗܐ ܡܢܕܝܢ̈ܐ ܩܕ ܐܬܢ ܗܩܘܝܬ، ܘܐܗܐ ܢܣܝܢ̈ܐ ܩܕ ܐܬܢ ܐܝܬܠܘܟ، ܘܐܗܐ ܝܕܥܬܐ ܝܘܠܦܢܐ ܩܕ ܐܬܢ ܐܝܬܠܘܟ، ܗܠܒܬ ܠܐ ܝܠܗ ܒܐܬܝܐ ܡܢ ܕܐܬ ܩܕ ܐܬܢ ܝܘܬ ܡܚܘܪܐ، ܐܬܢ ܩܪܝܘܬ ܘܝܠܝܦܘܬ ܘܝܘܡܐܝܬ ܦܘܠܚܢܘܬ ܐܗܐ ܦܘܠܚܢܐ. ܐܗܐ ܡܢܕܝ ܒܥܝܢ ܡܕܟܪܢ ܘܒܬ ܥܒܪܚ ܒܘܫ ܙܘܕܐ ܓܘ ܕܐܗܐ ܡܠܘܐܐ ܩܕ ܡܘܕܝ ܝܠܗ ܦܘܠܚܢܘܟ، ܡܘܕܝ ܡܢܕܝܢ̈ܐ. ܒܘܬ ܗܕܟ ܒܥܝܢ ܐܢܝ ܦܪ̈ܨܘܦܐ ܩܕ ܓܫܘܩܢ ܝܕܥܝ ܩܕ ܐܡܝܠ ܐܗܐ ܡܢܕܝ ܩܪܝܘܗ ܝܠܗ ܘܝܠܝܦܘܗ ܝܠܗ ܘܝܘܡܐܝܬ ܦܘܠܚܢܐ ܝܠܗ. So ܐܢܝ ܡܛܥܢܘܝܬ̈ܐ ܕܝܗܒܐ ܝܠܗ ܒܢܝܐ ܝܢܐ ܥܠ ܕܐܗܐ ܒܘܨܝܐ ܘܝܘܠܦܢܐ ܩܕ ܐܘܢ ܥܒܝܕܐ ܝܠܗ. ܦܩܕ ܐܡܝܠ. ܝܥܢܝ ܗܕܝܐ ܐܢܐ ܥܠܬܐ ܕܦܫܡܬܐ ܝܠܗ ܠܝܬܢ ܚܕ ܙܡܪܬܐ ܙܡܪܢܗ ܩܐ ܒܟܬܝ، ܩܐ ܒܪܙܘܓܝ. ܣܒܒ ܙܡܪܝܬܢ ܝܢ lust ܝܢܐ، ܝܢ wanting ܝܢܐ. ܠܝܬܢ bonding. ܝܥܢܝ ܗܕܝܐ ܐܘܦ ܡܚܘܪܐ، ܐܝܟ ܡܐ ܚܕ ܡܚܘܪܐ، ܐܝܓܗ ܕܐܡܪ ܥܝܢܟܝ ܫܦܝܪܐ، ܐܝܐ ܟܠܗ lust ܝܠܗ. ܐܝ ܡܚܢܝܢ ܡܢܟܝ، ܒܥܝܢ ܗܘܝܬ ܥܡܝ، ܐܝܐ ܝܠܗ wanting. What about bonding? Bonding ܐܝܓܗ ܕܐܡܪܬ ܠܗ ܣܢܝܩܢ ܬܚܡܢܝܬܟܝ، ܕܠܐ ܕܝܟܝ، ܣܢܝܩܢ ܚܕ ܗܘܐ ܠܝ guide, advice، ܡܢܝܚܢ ܥܡܗ، so ܐܝܐ ܝܠܗ bonding. ܠܝܬܢ ܐܢܝ ܙܡܪܝܬ̈ܐ. ܐܚܢܢ ܙܡܪܝܬܢ ܝܢ lust ܝܢܐ، ܝܢ desire، wanting ܝܢܐ. So ܐܢܝ ܬܪܝ ܓܪܓ ܡܚܘܪܐ ܐܢ ܠܝܬ ܠܗ. ܩܐ ܒܘܬ ܗܕܟ ܐܝܓܗ ܕܙܡܪܬܐ ܕܒܩܘܪܝ ܗܘܐ ܝܠܗ lust and wanting، ܐܝܢܐ ܒܩܘܪܝܐ ܕܬܪܝ، ܩܐ ܒܘܬ ܗܕܟ ܠܐ ܓܘܘܒ ܠܝ ܒܥܕܢܗ. ܒܩܘܪܝ ܗܘܐ ܕܬܪܝ ܝܠܗ bonding. ܝܠܗ bonding. ܗܡܙܘܡܐ ܝܠܗ ܬܪܝ ܚܝܝ ܡܘܚܕܕܐ. ܣܒܒ ܠܐ ܡܚܢܐ ܡܢܗ، ܒܛܘܪܝ ܓܘ ܐܘܬܚ ܡܘܚܕܕܐ، ܕܡܟܝ ܥܠ ܚܕ ܫܘܝܬܐ ܡܘܚܕܕܐ، ܠܐ ܝܠܗ ܡܚܢܘܝܐ ܡܢܗ. ܥܡܗ ܝܠܗ. ܒܪܡܘܕܐܟܝ، ܗܕܝܐ ܐܢܐ ܠܐ ܡܨܢ ܩܐ ܒܪܙܘܓܝ ܡܚܢܝܢ ܡܢܗ. ܬܡܪ ܫܝܕܢܐ ܕܗܘܢܢܐ، ܠܐ ܕܒܕܪܢ ܡܢ ܫܘܠܐ، ܒܬ ܗܘܚ ܓܘ ܒܝܬܐ ܡܘܚܕܕܐ. Okay? Yeah. So ܐܝܐ ܡܚܘܪܐ. ܐܝܐ ܦܠܛܢܘܟܘܢ ܡܢ ܕܐܘܐ mood ܚܕܟܐ. ܚܕ ܬܪܝ ܚܘܒܢ̈ܐ ܝܬܝܒܐ ܝܢܐ، ܐܡܪܐ ܝܠܗ ܩܐܠܗ ܗܘ ܓܘܢܩܐ، ܐܡܪܐ ܒܚܙܝܐ ܝܘܬ ܐܘ ܕܝܠܗ ܓܘ ܫܡܝܐ؟ ܐܡܪܐ ܝܠܗ ܩܬܗ ܡܢܝ؟ ܐܘܐ ܣܪܐ. ܐܡܪܐ ܠܐ، ܐܘܐ ܠܐ ܝܠܗ ܣܪܐ. ܐܘܐ ܐܢܬ ܝܘܬ. ܐܡܪܘܟ ܐܢ ܡܚܘܙܐ عاشق ܝܠܗ شاعر. ܒܬܪ ܟܡܐ ܫܢ̈ܐ ܓܒܝܪܗܘܢ، ܟܡܐ ܫܢ̈ܐ، ܚܡܫܐ، ܐܫܬܐ، ܐܝܐ ܒܟܬܐ ܐܚܪܢܐ ܠܐ ܝܠܗ ܫܡܥܐ ܚܒܪ̈ܢܐ ܕܚܘܒܐ. ܐܝ ܫܘܪܐ ܠܗ ܐܡܪܐ ܚܝܝ ܒܝܕܥܝܐ ܝܘܬ ܐܘܐ ܕܓܘ ܫܡܝܐ ܡܘܕܝ ܝܠܗ؟ ܐܡܪܐ ܩܐܠܗ ܡܠܟ ܗܘܢܢܬܐ ܝܘܬ ܫܝܕܢܬܐ ܝܘܬ؟ ܣܪܐ ܝܠܗ. ܩܡ ܥܕܢܐ ܐܝܢܝ ܗܕܟ ܫܝ ܣܪܐ. ܐܝܬ ܠܗ ܚܕ ܙܡܪܬܐ ܓܢܢ، ܐܝܬ ܠܗ ܚܕ ܙܡܪܬܐ ܓܢܢ، ܓܢܢ ܐܢܐ ܒܗܡܪܢܗ ܐܝܢܐ ܐܢܐ ܠܐ ܟܪܒܬ ܡܢܝ. ܓܢܢ ܦܠܛ ܠܗ ܕܘܙ ܐܝܓܗ ܕܙܡܪ ܗܡܫܐ ܐܡܪܢܗ. ܓܢܢ ܐܝܬ ܠܗ ܓܘ ܚܕ ܙܡܪܬܐ ܝܐܡܪ، ܚܠܘܠܐ ܕܡܪܬܐ ܟܠܘ ܚܬܢܐ، ܐܡܪܐ ܝܠܗ ܚܘܒܐ ܕܐܗܐ ܙܘܓܐ ܚܬܡ ܠܗ ܒܓܘܪܐ. ܗܠܒܬ ܐܢܐ ܝܕܥܢ ܓܢܢ ܡܘ ܒܥܐ، ܐܢܐ ܝܕܥܢ ܡܘ ܒܥܐ ܐܡܪ ܓܢܢ. ܐܢ ܐܢܬ ܝܕܥܝ ܬܪܓܡܬ ܠܗ ܩܐ ܚܕ ܐܢܓܠܣܢܝܐ، their love end finished after they got married. ܝܥܢܝ ܐܚܪܢܐ ܠܝܬܢ ܚܘܒܐ ܒܬܪ ܓܘܪܐ. Exactly. ܒܪܡܘܕܐܟܝ؟ Exactly. So ܐܢܐ، ܝܥܢܝ. So، ܚܘܒܐ، ܐܢܐ ܝܕܥܢ ܐܢܬ ܒܥܝܬ ܐܡܪܬ ܟܠܠܗܘܢ ܚܘܒܝܗܝ ܒܓܒܪܐ، ܐܢܐ ܒܝܕܥܝܢ. ܐܝܢܐ ܐܢܬ ܕܐܡܪܬ ܠܗ، ܚܘܒܐ ܕܐܗܐ ܙܘܓܐ ܚܬܡ ܠܗ ܒܓܒܪܐ، ܡܝܬܐ ܝܠܗ. ܚܘܒܐ ܡܝܬܐ ܝܠܗ. ܩܐ ܒܘܬ ܗܕܟ ܐܚܢܢ ܠܝܬܠܢ ܚܒܪ̈ܢܐ. ܐܢܐ ܠܐ ܝܘܢ ܗܘܐ ܐܚܟܝ ܩܐ ܗܡܙܡܬܐ. ܚܕ ܚܕ ܓܗܐ ܡܚܘܪܐ ܒܫܝܠܗ ܡܘܠܝܨܐ. ܒܚܕܪܐ ܝܠܗ ܒܬܪ ܚܕ ܚܒܪܐ ܕܡܨܐ ܣܩܠ ܠܗܘܢ ܬܚܡܢܬܐ. ܣܒܒ ܐܚܢܢ ܠܐ ܡܨܚ ܐܡܪܚ ܘܟܠܠܗܘܢ ܚܘܒܝܗܝ ܒܓܒܪܐ. ܠܐ ܐܬܝܐ ܠܚܘܡܬܐ ܓܘ ܙܡܪܐ. ܐܝܢܐ ܐܝܓܗ ܕܝܠܗ ܒܐܡܪܐ ܚܘܒܐ ܕܐܗܐ ܙܘܓܐ ܚܬܡ ܠܗ ܒܓܒܪܐ، ܗܘ ܠܐ ܝܠܗ ܡܥܢܝܘܗ ܚܬܡ ܠܗ ܦܪܩ ܠܗ. ܐܝܢܐ ܡܥܢܝܘܗ ܦܪܩ ܠܗܘܢ ܐܢ ܫܢ̈ܐ ܕܡܚܢܝܬܐ ܕܕܥܪ ܠܒܝܬܗ ܘܐܝ ܠܒܝܬܗ، ܗܕܝܐ ܒܕܥܪܝ ܚܝܝ ܠܗ ܚܘܒܐ ܥܡ ܚܕܕܐ ܓܘ ܒܝܬܗ. Exactly. Yeah. ܐܝܢܐ linguistically ܝܠܗ ܚܠܛܐ، ܐܝܢܐ ܡܥܢܝܘܗ ܕܘܙ. ܡܪܝܡ، ܩܠܟܝ ܠܐ ܝܠܗ ܦܠܛܐ. ܩܠܟܝ ܠܐ ܝܠܗ ܦܠܛܐ. ܐܢܐ ܒܫܩܠܢ ܫܘܦܐ ܚܕ ܕܝܓܗ ܕܡܕܪܣܬ ܠܗ. ܗܕܝܐ ܐܢܐ ܒܩܪܢ ܠܗ ܒܘܩܪܐ. ܓܢܢ، ܐܝܬܢ ܙܡܪܬܐ ܐܢܬ ܦܫܝܡܐ ܝܘܬ ܕܙܡܝܪܗ، ܐܝܬ ܙܡܪܬܐ ܐܢܬ ܠܐ ܝܘܬ ܫܩܝܠܗ ܡܢ ܚܕ، ܫܩܝܠܗ ܝܠܗ ܚܕ ܐܚܪܢܐ، ܘܡܚܝܬܐ ܝܠܗ. ܘܐܝ ܩܬܘܟ ܝܗܘܐ، ܝܬܝܒܐ ܗܘ ܟܬܒܐ ܝܢ ܗܘ ܡܩܢܬܢܐ، ܐܡܝܪܗ ܓܢܢ ܐܝܬ ܠܝ ܚܕ ܙܡܪܬܐ ܒܝܘ ܒܗܘܙܘ ܪܒܐ ܫܦܝܪܐ ܝܠܗ. ܘܐܡܪܘܟ، ܡܓܕ ܐܝܐ ܠܐ ܝܠܗ style ܕܝܝ، ܘܙܡܝܪܐ ܠܗ ܚܕ ܐܚܪܢܐ، ܘܡܚܝ ܠܗ ܗܝ ܙܡܪܬܐ. ܗܘܝܬܐ ܝܠܗ ܡܢܘܟ ܗܕܟܐ ܡܢܕܝܢ̈ܐ؟ Yes. ܝܥܢܝ ܒܥܝܢ ܐܡܪܢ ܡܘܕܝ ܙܡܪܬܐ ܝܥܢܝ. ܟܝܦܘܟ، ܐܢ ܒܥܝܬ ܐܡܪܬ ܠܗ ܗܠܐ ܒܘܫ ܒܣܡܬܐ ܝܠܗ، ܐܝܢܐ ܟܠܝܬܐ ܝܠܗ ܦܣܣܐ ܡܢܘܟ ܐܬܝ. Yeah, I know. ܠܐ ܝܠܗ ܥܝܒܐ، ܠܐ ܝܠܗ ܥܝܒܐ، ܩܕ ܝܠܗ ܐܢܬ ܡܘܕܘܝܐ ܩܕ ܐܢܐ ܚܠܝܛܢ، ܘܐܝܬ ܩܕ ܐܘܐ ܝܠܗ ܚܕ ܕܪܣܐ ܩܐ ܚܕ ܙܡܪܐ ܚܕܬܐ، ܩܕ ܐܝܡܢ ܕܐܬܝ ܚܕ ܡܚܘܪܐ ܗܘܝܐ ܒܝܕܥܝܐ ܝܠܗ ܩܕ ܐܝܐ ܙܡܪܬܐ ܒܠܚܡܐ ܩܐ ܓܢܢ، ܘܒܠܟܐ ܓܢܢ ܠܐ ܝܠܗ ܚܫܒܐ ܐܝܐ ܒܠܚܡܐ ܠܝ. ܐܝܢܐ ܗܘ ܕܝܠܗ ܒܐܬܝܐ ܒܝܕܥܝܐ ܝܠܗ ܐܝܐ ܒܠܚܡܐ ܩܬܘܟ، ܓܢܢ ܠܐ ܫܩܝܠܐ ܠܗ، ܚܪܬܐ ܓܢܢ ܦܫܡ ܠܗ ܐܡܝܪܗ ܗܡ ܕܘܣ ܝܗܘܐ ܐܘܐ ܐܢܫܐ ܗܡ. ܚܙܐ ܠܘܟ ܕܐܟܝ؟ ܠܐ، ܗܕܟܐ ܠܐ، ܗܕܟܐ ܠܐ، ܐܚܟܝ، ܩܠܝ ܦܠܛܐ ܝܠܗ؟ ܗܐ، ܗܐ، ܒܫܡܥܝܘܟ ܝܘܢ. ܒܫܡܥܝܘܟ ܝܘܢ. ܝܥܢܝ ܩܠܐ ܕܝܝ ܒܫܡܥܝܘܬܘܢ؟ ܩܠܐ ܕܝܝ ܒܫܡܥܝܘܬܘܢ؟ Okay، okay، ܪܒܐ ܨܦܝܝ. ܦܚܠܬܐ، ܦܩܕ ܓܢܢ، ܦܩܕ ܥܙܝܙܐ. ܐܝܓܗ ܕܫܡܝܥܐ ܠܝ ܙܡܪܬܐ، ܝܥܢܝ، ܐܝܓܗ ܕܫܡܝܥܐ ܠܝ ܙܡܪܬܐ، ܐܡܝܪܝ ܐܝܐ ܠܐ ܝܠܗ style ܕܝܝ، ܐܢ ܡܨܬ ܝܗܒܬ ܠܗ ܩܐ ܚܕ ܙܡܪܐ ܐܚܪܢܐ، ܙܡܪ ܒܨܦܝܝ. ܦܐ ܗܘ ܙܡܪܐ ܕܩܡ ܝܗܒܠ ܠܗ ܩܠܗ، ܘܐܢܐ ܐܡܝܪܝ مثلا، ܐܢ ܝܗܒܬ ܠܗ ܩܐ ܦܠܢ ܙܡܪܐ، it's good، ܡܝܬܐ ܠܗ ܒܨܦܝܝ ܡܢܝ. ܡܝܬܐ ܠܗ ܒܨܦܝܝ ܡܢܝ، ܝܥܢܝ ܗܘܐ ܠܗ ܫܩܠܬܐ ܫܘܦܐ، ܬܪܝ ܬܠܬܐ ܙܡܪ̈ܝܬܐ ܗܘܐ ܠܗ ܗܘܝܐ ܗܕܟܐ، ܒܠܟܐ ܕܐܢܐ ܙܡܪܢ ܗܘܐ ܠܗ، ܠܐ ܫܩܠܝ ܗܘܐ ܫܡܐ ܡܚ ܕܐܘ ܕܝܠܗ ܙܡܝܪܐ. Yeah. ܒܣ، ܝܥܢܝ ܡܪ ܐܝܐ ܗܘܐ ܠܗ ܗܘܝܬܐ ܚܕ ܬܪܝ ܝܢ ܬܠܬܐ ܙܡܪ̈ܝܬܐ ܗܘܢ ܒܕܟܪܐ ܗܘܐ ܠܗ ܗܘܝܐ ܐܢܐ ܡܢܕܝܢ̈ܐ، ܒܣ ܠܐ ܝܗܘܐ style ܕܝܝ. ܘܐܝܬ ܙܡܪ̈ܝܬܐ ܐܚܪ̈ܢܐ، ܗܘܢ ܐܡܝܪܐ ܩܐ ܟܬܒܐ، ܝܥܢܝ، ܐܝܐ ܙܡܪܬܐ ܗܘܐ ܠܗ ܩܠܝ ܒܨܦܝܝ ܡܢ ܕܗܘܐ ܠܗ ܩܐ ܕܗܘ ܙܡܪܐ ܐܚܪܢܐ. ܒܘܫ ܡܝܢ ܗܘܐ ܠܗ ܡܢܗ. ܐܝܢܐ ܩܡ ܝܗܒܬ ܠܗ ܩܐ ܚܕ ܙܡܪܐ ܐܚܪܢܐ. Yeah، ܕܘܣ ܝܘܬ. ܡܪܝܡ، ܗܢܝ ܚܘܫ ܒܘܩܪܐ back to you. ܒܣܝܡܐ ܥܙܝܙܐ، thank you for taking over. ܒܚܕܝܐ ܝܘܢ ܩܕ ܚܕܐ ܓܗܐ ܐܚܪܬܐ ܒܫܡܥܝܬܘܢ. ܗܠܒܬ، ܨܘܒܬܢ ܪܒܐ ܚܠܝܛܐ ܝܠܗ. ܡܘܕܝ ܝܘܬ ܒܚܫܒܐ ܓܢܢ ܐܢ ܫܡܥܚ ܚܕܐ ܡܫܘܚܬܐ ܐܚܪܬܐ ܡܢ ܐܡܝܠ؟ Okay. ܦܩܕ ܐܡܝܠ. ܩܪܢܘܟܘܢ ܐܝ ܡܫܘܚܬܐ ܕܐܡܝܪܐ ܠܝ ܒܘܬ ܦܘܢܕܐ ܕܚܙܝ ܗܘܐ ܠܝ. Yeah, yeah. ܪܒܐ ܒܥܝܢ ܫܡܥܢ ܐܢܐ، ܦܩܕ. ܐܡܪܢ، ܚܝܠܐ ܕܚܘܒܐ ܝܠܗ ܥܠܢ، ܡܚ ܢܘܪܐ ܕܟܐ ܡܠܗܐ ܘܝܡܩܕ. ܐܢܐ ܘܐܢܬܝ ܐܝܟ ܚܕ ܦܘܢܕܐ، ܚܘܒܐ ܒܗܪܐ ܥܠܢ ܝܦܩܕ. ܐܢܬܝ ܠܒܐ ܚܝܐ ܓܘܝ، ܘܐܢܐ ܫܡܥܐ ܝܘܢ ܚܦܩܢܟܝ. ܐܢܬܝ ܒܢܘܪܐ ܕܚܘܒܐ ܩܝܕܐ ܘܐܢܐ ܒܫܪܢ ܚܕܪܘܢܟܝ. ܐܗܐ ܚܝܠܐ ܝܐ ܚܒܒܬܝ، ܝܪܫܚ ܒܝܗ ܐܢܐ ܘܐܢܬܝ. ܬܪܘܢ ܝܡܛܚ ܥܠ ܚܕ ܦܠܛܐ، ܐܝܟ ܕܝܒܥܝܢܟܝ ܝܒܥܝܬ ܩܬܝ. ܡܢ ܚܡܬܐ ܕܚܘܒܟܝ ܒܫܪܐ ܝܘܢ، ܠܒܟܝ ܓܘ ܚܘܒܝ ܒܫܪܐ ܝܠܗ. ܡܢܝ ܚܕܐ ܠܗ ܗܘܚ ܒܢܘܪܐ، ܠܦܪܕܝܣܐ ܥܡܟ ܚܕܪܐ ܝܠܗ. ܚܝܠܐ ܕܚܘܒܟ، ܚܝܠܐ ܕܚܘܒܝ ܐܢܬ ܠܗܝܐ ܝܘܬ. ܢܘܪܐ ܕܚܘܒܟ ܒܣܦܪܐ ܝܘܢ، ܒܥܪܩܐ ܝܘܬ ܛܫܝܐ ܕܓܢܟ، ܪܚܛܬ ܒܥܘܡܩܝ ܒܦܫܪܐ ܝܘܢ. ܪܥܫܢ ܒܝܟ ܩܕ ܦܪܩܢܟ، ܗܝܕܘܢ ܚܦܩܟ ܘܐܢܐ ܒܫܪܐ. ܘܐܝܡܢ ܕܪܥܫܢ ܚܦܩܝ ܣܦܝܩ ܠܗ، ܝܫܪܢ ܒܬܪܟ ܒܥܘܡܩܝ ܚܕܪܐ. ܒܣܝܡܐ. ܒܣܝܡܐ ܥܙܝܙܐ ܐܡܝܢ، ܪܒܐ ܫܦܝܪܬܐ ܡܫܘܚܬܐ ܗܘܐ ܡܓܕ. ܪܒܐ ܫܦܝܪܬܐ ܗܘܐ. ܒܚܫܒܐ ܕܝܗܒܬ ܩܐ ܚܕ ܙܡܪܐ ܕܙܡܪ ܠܗ ܐܗܐ؟ ܐܝܬܢ ܚܕ ܦܝܠܡܐ ܚܝܠܐ ܕܚܘܒܐ، ܥܒܕܐ ܗܘܐ ܓܘ ܐܘܣܬܪܠܝܐ، ܠܐ ܝܕܥܢ ܦܠܛܘ ܐܝܟܐ ܗܘܐ ܠܗ، ܐܗܐ ܚܕ ܣܢܕܬܐ ܡܢܝ ܩܬܝܗܝ، ܣܒܒ ܗܡܫܐ ܡܚܒܢ ܐܝܡܢ ܥܠܝܡ̈ܐ ܒܥܝ ܥܒܕܝ ܚܕ، ܫܩܠܝ ܚܕ ܦܨܘܠܬܐ، ܗܡܫܐ ܡܚܒܢ ܗܘܢ ܣܢܕܢܐ ܕܥܠܝܡ̈ܐ. ܫܡܐ ܕܦܝܠܡܐ ܝܗܘܐ ܚܝܠܐ ܕܚܘܒܐ. ܡܪܝܢܐ ܐܝܬܠܝ ܚܕ ܡܫܘܚܬܐ، ܡܨܬ ܡܬܬ ܠܗ ܗܘ ܐܘܐ ܫܡܐ ܥܠܘܗ، ܣܒܒ ܐܡܪܢ ܚܝܠܐ ܕܚܘܒܐ ܝܠܗ ܥܠܢ، ܡܬܚ ܠܗ ܫܡܗ ܚܝܠܐ ܕܚܘܒܐ. ܐܡܪܝ ܡܢܝ ܝܠܗ ܙܡܪܘܟܘܢ؟ ܐܢܐ ܐܚܟܝ ܬܪܝ ܥܕܢܐ ܡܨܢ ܡܚܫܚܢ ܩܐ ܕܐܝܐ ܕܠܚܡܝ، ܐܝܟ ܕܐܡܝܪܗ ܓܢܢ، ܐܡܝܪܗ ܚܕ ܚܕ ܓܗܐ ܙܐ ܙܡܪܐ ܝܕܥ ܝܠܗ ܠܗ style ܕܝܝ ܕܠܚܡܐ ܩܐ، ܐܡܪܝ ܐܢܐ ܐܝܐ ܒܠܚܡܐ ܩܐ ܬܪܝ ܙܡܪ̈ܐ ܒܠܚܡܝ. ܝܢ ܥܡܢܘܐܝܠ ܒܝܬ ܝܘܢܢ، ܝܢ ܝܢܘܣ ܕܝܘܝܕ. ܐܡܝܪܗܘܢ ܐܚܢܢ ܙܡܪܐ ܬܚܡܘܢܐ ܓܘ ܦܝܠܡܐ ܒܗܘܐ ܥܡܢܘܐܝܠ ܒܝܬ ܝܘܢܢ. ܫܩܝܠܐ ܠܗܘܢ ܡܢܝ، ܝܗܒܐ ܠܝ ܩܬܝܗܝ ܐܝܟ ܚܕ ܕܫܢܐ ܩܐ ܕܐܘܐ ܦܝܠܡܐ. ܐܝܓܗ ܠܐ ܝܕܥܢ ܗܕܝܐ ܦܝܠܡܐ ܐܝܟܐ ܝܠܗ ܡܛܝܐ ܝܠܗ، ܠܐ ܐܙܠ ܠܩܕܡܐ، ܐܝܢܐ ܐܝܟ ܕܝܕܥܢ ܦܝܫܬܐ ܝܠܗ ܝܗܒܠܬܐ ܩܐ ܥܡܢܘܐܝܠ ܘܐܢܐ ܝܠܗ ܐܝܩܪܐ ܩܬܝ ܐܢ ܥܡܢܘܐܝܠ ܙܡܪ. ܒܚܝܠܐ ܕܐܠܗܐ، ܒܣܝܡܐ ܪܒܐ. ܚܕ ܒܘܩܪܐ ܐܝܬܠܝ ܩܐ ܓܢܢ ܕܘܙܘܬܐ، ܘܚܪܬܐ ܒܥܝܢ ܚܕܐ ܙܡܪܬܐ ܐܚܪܬܐ ܙܡܪܬ. ܐܝ ܥܕܢܬܐ ܕܥܣܩܬ ܥܠ ܒܝܡܐ، ܗܠܒܬ ܐܢܐ ܓܗܐ ܩܕܡܝܬܐ ܘܒܚܫܒܢ ܓܗܐ ܐܚܪܝܬܐ ܕܘܙܘܬܐ ܠܐ ܝܘܢ ܪܒܐ ܚܙܝܬܘܟ ܥܠ ܒܝܡܐ ܘܒܣܒܪܐ ܝܘܢ ܚܝܡܐ ܩܘܪܒܐܝܬ ܘܦܪܨܘܦܐܝܬ ܬܦܩܚ ܥܡ ܚܕܕܐ. ܝܗܘܐ ܓܘ ܐܬܪܐ ܕܓܪܡܢ، ܒܠܟܐ 15 ܗܠ 20 ܫܢ̈ܐ ܡܢ ܩܕܡ ܐܕܝܐ، ܓܘ ܚܕ ܚܠܘܠܐ ܪܒܐ ܓܘܪܐ. ܐܢܬ ܝܬ ܗܘܐ ܥܠ ܒܝܡܐ. ܘܡܨܝܢ ܬܢܝܢܘܟ ܩܕ ܟܠ ܐܢܝ ܒܠܟܐ 500، 600 ܓܢܬ̈ܐ، ܝܗܘܐ ܚܕ ܚܠܘܠܐ ܪܒܐ ܓܘܪܐ، ܟܠܗ ܒܪܩܕܐ ܝܗܘܐ، ܟܠܗ ܡܒܣܘܡܐ ܝܗܘܐ. ܠܝܬ ܗܘܐ ܪܒܐ ܒܨܘܪܐ، ܐܢܝ ܐܢܫ̈ܐ ܪܒܐ ܝܠ̈ܐ ܙܥܘܪ̈ܐ ܘܣܒ̈ܐ ܘܣܒܝܬ̈ܐ ܚܙܝܬ ܗܘܐ ܝܬܝܒܐ ܗܘܐ. ܘܐܗܐ ܡܢܕܝ ܐܢܐ ܚܙܝܬܘܢ ܪܒܐ ܓܗ̈ܐ ܓܘ ܦܝܠܡܐ ܘܦܝܠܡܐ ܕܚܠܘܠܢ̈ܐ ܘܡܫܬܘܝܬ̈ܐ ܘܦܝܠܡܐ ܕconvention ܘܫܪܟܐ. ܓܢܢ ܣܒܐ ܝܠܗ ܪܒܐ ܡܚܡܠܢܐ، ܓܢܘܟ ܙܐ ܡܘܕܟܪܘܟ ܐܗܐ ܡܢܕܝ. ܐܝ ܥܕܢܬܐ ܕܥܣܩܬ ܥܠ ܒܝܡܐ ܓܢܢ، ܡܘܕܝ ܝܠܗ ܪܓܘܫܝܘܟ ܚܙܝܬ ܚܕ ܐܢܫ̈ܐ ܒܐܡܝ̈ܐ ܕܐܢܫ̈ܐ ܡܫܡܘܥܐ ܘܒܪܩܕܐ ܘܡܒܣܘܡܐ؟ ܕܐܟܝ ܡܨܬ ܕܗܓܬ ܥܠ ܕܗܘ ܪܓܘܫܝܐ ܕܐܝܬܠܘܟ ܐܢܬ ܟܠܝܐ ܥܠ ܒܝܡܐ ܘܐܡܝ̈ܐ ܕܐܢܫ̈ܐ ܒܪܩܕܐ ܘܡܒܣܘܡܐ؟ ܐܚܪܢܐ ܒܫܪܝܬܐ ܐܝܓܗ ܕܚܙܢ ܗܘܐ ܗܕܟܐ ܐܢܫ̈ܐ ܒܫܪܝܬܐ ܚܕܟܐ ܥܣܩܐ ܝܗܘܐ ܩܐ ܕܝܝ، ܝܥܢܝ ܐܝܓܗ ܕܚܙܢ ܗܘܐ ܪܒܐ ܐܢܫ̈ܐ، wow، wow، ܝܥܢܝ ܐܢܫܐ ܝܪܓܕ ܗܕܟܐ ܡܢܕܝ. ܐܝܢܐ ܫܢ̈ܐ ܒܬܪ ܫܢ̈ܐ ܐܝܓܗ ܕܚܙܢ ܗܕܟܐ ܐܢܫ̈ܐ، ܠܒܝ ܚܕܐ، ܟܡܐ ܕܚܙܢ ܪܒܐ ܐܢܫ̈ܐ ܒܘܫ ܚܕܢ، ܒܘܫ، ܐܝܢܐ ܐܝܓܗ ܕܙܡܪܝ، ܐܝܓܗ ܕܙܡܪܢ ܐܢ ܙܡܪܝܬ̈ܐ ܕܝܝ، ܐܢ ܚܙܢ 10 ܐܢܫ̈ܐ ܘܐܢ ܚܙܢ 1000 ܐܢܫ̈ܐ ܩܡܬܝ، ܗܘ ܙܡܪܐ ܒܙܡܪܢ ܘܐܢ ܙܡܪܝܬ̈ܐ ܕܒܥܝܢ ܒܙܡܪܢ. ܘܝܥܢܝ نفس، ܝܥܢܝ same feeling ܬܗܘܝܐ ܩܐ ܕܝܝ، ܝܥܢܝ same feeling، إنه 10 ܐܢܫ̈ܐ ܝܢ 1000 ܐܢܫ̈ܐ. ܒܣ ܚܕ ܚܕ ܥܕܢܐ ܐܝܟ ܕܚܙܢ، ܕܐܟܝ ܕܐܡܪܚ 500 ܓܢܬ̈ܐ ܕܝܢܐ ܒܪܩܕܐ، 500 ܝܢܐ ܒܪܩܕܐ، ܗܕܝܐ ܓܘ ܦܪܢܣܐ ܠܐ 500 ܝܪܩܕܝ، ܐܝܢܐ ܝܪܩܕܝ 1000، 1500 ܝܪܩܕܝ. ܗܝ ܒܪܩܕܐ ܟܠܝܗܝ، ܘܚܕ ܚܕ ܥܕܢܐ ܚܓܐ ܝܙܠ ܩܡ ܬܪܥܐ، ܘܝܥܒܪ ܓܘܗ ܕܟܘܣ ܠܝ ܗܘܝ ܕܘܟܬܐ ܓܘ banquet ܩܕ ܚܕܪ ܚܓܐ ܕܝܗ. ܠܒܝ ܡܠܝ، ܠܒܝ ܒܘܫ ܚܕܢ، طبعاً ܒܘܫ ܚܕܢ ܪܒܐ ܘܒܘܫ ܙܡܪܢ ܒܣܘܕܐ. ܝܥܢܝ ܣܘܕܝ ܒܘܫ ܙܡܪܢ ܙܡܪܝܬ̈ܐ، ܝܥܢܝ ܒܙܡܪܢ ܐܝ ܙܡܪܬܐ، ܠܐ، ܐܝܐ ܒܘܫ ܡܪܩܕܢܬܐ ܝܠܗ ܡܢ ܕܐܝܐ. ܐܝ ܐܚܪܬܐ ܒܘܫ ܡܪܩܕܢܬܐ ܡܢ ܕܐܝܐ. ܫܒܘܩ ܫܒܩܢ ܐܢܫ̈ܐ ܚܕ ܣܥܬ ܪܩܕܝ ܩܕ ܟܫܚܝ. ܪܒܐ ܚܕܢ، ܕܡܓܕ، yeah. ܐܢܐ ܒܣܒܪܐ ܝܘܢ ܒܐܘܐ ܦܘܢܝܐ ܩܐ ܕܝܗ ܒܬ ܦܠܚ ܩܕ ܐܝܬܢ ܦܘܪܫܘܢܝܐ ܒܝܠ ܕܐܢܬ ܩܕ ܪܒܐ ܦܪ̈ܨܘܦܐ ܒܪܩܕܐ ܝܢܐ ܝܢ ܚܕܟܡܐ ܦܪ̈ܨܘܦܐ ܐܝܬܢ، ܝܥܢܝ ܗܪ ܐܢܬ ܗܘ ܙܡܪܐ ܒܬ ܙܡܪܬ، ܗܘ ܚܘܡܠܢܐ ܒܬ ܡܡܛܬ ܩܐ ܕܐܢܝ. ܓܢܢ، ܐܝܬܢ ܚܕ ܡܢܕܝ ܗܠܒܬ ܐܝܟ ܡܘܕܟܪܝ ܟܡܐ ܕܚܩܪܢ ܠܐ ܝܠܗ ܡܠܝܢܬܐ ܠܦܘܠܚܢܘܟ ܒ12 ܫܢ̈ܐ ܩܐ ܙܡܪܐ ܓܘ ܐܘܡܬܐ ܐܬܘܪܝܬܐ. ܐܝܬܢ ܚܕ ܡܢܕܝ ܕܗܠܐ ܒܥܝܬ ܥܒܕܬ ܓܘ ܚܝܘܬܘܟ، ܩܕ ܒܥܝܬ ܬܢܝܬ ܐܗܐ ܡܢܕܝ ܒܥܝܢ ܥܒܕܢ ܠܗ، ܘܐܢ ܐܘܐ ܡܢܕܝ ܥܒܕ ܠܝ، ܐܚܪܢܐ ܐܢܐ ܟܠ ܡܢܕܝ ܕܒܥܝܢ ܗܘܐ ܓܘ ܕܐܗܐ ܚܝܘܬܐ ܥܒܕܢ ܗܘܐ ܥܒܝܕܢ. ܐܝܬܢ ܗܕܟܐ ܡܢܕܝ؟ ܗܡܢ ܠܝ ܐܕܝܐ ܡܛܐ ܠܝ ܠܚܕ ܥܕܢܐ ܠܐ. ܝܥܢܝ ܬܝܒܚ ܚܕ ܥܕܢܐ ܗܡܙܡܢ ܩܐ ܓܢܝ ܐܡܪܢ، ܒܣ ܝܥܢܝ، ܐܠܐ ܚܕ ܩܪܐ ܠܝ ܕܒܥܐ ܠܝ، ܡܓܕ ܒܥܐ ܠܝ ܩܕ ܐܙܠܢ ܦܠܚܢ ܩܐܠܗ، ܐܙܠܢ، it's okay. But ܐܢ ܥܒܕܢ ܚܕ ܡܢܕܝ ܐܚܪܢܐ ܠܐ، ܠܐ، ܒܥܝܢ ܝܬܒܢ، ܫܩܠܢ ܪܗܬܘܬܝ، ܒܥܝܢ ܐܙܠܢ ܩܐ ܗܕܟ ܓܒܪܝ ܩܕ ܦܠܛܢ. ܐܝܢܐ ܐܝܐ ܟܘܪܘܢܐ ܡܘ ܥܒܕܢ، ܐܢܫܐ ܐܝ ܚܫܝ ܩܡ ܡܬܐ ܠܢ ܓܘ ܒܝܬܐ. ܠܐ ܡܨܝ ܠܗ ܦܠܛܚ، ܠܐ ܡܨܝ ܠܗ ܢܙܠ. ܢܐ ܗܘ ܗܕܝܐ ܟܠ ܝܪܚܐ ܕ11 ܝܘܢ ܓܘ ܐܘܣܬܪܠܝܐ. ܡܢ ܦܠܓܐ ܕ11 ܗܠ ܪܫܝܬܐ ܝܘܢ ܓܘ ܐܘܣܬܪܠܝܐ. ܚܪܬܐ ܝܙܠܢ ܗܘܐ ܝܘܪܘܦ ܡܢ ܝܪܚܐ ܕ3 ܗܠ ܝܪܚܐ ܕ4، 5 ܕܝܪܢ ܗܘܐ. ܐܕܝܐ ܝܬܒ ܠܢ ܓܘ ܒܝܬܐ، so ܢܝܚܐ ܢܝܚܐ ܐܢܐ ܒܚܫܒܢ، ܡܢ ܚܠܘܠܢ̈ܢ، ܡܢ ܡܫܬܘܝܬ̈ܢ ܕܘܢ ܒܨܪܐ، ܡܢ ܓܒܐ ܕܐܢܫ̈ܐ ܐܙܠܝ ܠܚܠܘܠܐ مثلا، ܝܥܢܝ، ܠܐ ܝܘܢ ܒܚܫܒܐ ܕܥܪܐ ܡܐܟ ܩܕܡܬܐ. ܗܘܝ ܐܠܦܐ ܐܢܫ̈ܐ ܓܘ ܚܠܘܠܐ ܘܪܩܕܝ ܘܟܠ ܚܕ ܐܝܕܐ ܓܘ ܐܝܕܐ، ܠܐ ܝܘܢ ܒܚܫܒܐ. ܙܡܪܝ ܬܪܝ ܚܠܘܠܢ̈ܐ، ܬܪܝ ܚܠܘܠܢ̈ܐ ܙܡܪܝ، ܝܥܢܝ، ܓܘ ܕܐܝܐ حالة ܕكورونا، 150، 150 ܐܢܫ̈ܐ، ܝܥܢܝ، ܒܪܩܕܝ ܗܘܐ ܚܕ 50 ܐܢܫ̈ܐ ܗܘܝ ܒܪܩܕܐ مثلا. ܒܚܫܒܢ ܦܝܫܐ ܝܠܗ ܗܕܟܐ. ܣܒܒ ܐܢܫ̈ܐ ܦܐܫ ܙܕܘܥܬܐ ܓܘ ܠܒܝܗܝ. ܐܝܢܐ ܕܘܣ. ܚܕ ܡܢܕܝ ܝܪܝܟܐ. ܚܕ ܡܢܕܝ ܐܚܪܢܐ ܥܒܕܢ، ܝܐ. ܐܝܢܐ ܚܕ ܡܢܕܝ ܐܚܪܢܐ ܥܒܕܢ، ܐܕܝܘܡ ܒܬܪ ܡܘ ܒܥܒܕܢ ܐܢܐ 65 ܫܢ̈ܐ؟ ܡܘ ܒܥܒܕܢ؟ ܡܘ ܡܨܢ ܥܒܕܢ؟ ܘܐܢܐ ܡܓܕ، ܐܘ ܚܘܙܕܓܐ ܕܗܘܐ ܠܗ ܒܝܝ accident، ܬܩܠܒ ܗܘܐ ܠܝ ܓܘ ܛܒܠ. ܪܒܐ ܝܢ ܡܘܡܪܝ. ܡܓܕ ܪܒܐ ܩܡ ܡܢܦܠ ܠܝ، ܝܥܢܝ، ܚܨܝ ܡܪܝ، ܐܩܠܬܝ ܡܪܝ ܚܕ ܥܕܢܐ، ܡܢ ܗܕܟ ܐܬܐ ܠܝ ܐܟܐ ܠܐܪܝܙܘܢܐ، ܬܠܝ ܣܒܒ ܐܪܝܙܘܢܐ ܝܠܗ ܚܡܢܬܐ، ܫܡܫܢܬܐ ܝܠܗ، ܠܝܬ رطوبة ܓܘܗ. So ܐܢܝ ܦܪ̈ܙܠܐ ܕܝܢܐ ܓܘ ܐܩܠܬܢ، ܝܥܢܝ، ܨܦܝܝ ܝܢܐ، ܠܐ ܝܠܗ ܐܓܘܙܝ، ܡܐܟ ܕܐܝܓܗ ܕܗܘܢ ܓܘ ܩܪܛܐ. ܐܝܢܐ ܡܘܕܝ ܦܘܠܚܢܐ ܦܠܚܢ ܐܕܝܘܡ ܒܗܪ؟ ܐܕܝܐ ܡܘܪܝ ܐܬ ܒܘܩܪܝ ܩܐܠܟܝ. ܐܕܝܐ ܐܢܐ ܥܒܕܐ ܒܫܘܦܝ ܡܘ ܒܥܒܕܬ ܗܘܐ؟ ܕܘܙܘܬܐ ܐܕܝܐ ܐܢܐ ܒܚܫܒܢ ܐܗܐ ܦܘܢܝܐ ܩܕ ܐܬܢ ܝܗܒܠܘܟ، ܐܢܐ ܒܚܫܒܢ ܐܬܢ ܥܒܝܕܐ ܕܡܠܝܢܬܐ ܩܐ ܕܐܗܐ ܐܘܡܬܐ، ܘܐܕܝܐ ܩܕ ܒܟܬܒܐ ܕܡܘܫܚܬ̈ܐ ܩܐ ܙܡܪ̈ܐ ܐܚܪ̈ܢܐ، ܗܝܘܪܐ ܩܐ ܙܡܪ̈ܐ ܚܕܬ̈ܐ ܩܕ ܒܐܬܝܐ ܝܢܐ، ܒܚܫܒܢ ܩܕ ܗܘ ܡܢܕܝ ܒܘܫ ܫܦܝܪܐ ܚܕ ܦܪܨܘܦܐ ܡܐܟ ܕܝܘܟ ܩܕ ܐܝܬ ܠܗ ܪܒܐ ܢܣܝܢܐ، ܟܐ ܡܨܐ ܙܡܪ̈ܐ ܚܕܬ̈ܐ ܡܩܝܡ، ܩܐ ܙܡܪ̈ܐ ܚܕܬ̈ܐ ܗܝܪ ܝܠܗ ܗܘ ܡܢܕܝ ܩܕ ܡܨܬ ܥܒܕܬ ܗܘ ܡܢܕܝ ܕܘܕ ܥܒܕܘ. ܥܙܝܙܐ ܓܢܢ، ܐܢܐ ܠܐ ܒܥܝܢ ܗܘܐ ܒܘܬ accident ܕܝܘܟ ܡܕܟܪܢ ܗܘܐ، ܡܢ ܣܒܒ ܒܥܝܢ ܗܘܐ ܐܗܐ ܬܦܩܬܢ ܗܘܝܐ ܗܘܐ ܨܦܝܝ ܗܕܟܐ ܡܚܕܝܢܬܐ ܩܬܘܟ. ܐܝܢܐ ܓܢܘܟ ܡܘܕܟܪܘܟ، ܕܘܙܘܬܐ ܥܕܢܐ ܕܐܬܢ ܥܒܝܪܬ ܗܘܐ ܓܘ ܕܐܗܐ ܓܕܫܐ ܕܪܕܝܬܐ ܝܢ accident، ܐܚܢܢ ܟܠܢ ܪܒܐ ܣܩܝܕܚ ܗܘܐ، ܘܕܘܙܘܬܐ ܐܢܐ ܒܓܢܝ ܦܪܨܘܦܐܝܬ ܘܒܝܕܥܝܐ ܝܘܢ ܪܒܐ ܡܢ ܒܢܝ̈ ܥܡܐ ܕܝܢ، ܥܕܢܐ ܕܚܕܐ ܓܗܐ ܐܚܪܬܐ ܩܕ ܝܘܚ ܚܙܐ ܠܢ ܥܠ ܒܝܡܐ، ܪܒܐ ܚܕܝ ܠܢ. ܕܡܓܕ ܪܒܐ ܚܕܝ ܠܢ. ܒܣܡܬܐ ܥܙܝܙܬܐ، ܒܣܡܬܐ. ܡܓܕ ܛܥܢܢ، ܝܐ، ܛܥܢܢ ܡܢܬܢ ܡܢ ܟܠܝܗܝ ܡܛܪ̈ܢܐ، ܩܫ̈ܐ، ܫܡܫ̈ܐ، ܐܢܝ ܕܝܢܐ ܨܘܠܝ ܩܐ ܕܝܢ، ܡܢ ܐܢܫ̈ܐ، ܝܥܢܝ، ܕܝܢܐ ܗܝܪܐ ܩܐ ܥܘܡܪ̈ܢܐ، ܡܐ ܥܘܡܪ̈ܢܐ، ܒܚܫܒܢ ܐܠܗܐ ܩܡ ܦܪܩ ܠܝ ܡܢ ܕܐܘܐ ܚܘܙܕܓܐ ܕܒܝ ܠܝ ܒܝ. ܐܝܢܐ ܡܢܕܪܫ، ܝܥܢܝ، ܟܡܐ ܕܡܨܢ، ܝܥܢܝ، ܟܡܐ ܕܒܬܪ ܚܙܝ ܥܝܢܝ، ܒܬ ܦܠܚܢ ܩܐ ܡܠܬܝ، ܒܙܡܪܢ، ܟܡܐ ܕܗܘܝ ܠܝ ܚܝܠܐ. طبعا ܟܡܐ ܕܗܘܝ ܚܝܠܐ ܘܟܡܐ ܕܐܢܫ̈ܐ ܒܥܝ ܠܝ، ܐܢ ܒܥܝ ܠܝ ܐܢܫ̈ܐ ܩܕ ܦܠܚܢ ܦܘܠܚܢܐ ܩܐ ܕܝܗܝ ܐܝܬ ܠܝ ܐܝܩܪܐ. ܘܗܘܢ ܐܡܝܪܐ ܙܐ، ܐܢ ܠܐ، ܝܥܢܝ ܐܢܐ ܗܘܢ ܒܟܬܒܐ ܩܐ ܙܡܪ̈ܐ ܐܚܪ̈ܢܐ ܘܟܠ ܙܡܪܐ ܚܕܬܐ ܕܝܠܗ ܒܫܡܥܐ ܐܠܝ، ܐܘ ܕܝܠܗ ܡܚܘܒܐ، ܟܬܒܢ ܙܡܪܬܐ ܝܢ ܥܒܕܢ ܗܘܣ، ܟܠ ܐܝܩܪܐ، ܟܠ ܐܝܩܪܐ، ܐܬܝ ܟܣܠܝ ܝܢ ܩܪܝ ܠܝ ܬܠܝܦܘܢ، ܟܠܗ ܝܕܥܝ ܠܗ ܬܠܝܦܘܢܝ. ܘܕܝܬ ܐܡܪܐ ܚܕ ܫܘܠܐ ܐܚܪܢܐ ܦܝܫܬ ܥܒܕܬ، ܝܢ ܦܝܫܢ ܩܫܐ ܝܢ ܦܝܫܢ ܫܡܫܐ. ܡܘܕܝ ܐܡܪܐ؟ ܐܝܐ ܐܝܟ ܒܣܡܐ ܠܘܟ ܥܙܝܙܐ، ܐܢܐ ܒܚܫܒܢ ܐܢܬ ܐܬܝܬܐ ܝܠܗ ܥܕܢܐ ܩܕ ܥܡ ܒܪܙܘܓܘܟ ܡܒܣܡܬ ܓܘ ܚܝܘܬܘܟ، ܪܒܐ ܣܦܪ̈ܐ ܚܝܫܬ، ܪܒܐ ܥܒܝܕܬ، ܪܒܐ ܙܡܝܪܬ، ܪܒܐ ܟܝܚܬ، ܒܚܫܒܢ ܥܕܢܐ ܝܠܗ ܩܕ ܚܕܟܡܐ ܡܢܝܚܬ ܥܡ ܒܪܙܘܓܘܟ ܓܘ Phoenix ܫܚܝܢܬܐ ܘܫܦܝܪܬܐ. ܒܚܝܠܐ ܕܐܠܗܐ. ܐܝܢܐ ܡܣܟܢܬܐ ܐܡܝܪܗ ܗܪ ܩܡ ܓܒܪܬܝ ܐܢܫܐ ܦܝܫܠܗ ܝܐ ܟܘܪܘܢܐ، ܠܐ ܝܘܚ ܡܨܝܐ ܗܝܟ ܕܘܟܐ. ܝܥܢܝ، ܓܒܝܪܢ ܝܪܚ 11، ܝܪܚ 12 ܚܫܠܢ ܐܘܣܬܪܠܝܐ. ܦܝܫܠܢ ܚܕ ܝܪܚܐ ܒܐܘܣܬܪܠܝܐ. ܕܥܪܢ ܡܢ ܐܘܣܬܪܠܝܐ ܓܪܘ ܡܪܝܥܬܐ. ܚܪܬܐ ܕܥܪܢ ܡܢ ܕܐܟܐ ܦܝܫܠܗ ܝܪܚ 8، ܩܡ ܫܩܠܢ ܒܠ ܠܢܘܗܕܪܐ، العراق. ܡܢ عراق ܚܫܠܢ لبنان. ܡܢ لبنان ܕܥܪܢ ܡܢܕܪܫ العراق ܘܐܬܐ ܠܢ. ܗܪ ܐܬܐ ܠܢ ܘܣܛܡ ܠܢ. ܒܚܝܠܐ ܕܐܠܗܐ ܒܓܠܕܘܬܐ ܦܪܩܐ ܐܗܐ. ܒܚܝܠܐ ܕܐܠܗܐ ܒܓܠܕܘܬܐ ܐܗܐ ܟܘܪܗܢܐ ܦܪܩܐ ܘܚܕܐ ܓܗܐ ܐܚܪܬܐ ܒܬ ܚܕܪܝܬܘܢ. ܓܢܢ، ܒܥܝܢ ܚܕܐ ܙܡܪܬܐ ܐܚܪܬܐ ܡܢܘܟ ܫܡܥܚ. ܚܕܐ ܙܡܪܬܐ ܐܚܪܬܐ، ܐܢ ܒܣܡܐ ܠܘܟ. ܢܝܢܐ ܘܢܝܢܐ ܘܢܝܢܐ، ܢܝܢܐ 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 ܢܝܢܐ، ܘܢܝܢܐ ܒܪܬܐ ܕܢܝܢܘܐ، ܐܝ ܗܘܪ، ܐܝ ܗܘܪ ܢܝܢܐ. ܢܝܢܐ ܟܡܐ ܝܠܗ ܘܫܦܝܪܬܐ، ܢܝܢܐ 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 ܢܝܢܐ، ܘܚܡܬܐ ܝܠܗ ܕܓܘ ܚܡܬܐ، ܘܐܝ ܗܘܪ، ܐܝ ܗܘܪ ܢܝܢܐ. ܦܪܝ ܝܠܗ ܕܝܡܬܐ، ܢܝܢܐ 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 ܢܝܢܐ، ܘܓܘ ܠܒܝ ܫܘܦܐ ܫܩܝܠܬܐ، ܐܝ ܗܘܪ، ܐܝ ܗܘܪ ܢܝܢܐ. ܚܝܬ ܓܢܘܟ ܥܙܝܙܐ، ܥܙܝܙܐ. ܪܒܐ ܫܦܝܪܬܐ ܙܡܪܬܐ ܥܙܝܙܐ. ܗܠܒܬ ܚܕܟܡܐ ܒܘܩܪ̈ܐ ܐܚܪ̈ܢܐ ܐܝܬܠܝ ܘܒܬ ܚܬܡܚ ܠܗ ܚܘܪܙܢ. ܚܕ ܒܘܩܪܐ ܐܬܐ ܠܗ ܓܘ ܬܚܡܢܬܝ. ܐܡܝܠ، ܐܢܬ ܡܘܕܟܪܘܟ ܩܕ ܒܬܚܡܢܬܐ ܕܝܘܟ ܐܚܢܢ 75 ܓܘ ܐܡܘܢ̈ܐ ܚܝܚ ܓܘ ܡܫܠܡܢܘܬܐ، 25 ܓܘ ܐܡܘܢ̈ܐ ܚܝܚ ܓܘ ܡܫܝܚܝܘܬܐ. ܘܓܘ ܡܕܢܚܐ ܡܨܥܝܐ ܝܠܗ ܐܗܐ ܡܢܕܝ، ܗܠܒܬ ܐܢܐ ܓܢܝ ܒܪܝܬܢ ܘܬܡܐ ܓܘܪܘܣܬܢ ܗܠ 15 ܫܢ̈ܐ ܗܘܝܬܢ ܓܘ ܡܕܢܚܐ ܡܨܥܝܐ ܘܪܒܐ ܡܢܕܝܢ̈ܐ ܚܙܝܬܢ ܘܒܚܙܝܐ ܝܘܢ ܐܕܝܐ ܙܐ ܒܐܬܝܐ ܝܘܚ ܥܠ ܐܬܪ̈ܘܬܐ ܕܡܥܪܒܐ، ܪܒܐ ܡܢ ܬܚܡܢܝܬܢ ܗܠܐ ܦܝܫܐ ܝܢܐ ܓܘ ܕܗܝ ܬܚܡܢܬܐ ܕܡܕܢܚܐ ܡܨܥܝܐ. ܒܚܙܝܐ ܝܘܚ ܐܕܝܘܡ ܝܘܡܐ ܠܝܬܠܢ ܪܒܐ ܢܩܒ̈ܐ ܩܕ ܕܒܩܝ ܩܠܡܐ ܘܟܬܒܝ. ܝܢ ܐܣܩܝ ܥܠ ܒܝܡܐ، ܗܠܒܬ ܐܕܝܐ ܒܚܕܝܐ ܝܘܢ ܚܙܢ ܩܕ ܙܝܕܐ ܝܢܐ، ܒܘܫ ܙܘܕܐ ܗܘܝܐ ܝܢܐ ܡܢ ܩܕܡܬܐ. ܒܚܫܒܐ ܕܐܢܬ، ܐܗܐ ܬܚܡܢܬܐ ܕܡܕܢܚܐ ܡܨܥܝܐ ܘܬܚܡܢܬܐ ܕܚܕܐ ܬܘܕܝܬܐ ܐܚܪܬܐ ܡܘܬܝܬܐ ܝܠܗ ܟܪ ܥܠ ܕܐܗܐ ܩܕ ܪܒܐ ܢܩܒ̈ܐ ܠܐ ܝܘܚ ܒܚܙܝܐ ܩܕ ܡܪܐ ܓܘܪܐܬ ܝܢܐ ܘܒܕܒܩܐ ܝܢܐ ܩܠܡܐ ܒܐܝܕܗ ܘܒܕܒܩܐ ܝܢܐ microphone ܒܐܝܕܗ، ܝܢ ܗܡܙܘܡܐ ܝܢܐ، ܝܢ ܐܝܬܠܗ ܚܕܐ ܥܠܬܐ ܐܚܪܬܐ، ܝܢ ܒܠܟܐ ܐܢܐ ܒܚܠܛܢ، ܐܝܬܠܢ 50 ܓܘ ܐܡܘܢ̈ܐ ܢܩܒ̈ܐ، 50 ܓܘ ܐܡܘܢ̈ܐ ܐܘܪ̈ܙܐ. ܡܘܕܝ ܝܠܗ ܬܚܡܢܬܘܟ ܐܡܝܠ؟ ܒܘܩܪܐ ܐܢܢܩܝܐ ܝܠܗ. ܗܕܝܐ ܡܢܦܠܬ ܠܝ ܓܘ، okay. ܗܐ، ܐܝܬܠܗ ܟܪ ܪܒܐ ܓܘܪܐ. ܪܒܐ ܐܣܩܐ، ܦܩܕ. Smart, no, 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 it's ܪܒܐ smart question ܝܠܗ. ܗܐ، ܐܝܬܠܢ. ܕܝܕܝ ܐܚܢܢ، ܐܘܦܢ ܕܚܝܚ ܓܘ ܐܬܪ̈ܘܬܐ ܕܡܥܪܒܐ، ܐܢܐ ܠܐ ܗܡܙܡܢ ܐܚܟܝ ܓܘ ܕܐܢܝ ܐܬܪ̈ܘܬܐ ܕܐܒܗ̈ܬܢ ܐܝܟܐ ܕܝܢܐ، ܣܒܒ ܗܠܐ ܝܢܐ ܬܚܘܬ ܕܗܘ ܬܘܥܒܕܐ. ܐܝܢܐ ܩܬܢ ܐܚܢܢ ܡܕܢܚܝ̈ܐ، ܐܬܘܪ̈ܝܐ ܕܡܕܢܚܐ، ܐܬܝܠܢ ܚܝܠܢ ܓܘ ܕܐܢܝ ܐܬܪ̈ܘܬܐ ܕܡܥܪܒܐ. ܗܠܐ ܐܚܢܢ ܡܘܚܢ ܝܠܗ ܡܕܢܚܝܐ. ܠܒܫܬܝ ܝܠܗ ܡܥܪܒܝܬܐ. ܐܝܢܐ ܬܚܡܢܝܬܝ ܗܠܐ ܝܢܐ ܡܕܢܚܝ̈ܐ. ܐܟܐ ܡܘ ܒܥܝܢ ܐܡܪܢ؟ ܠܐ ܟܠ ܡܢܕܝ ܕܐܝܬܠܝ ܐܢܐ ܐܝܟ ܚܕ ܡܕܢܚܝܐ ܝܠܗ ܕܘܙ. ܐܝܢܐ ܠܐ ܟܠ ܡܢܕܝ ܐܝܬܠܝ ܝܠܗ ܚܠܛܐ. ܐܚܢܢ ܐܝܟ ܡܕܢܚܝ̈ܐ ܐܝܬܠܢ ܡܢܕܝܢ̈ܐ ܕܘܙ ܒܚܡܚ ܠܗܘܢ. ܗܘ ܡܢܕܝ ܠܐ ܨܦܝܝ ܠܐ ܒܥܝܢ ܠܗ. ܐܡܪܝܟܐ ܝܠܗ، ܝܘܪܘܦ ܝܠܗ، ܐܚܢܢ ܓܘ ܐܘܣܬܪܠܝܐ ܐܝܬܠܢ ܡܢܕܝܢ̈ܐ ܨܦܝܝ ܘܐܝܬܠܢ ܡܢܕܝܢ̈ܐ ܠܐ ܨܦܝܝ. ܗܘ ܡܢܕܝ ܨܦܝܝ ܡܢ ܐܘܣܬܪܠܝܐ ܒܫܩܠܢ ܠܗ، ܡܢ ܐܡܪܝܟܝܐ ܒܫܩܠܢ ܠܗ، ܡܥܒܪܢ ܠܗ ܓܘ culture ܕܝܝ. ܗܕܝܐ ܗܘ ܡܢܕܝ، ܣܒܒ ܐܢܐ ܗܘ ܡܢܕܝ ܕܩܡ ܪܦܢ ܠܗ ܕܠܐ ܝܗܘܐ ܨܦܝܝ ܡܢ culture ܕܝܝ، ܗܘܐ ܠܗ ܣܦܝܩܘܬܐ. ܡܠܢ ܠܗ ܒܕܗܘ ܡܢܕܝ ܕܝܘܢ ܒܝܠܦܗ ܡܢ ܕܗܘ ܐܬܪܐ ܕܝܘܢ ܒܚܝܐ ܓܘܗ، ܗܘ ܡܢܕܝ ܨܦܝܝ ܕܫܩܠܢ ܠܗ ܡܢܗ. ܗܝܓܗ ܒܝܠܦܚ ܪܒܐ ܡܢܕܝܢ̈ܐ. ܩܐ ܛܘܦܣܐ، ܐܬܝ ܩܡܘܕܝ ܚܫܒܐ ܐܚܟܝ ܡܚܪܐ؟ ܓܘ ܪܒܐ ܚܩܠ̈ܐ ܐܚܢܢ ܠܝܬܠܢ ܢܩܒ̈ܐ. ܣܒܒ ܐܚܢܢ ܪܒܐ ܝܙܕܥܚ ܐܘܪܙܐ ܝܡܪܚ ܠܗ، ܒܠܟܐ ܓܢܢ ܝܕܥ ܠܗ ܗܘ ܡܢܕܝ. ܝܡܪܚ ܐܘܪܙܐ ܕܪܝܫܐ ܕܐܘܪܙܐ ܓܪܝܐ ܝܠܗ. ܓܪܝܐ ܝܠܗ. ܝܥܢܝ ܡܥܢܝܐ ܠܝܬܢ ܥܝܒܐ ܐܠܗ ܒܢ ܥܒܕ ܚܕ ܢܟܦܬܐ. ܐܢܐ ܠܐ ܢܟܦܢ ܒܪܘܢܝ ܐܢ ܥܒܕ ܚܕ ܡܢܕܝ ܠܐ ܚܪܒܐ ܥܠ ܚܕ ܒܪܬܐ. ܐܝܢܐ ܒܥܒܪܢ ܓܘ ܐܪܥܐ ܐܢ ܒܪܬܝ ܥܒܕ ܠܗ ܗܘ ܫܘܠܐ. ܙܐ ܐܝܐ ܝܠܗ ܒܚܒܟܐ، ܐܝܟ ܐܢܐ ܠܐ ܝܘܢ ܝܩܘܪܐ ܗܝ ܟܠܦܬ ܐܚܪܬܐ. ܣܒܒ ܗܝ ܟܠܦܬ ܐܝܟ ܐܢܐ ܒܪܬܝ ܥܙܝܙܬܐ ܝܠܗ ܥܠܝ، ܐܘܦ ܐܝ ܒܪܬܐ ܥܙܝܙܬܐ ܝܠܗ ܥܠܗ. ܡܘ ܒܥܝܢ ܐܡܪܢ؟ ܓܪܓ ܡܠܦܚ ܠܗܘܢ ܝܠܢ ܩܕ ܐܢܝ ܝܢܐ ܚܕ. ܙܐ، ܡܪܝܡ، ܗܕܝܐ ܐܢ ܐܙܠܢ ܐܝܟ ܚܕ ܡܗܝܡܢܢܐ، ܐܠܗܐ ܐܝܡܢ ܕܒܪܐ ܠܗ ܐܕܡ ܘܚܘܐ، ܒܐܡܪܐ ܝܠܗ ܩܐ ܐܕܡ، ܐܗܐ ܝܠܗ ܡܥܕܪܢܬܘܟ. ܚܒܪܐ ܕܡܥܕܪܢܐ، ܐܢ ܐܬܬ ܒܠܫܢܐ ܥܒܪܝܐ، ܗܠܒܬ ܟܬܝܒܬܐ ܝܠܗ ܐܘܪܝܬܐ، ܡܥܕܪܢܐ، ܐܚܢܢ ܠܐ ܝܠܗ ܡܐܟ president ܘ-deputy president. Deputy ܝܠܗ ܒܘܫ ܚܕܟܐ ܡܢ president. ܐܝܢܐ ܐܟܐ ܚܒܪܐ ܕܡܥܕܪܢܐ ܒܠܫܢܐ ܥܒܪܝܐ، ܐܝܟ ܕܐܢ ܐܢܐ ܘܐܢܬ ܛܥܢܚ ܚܕ table، ܐܢܐ ܛܥܢܢ ܡܢ ܕܐܝܐ ܪܫܐ ܘܐܢܬ ܡܢ ܕܐܝܐ ܪܫܐ، ܡܢܝ ܝܠܗ ܒܛܥܢܐ ܗܘ ܣܗܡܐ ܝܩܘܪܐ؟ ܬܪܘܢܬܢ. ܬܪܘܢܬܢ ܝܘܚ ܒܪܒܪ. ܐܝܡܢ ܕܢܦܠ ܠܗܘܢ ܓܘ ܚܛܝܬܐ، ܗܝܓܗ ܐܕܡ ܒܐܡܪܐ ܝܠܗ ܩܬܗ ܐܠܗܐ، ܐܢܬ ܒܬ ܗܘܬ ܪܫܐ. ܓܘ ܡܫܝܚܝܘܬܐ، ܦܘܠܘܣ ܒܐܡܪܐ ܝܠܗ، ܠܝܬܢ ܐܘܪܙܐ ܘܢܩܒܐ ܓܘ ܡܫܝܚܝܘܬܐ، ܐܚܢܢ ܟܠܢ ܚܕ ܝܘܚ. ܒܕܝܪܐ ܚܕܐ ܓܗܐ ܐܚܪܬܐ، ܐܝܟ ܕܗܝ ܒܪܝܬܐ ܩܕܡܝܬܐ، ܐܝܟ ܐܕܡ ܘܚܘܐ ܩܡ ܚܛܝܬܐ، ܐܝܟ ܡܫܝܚܝ̈ܐ. ܓܪܓ ܐܢܐ ܝܥܢܝ ܬܪܘܢܬܝ ܡܘܩܡܝܢ، ܠܝܬ ܠܝ ܐܘܪܙܐ ܘܒܪܬܐ ܓܘ ܒܝܬܐ. ܐܝܬ ܠܝ ܬܪܘܝ، ܐܝܬ ܠܝ ܒܪܘܢܐ ܘܒܪܬܐ. ܬܪܘܝ ܝܗܒܝܢ ܩܕ ܦܪܣܝ ܓܘܠܦܢ̈ܐ ܘܦܪܚܝ ܕܡܛܝ، ܫܘܠܝ ܐܝܟ ܒܒܐ، ܫܘܠܐ ܕܒܪܙܘܓܝ ܐܝܟ ܝܡܐ، ܝܗܘܐ ܣܢܕܚ ܗܘܐ ܠܗܘܢ ܕܡܛܝ ܠܢܝܫܐ ܕܒܥܝ ܗܘܐ ܠܗܘܢ. ܩܐ ܒܘܬ ܗܕܟ ܒܠܟܐ ܕܒܪܬܝ ܗܘܐ ܠܗ champion. ܪܒܐ ܝܕܥܝ، ܚܝܢ̈ܐ ܕܐܘܣܬܪܠܝܐ ܝܕܥܝ ܘܚܕܟܡܐ ܡܢ ܓܘ ܬܒܝܠ ܝܕܥܝ، ܩܕ ܒܪܬܝ ܛܘܠܬܐ ܝܠܗ ܩܐ national team، Australia national team fencing. Highest achievement ܕܝܗ ܝܗܘܐ bronze medal ܓܘ Asian Championship. ܚܫܬܐ ܝܠܗ ܠ-World Championship، 1300 ܛܠܢ̈ܐ ܝܗܘܐ ܬܡܐ، ܚܕ ܡܢܝܗܝ ܐܬܘܪܝܬܐ ܝܗܘܐ. So ܟܠܝܬܐ ܝܠܗ، ܘܐܝܡܢ ܚܫ ܠܗ، ܝܕܥܬ ܟܡܐ ܫܢ̈ܐ ܝܗܘܐ، ܡܪܝܡ؟ ܝܗܘܐ 17 ܫܢ̈ܐ. ܐܢܐ ܝܘܢ ܐܝܟ ܕܝܢ ܝܗܒܐ ܩܬܗ، ܝܘܢ ܩܐ ܒܪܘܢܝ. ܐܝܡܢ ܦܠܛܚ ܗܘܐ ܐܢܐ ܘܒܪܙܘܓܝ، ܐܙܠܚ ܗܘܐ ܚܕ coffee ܫܬܚ ܗܘܐ ܒܢܘܫܢ. ܚܕ ܝܘܡܐ ܗܘܐ ܒܪܘܢܝ in charge، ܒܪܘܢܝ ܒܘܫ ܙܥܘܪܐ ܝܠܗ ܡܢ ܒܪܬܝ. ܘܚܕ ܝܘܡܐ ܒܪܬܝ ܒܗܘܝܐ ܗܘܐ in charge. So، ܐܢ ܙܐ ܒܪܘܢܝ ܐܢ ܒܥܐ ܚܕ ܡܢܕܝ، ܐܚܢܢ ܠܐ ܝܘܚ ܓܘ ܒܝܬܐ، ܒܪܬܝ ܐܝ ܝܠܗ in charge، ܒܬ ܐܡܪܐ ܗܐ ܗܐ، ܒܬ ܐܡܪܐ ܠܐ ܠܐ. ܘܐܝܓܗ ܕܚܕܐ ܓܗܐ ܐܚܪܬܐ ܦܠܛܚ، ܐܢ ܝܗܘܐ ܐܝ last time، ܗܝܓܗ ܗܘ ܒܬ ܗܘܐ، ܗܘ ܒܘܫ ܙܥܘܪܐ ܝܠܗ ܡܢܗ. ܐܟܐ ܡܘܚ ܡܠܘܦܐ ܗܢ، ܡܠܘܦܐ ܝܘܚ ܚܕ ܫܘܝܘܬܐ. ܠܝܬܢ ܐܘܪܙܐ ܘܒܪܬܐ. ܠܝܬ ܐܘܪܙܐ ܘܒܪܬܐ. ܟܠ ܚܕ ܐܝܬ ܠܗ ܫܘܠܐ ܕܓܢܗ. ܐܝܡܢ ܦܝܫܬ ܝܗܒܐ ܡܫܬܐܠܢܘܬܐ، ܓܪܓ ܗܘܬ ܐܢܬ ܡܫܬܐܠܢܐ. ܚܝܬ. ܒܣܝܡܐ. ܫܘܝܘܬܐ، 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 ܟܠ ܚܕ ܡܢܕܝ. Yeah، ܫܘܝܘܬܐ، yeah. ܠܐ، ܘܡܢܕܝ ܕܬܪܝ، ܡܪܝܡ، ܐܘܐ، ܐܚܢܢ ܠܐ ܚܝܚ ܠܗܘܢ ܚܝܢ ܩܐ ܓܢܢ. ܐܢ ܒܥܝܢ، ܐܢ ܒܪܬܝ ܒܥܝܐ ܥܒܕܐ ܚܕ ܡܢܕܝ، ܒܬ ܐܡܪܚ، ܐܢܫ̈ܐ ܡܘ ܒܬ ܐܡܪܝ؟ ܐܢܐ ܚܝܢ ܚܫܢܐ ܩܕ ܐܢܫ̈ܐ ܗܘܝ ܚܕܝܐ. ܦܪܡܘܝܐ ܕܐܟܝ؟ ܩܡܘ ܠܐ ܐܢܐ ܚܕܢ ܘܫܒܘܩ ܐܢܝ ܗܘܝ ܚܫܢ̈ܐ؟ ܐܢ ܝܕܥܢ ܠܐ ܝܢ ܥܒܕܐ ܚܠܛܐ. ܕܘܣܬ. ܒܣܝܡܐ ܪܒܐ ܥܙܝܙܐ. ܚܕܐ ܓܗܐ ܐܚܪܬܐ، ܐܗܐ ܝܗܘܐ counselor ܩܕ ܐܬܐ ܠܗ ܐܗܐ ܩܨܬ ܦܘܫܩܐ ܩܐ ܕܝܢ. ܗܠܒܬ ܐܢܐ ܒܚܫܒܢ ܚܕ ܚܘܪܙܐ ܐܚܪܢܐ ܓܪܓ ܗܘܐ ܠܢ ܩܕ ܒܘܬ counseling ܘܒܘܬ ܕܐܢܝ ܡܢܕܝܢ̈ܐ ܒܘܫ ܙܘܕܐ ܗܡܙܡܚ. ܐܝܢܐ ܚܕ ܒܘܩܪܐ ܐܚܪܢܐ ܐܝܬ ܠܝ ܩܐ ܕܝܘܟ ܐܡܝܠ، ܗܠܒܬ ܒܝܕܥܝܐ ܝܘܢ ܩܕ ܐܓܪ̈ܝܬܐ، ܚܘܪܙܐ ܕܐܓܪ̈ܝܬܐ ܡܢ ܝܘܕܥܐ ܕܫܡܝܪܡ ܩܕ ܐܢܐ ܘܐܕܝܠ ܡܩܪܒܚ ܗܘܐ ܠܗܘܢ، ܩܕ ܒܣܒܪܐ ܝܘܢ ܫܢܬܐ ܕܝܠܗ ܒܐܬܝܐ، ܫܢܬܐ 2021. ܓܢܢ، ܠܐ ܝܠܗ ܐܚܟܝ ܟܘܪܘܢܐ ܩܐ ܕܝܘܟܘܢ ܫܒܝܩܐ ܕܠܐ ܚܕܪܝܬܘܢ، ܐܘܦ ܐܚܢܝ ܦܝܫܚ ܡܢ ܚܘܪܙܢ ܘܐܓܪ̈ܝܬܢ ܘܚܕܪܢ ܘܟܠ ܡܢܕܝܢ̈ܐ. ܐܝܬ ܠܢ ܗܝܒܝ ܫܢܬܐ 2021 ܟܠܢ ܕܥܪܚ ܘܡܝܬܚ ܐܓܪ̈ܝܬܐ ܚܕܬܐ. ܚܕ ܦܘܫܩܐ ܪܒܐ ܫܦܝܪܐ ܐܝܬܠܘܟ، ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܡܝܠ، ܐܝܬܠܘܟ ܚܕ ܦܘܫܩܐ ܫܦܝܪܐ ܩܐ ܐܓܪ̈ܝܬܐ ܘܟܠ ܥܕܢܐ ܣܢܝܕܬ ܘshare ܥܒܝܕܬ ܘܓܘܫܩܬ ܘܬܚܡܢܬܘܟ ܫܘܪܟܬ. ܩܐ ܡܘܕܝ ܡܚܘܒܐ ܝܬ ܗܘܐ ܚܘܪܙܐ ܕܐܓܪ̈ܝܬܐ؟ ܐܕܝܐ ܠܐ ܝܠܗ ܒܐܬܝܐ ܗܘ ܐܡܝܠ ܟܬܒܐ ܘܡܚܘܪܐ، ܐܡܝܠ ܩܕ ܩܪܝܐ ܝܠܗ ܡܘܚܐ ܕܒܪܢܫܐ. Okay. ܐܓܪ̈ܝܬܐ ܣܘܕܢܬܐ ܓܘܗ ܡܘܕܝ ܝܗܘܐ، ܫܩܠܐ ܝܗܘܐ ܚܕ ܡܢܕܝ facts، factual ܝܢܐ. ܐܢܝ ܡܢܕܝ ܝܥܢܝ ܝܩܘܡܝ ܒܝܠ ܓܒܪܐ ܘܒܟܬܐ. ܐܝܟ couple counselor ܐܚܢܢ ܝܕܥܚ ܐܢ ܫܢ̈ܐ ܩܕܡܝ̈ܐ ܕܓܘܪܐ، ܐܢ ܫܢ̈ܐ، ܬܠܬ ܫܢ̈ܐ، ܝܗܒܢ ܩܐܠܘܟܘܢ definition. ܚܡܫܐ ܫܢ̈ܐ ܕܓܘܪܐ ܝܢܐ introduction، ܗܠܐ ܠܐ ܕܥܒܪܬܐ chapter 1 ܓܘ ܚܝ̈ܐ ܕܓܘܪܐ. ܐܢ ܚܡܫܐ ܫܢ̈ܐ ܩܕܡܝ̈ܐ. ܓܘ ܕܐܢܝ ܚܡܫܐ ܫܢ̈ܐ، ܐܝܡܢ ܐܬܐ ܠܗܘܢ ܝܠ̈ܐ، ܒܙܝܕܬܐ ܒܢܘܢ̈ܢ ܘܒܢܬ̈ܢ، ܡܫܬܐܠܢܘܬܐ ܒܙܝܕܐ ܝܠܗ، ܗܝܓܗ divorce، separation ܝܗܘܐ. ܘܐܝܡܢ ܕܝܠ̈ܐ ܓܪܘܣܝ ܘܦܠܛܝ، divorce ܝܗܘܐ. ܪܒܐ ܓܗ̈ܐ ܫܡܝܥܬܐ ܕܐܡܪܬ ܐܢܝ ܦܝܫܠܗ ܫܒܝܚܐ. ܐܢܝ 20 ܫܢ̈ܐ، 30 ܫܢ̈ܐ ܓܒܝܪ̈ܐ ܡܘܚܕܠܐ، ܗܕܝܐ ܝܠܗ ܬܚܡܘܢܐ ܫܒܩܝ ܐܘܚܕܠܐ. ܗܐ. ܣܒܒ ܐܢܝ 20 ܫܢ̈ܐ، ܒܠܟܐ ܕܗܘ ܚܘܒܐ ܠܐ ܫܩܠ ܗܘܐ ܠܗ ܡܢܗ. ܝܢ ܐܝ ܠܐ ܫܩܠܐ ܗܘܐ ܠܗ ܚܘܒܐ ܡܢܗ. ܫܩܠܐ ܗܘܐ ܠܗ ܡܢ ܝܠܘ، ܝܠܘ ܗܕܝܐ ܦܠܛ ܠܗ. ܡܢ ܡܢܝ ܒܫܩܠܐ ܠܗ ܐܚܪܢܐ ܚܘܒܐ؟ ܗܘ ܡܢ ܡܢܝ ܒܫܩܠ ܠܗ ܚܘܒܐ؟ So ܩܐ ܕܐܢܝ 20 ܫܢ̈ܐ، ܝܢ 30 ܫܢ̈ܐ ܕܝܗܘܘ ܥܡ ܐܘܚܕܠܐ، ܝܐܡܪܚ ܠܗܘܢ they were emotionally divorced. ܗܝ ܚܝܝ ܗܘܘ ܚܘܬ ܚܕ، ܚܝܝ ܗܘܘ ܓܘ ܚܕ ܒܝܬܐ، ܐܝܢܐ ܐܢܝ emotionally they were divorced. ܚܕ ܝܘܡܐ ܐܬܝ ܗܘܐ ܠܢ ܡܢ ܚܕ ܒܟܬܐ ܡܥܪܒܝܬܐ ܓܘ counseling، ܐܡܝܪܗ ܩܬܝ، Emil, don't get me wrong. I love my husband, but I'm not in love with him. ܦܘܪܡܝܐ ܠܟܝ ܡܪܝܡ؟ ܦܘܪܡܝܐ ܠܘܟ ܓܢܢ؟ So she loves him because ܐܢܝ 20 ܫܢ̈ܐ ܡܘܚܕܠܐ ܝܢܐ، but she's not in love with him. ܝܥܢܝ ܠܐ ܚܝܐ ܚܘܒܐ ܥܡܗ. So ܐܚܢܢ ܐܢ ܝܥܢܝ ܓܪܓ ܝܕܥܚ ܠܗܘܢ، ܓܘ ܚܕ ܡܢ ܡܫܚܬ̈ܐ ܕܝܢ ܗܘܐ ܟܬܝܒܐ ܚܪܬܐ ܥܒܝܕܐ ܠܗܘܢ ܙܡܪܬܐ، ܐܡܪܢ ܒܙܕܥܝܐ ܝܘܢ ܥܠܟܝ ܡܢ ܓܢܝ ܘܒܙܕܥܝܐ ܝܘܢ ܥܠ ܓܢܝ ܡܢܟܝ. ܩܡܘ ܒܙܕܥܝܐ ܡܢܗ؟ ܒܙܕܥܝܐ ܝܘܢ ܕܠܐ ܣܪܒܢ ܗܝܡܢܘܬܝ، ܪܫܡܢܗ ܐܝܟ ܡܫܝܚܐ ܗܘܝܐ ܠܨܕܪܝ، ܣܓܕܢܗ. ܒܙܕܥܝܐ ܝܘܢ ܥܠ ܚܐܪܘܬܝ، ܐܢ ܥܒܕܢ ܟܠ ܡܢܕܝ ܕܒܥܝܐ، ܦܝܫܢ ܪܓܐ ܢܟܦܐ ܒܝܝ، ܡܘܕܝ ܡܠܟܬܐ ܝܠܗ ܕܓܫܩܐ ܒܚܕ ܪܓܐ. ܘܒܙܕܥܝܐ ܝܘܢ ܥܠܗ ܡܢܝ، ܕܠܐ ܡܢ ܚܡܬܐ ܕܚܘܒܝ ܡܩܕܢܗ، ܠܐ ܐܚܟܝ ܡܩܕܢܗ، ܬܪܨܢ ܡܢ ܠܒܝ ܩܨܪܐ ܘܡܢ ܐܚܪܢܐ ܒܬ ܓܪܕܢܗ، ܝܥܢܝ ܫܝܦܢܗ، ܐܚܪܢܐ ܠܐ ܒܥܝܢܗ ܐܚܟܝ ܗܘܝܐ ܩܐ ܓܢܝ. ܩܐ ܒܘܬ ܗܕܟ ܚܪܬܐ ܐܡܪܢ ܩܬܗ ܗܘܝ ܚܒܪܬܐ ܕܚܝܝ، ܘܚܪܬܐ ܐܡܪܢ ܩܬܗ ܗܘܝ ܢܘܪܐ، ܩܕ ܐܢ ܡܦܚܝܢܟܝ ܚܙܢ ܓܢܝ ܟܡܐ ܝܘܢ ܨܘܢܐ. ܣܒܒ ܐܬܝ ܐܝܓܗ ܕܐܙܠܬ ܩܐ ܢܘܪܐ، ܩܡܘ ܐܙܠܬ ܟܣ ܢܘܪܐ؟ ܩܕ ܚܙܬ ܟܡܐ ܕܫܦܝܪܐ، ܟܡܐ، ܡܘ ܥܒܕܬ ܩܕ ܗܘܬ ܒܘܫ ܫܦܝܪܐ. So ܐܢܐ ܐܝܓܗ ܐܢ ܗܘܝܐ ܢܘܪܐ ܕܝܝ، ܐܢ ܚܙܢܗ ܒܟܝܐ، ܡܥܢܝܐ ܗܡ ܟܡܐ ܝܘܢ ܨܘܢܐ ܐܢܐ ܩܕ ܐܝ ܒܟܝܐ ܝܠܗ. ܒܩܪܘܢ ܩܐ ܓܢܕܝ، ܐܡܝܪܗܘܢ ܒܘܬ ܡܫܝܚܝܘܬܐ، ܓܢܕܝ ܐܡܝܪܗ ܩܬܗܢ ܚܕ ܐܘ ܡܬܠܐ ܕܡܫܝܚܐ ܕܐܚܢܢ ܗܡܫܐ ܡܦܠܚܚ ܠܗ، ܐܡܝܪܗ ܩܬܗ ܓܢܕܝ ܩܐ ܕܗܘ ܩܫܐ، ܐܡܝܪܗ ܒܥܝܢ ܦܫܩܬ ܠܗ ܩܬܝ ܡܘܕܝ ܗܘ ܡܥܢܝܐ ܕܡܫܝܚܐ، ܐܢ ܚܕ ܡܚܝ ܠܘܟ ܠܝܡܝܢܐ ܡܚܕܪܬ ܣܡܠܘܟ. ܩܫܐ ܐܡܝܪܗ ܩܐܠܗ، ܩܫܐ ܚܫܢ ܠܐ ܝܕܥ ܠܗ ܡܘ ܥܒܕ ܗܘܐ، ܐܡܝܪܗ ܩܬܗ ܐܢܐ ܒܥܝܢ ܫܡܥܢܗ ܡܢܘܟ، ܐܬܝ ܡܘܕܝ ܚܫܒܐ. ܝܕܥܬ ܓܢܕܝ ܕܐܟܝ ܦܫܩܐ ܠܗ؟ ܐܡܝܪܗ ܒܡܚܝܘܟ، ܘܐܬܝ ܡܚܕܘܪܐ ܕܐܝ ܦܬܐ ܐܚܪܬܐ، ܗܘܝܐ ܕܐܝܟ ܕܗܘ ܢܘܪܐ ܕܡܗܦܟ، reflect ܥܒܕ، ܟܡܐ ܨܘܢܐ ܝܠܗ، ܒܚܙܝܐ ܝܠܗ ܓܢܗ ܓܘܘܟ، ܟܡܐ ܨܘܢܐ ܝܘܢ ܐܢܐ ܕܝܘܢ ܫܒܩܐ ܗܘܐ ܐܢܫܐ ܗܕܟܐ ܡܪܥܐ. ܩܐ ܒܘܬ ܗܕܟ ܐܚܢܢ ܓܪܓ ܗܘܚ ܢܘܪܐ ܩܐ ܐܘܚܕܕܐ. ܐܝ ܚܙܝܐ ܓܢܗ ܓܘܝ، ܘܐܢܐ ܚܙܢ ܓܢܝ ܓܘܗ. ܘܐܗܐ ܝܠܗ stage number 4، 3، bonding. ܐܢ ܠܐ ܗܘܐ ܠܢ bonding، ܡܢ ܕܠܐ ܗܡܙܡܐ ܒܪܝܫܢ ܒܝܗ. ܐܝܡܢ ܕܥܪܐ ܒܪܙܘܓܝ ܟܟܝܚܬܐ ܘܐܢܐ ܚܕܝܐ، ܝܘܡܝ ܥܒܝܪܐ ܒܣܝܡܐ، ܠܐ ܐܡܪܢ ܕܐܢܫܐ ܕܫܚ ܙܐ ܐܢܐ ܡܘ ܗܘܐ ܠܗ ܒܝܗ، ܛܐ، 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 ܛܐ. ܠܐ ܗܡܙܡܢ، ܠܐ ܝܘܢ ܒܪܝܫܐ ܒܝܗ. ܡܢܫܝܢ ܓܢܝ، ܡܪܡܢ ܐܝܢ ܩܕ ܚܕܝܐ. ܘܐܓܪ̈ܝܬܘܟܘܢ ܝܢܐ ܐܢܝ. ܐܓܪ̈ܝܬܘܟܘܢ ܒܥܒܪܐ ܝܬܘܢ ܓܘ ܟܠ ܚܕ ܒܝܬܐ، ܡܠܘܦܐ ܝܬܘܢ ܩܬܢ ܩܕ ܐܘܐ ܠܐ ܐܚܟܝ ܐܚܬܘܢ ܐܝܬܠܘܟܘܢ ܐܗܐ. ܐܗܐ ܝܠܗ universal، ܠܐ ܐܚܟܝ ܐܬܘܪ̈ܝܐ ܐܝܬܠܗܘܢ ܐܘܐ. ܐܢܐ ܐܚܟܝ ܝܘܢ ܐܚܟܝ ܐܬܘܪܝܐ، ܐܚܟܝ ܡܕܢܚܝܐ ܐܝܬܠܗ ܥܘܢܦܐ ܒܝܬܝܐ، domestic violence. ܐܢܐ ܦܠܚܢ ܡܢ ܐܣܛܪܢܝܐ، ܦܠܚܢ ܡܢ ܐܝܛܠܢܝܐ، ܦܠܚܢ ܡܢ ܓܪܓܢܝܐ، ܐܝܬܠܗܘܢ domestic violence. Seriously، ܐܢܐ ܠܐ ܝܘܢ، ܟܠܢ ܐܝܬܠܢ ܐܘܐ ܡܢܕܝ. So، ܐܚܬܘܢ ܝܗܒܠܬܘܢ ܐܢܐ ܐܝܐ ܐܓܪܬܐ ܩܬܢ، ܐܚܟܝ ܚܕ ܡܢܕܝ ܛܠܒܢ، ܐܢ ܩܒܠܝܬܘܢ ܡܢܗܪܢ. ܐܚܢܢ ܐܝܬܢ ܬܪܝ style، ܐܢܝ ܝܢܐ twins ܓܘ ܡܠܦܬܐ، ܝܐܡܪܝ ܠܗܘܢ declarative learning ܘprocedural learning. Procedural learning. Declarative learning ܝܢܐ factual. ܡܢܕܝܢ̈ܐ ܐܚܬܘܢ ܓܘ ܓܪܝܬܘܟܘܢ ܝܢܐ ܣܗܡܐ ܙܘܕܐ declarative، ܡܠܦܝܬܘܢ ܠܢ ܩܐ ܛܘܦܣܐ ܐܢ ܫܩܠܢ ܚܠܩܬܘܟܘܢ ܐܚܪܬܐ. ܝܗܘܐ ܒܘܬ trust will. ܠܐ؟ ܝܠܗ ܕܘܙ. ܗܕܝܐ ܗܘ ܐܢܫܐ ܐܢ ܐܠܗܐ ܕܠܐ ܥܒܕ ܐܚܘܢܐ ܕܐܕܝܠ ܡܘܢܝܚ ܠܗ، ܗܠܒܬ ܗܘ ܕܝܠܗ ܓܘ ܦܝܠܡܐ، ܠܐ. ܠܐ ܝܠܗ ܥܒܝܕܐ trust will ܕܝܗ، ܚܫ ܠܗܘܢ. ܐܬܝ ܐܡܪܚ factual، ܓܪܓ ܥܒܕ ܗܘܐ ܠܗܘܢ. ܗܕܝܐ procedural ܡܘܕܝ ܝܠܗ؟ ܩܐ ܛܘܦܣܐ ܓܢܢ ܐܬܝ ܐܢ ܠܐ ܝܕܥܬ ܡܚܬ organ. ܝܗܒܢ ܚܕ ܟܬܒܐ ܘܩܪܬ ܠܗ ܒܘܬ organ. ܗܕܝܐ ܒܬܪ ܩܡ ܦܪܩܬ ܠܗ ܟܬܒܐ، ܠܐ ܝܠܗ ܡܥܢܝܐ ܒܬܪ ܩܡ ܦܪܩܬ ܠܗ ܕܝ ܒܬ ܐܙܠܬ ܡܚܬ piano organ. ܝܕܥ ܠܘܟ ܚܕ ܡܢܕܝ factual، حقائق. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܡܠܦܢܘܟ ܕܐܟܝ ܡܚܬ piano، ܒܬ ܐܡܪܢܘܟ ܙܐ ܓܢܢ، ܚܙܝܬ ܐܘܐ ܩܘܠܦܐ ܐܘܐ ܝܐܡܪܝ ܠܗ middle C. ܕܐܘܐ ܒܫܪܬ، ܐܝ ܨܦܬܘܟ ܒܬ ܗܘܝ ܓܘ middle C، ܘܗܕܟܐ ܒܫܪܬ ܡܠܦܬ ܠܝ ܟܘܪܬܐ. ܕܝ ܐܬܝ ܩܕ ܡܠܦܬ ܠܝ ܡܚܢ ܛܢܒܘܪܐ، ܠܐ ܒܝܗܒܬ ܠܝ ܚܕ ܟܬܒܐ، ܕܐܡܪܬ ܠܝ ܚܙܝ ܡܝ، ܗܘ ܡܢܕܝ ܩܕܡܝܐ ܓܪܓ ܕܐܟܝ ܕܒܩܬ ܠܗ ܛܢܒܘܪܐ، ܡܢܕܝ ܕܬܪܝ ܕܐܟܝ ܐܢ ܐܬܐ ܠܗ ܡܪܩܕܬ ܠܗܘܢ، ܡܢܕܝ ܕܬܠܬܐ ܒܝܗܒܬ ܠܗܘܢ. ܩܐ ܛܘܦܣܐ، ܐܢܐ ܐܢ ܚܕ دقيقة ܐܚܪܢܐ ܡܙܝܕܝܬܘܢ ܗܘܐ ܠܗ ܠܚܠܩܬܘܟܘܢ، ܝܘܡ ܬܪܝ ܡܪܫܬ ܗܘܐ ܠܗ ܐܕܝܠ ܕܐܙܝܬܘܢ ܟܣ ܢܓܪܐ. ܣܒܒ ܐܢܐ ܠܐ ܝܕܥܢ، ܐܢܐ ܝܕܥܢ ܗܐ ܓܪܓ ܥܒܕܢ ܠܗ، ܐܝܢܐ ܡܘܕܝ ܝܢܐ process ܕܝܗܝ؟ ܡܘܕܝ ܝܠܗ ܗܘ ورقة ܕܓܪܓ ܥܒܕܢ ܠܗ ܪܡ ܐܝܕܐ؟ ܐܢܐ ܓܪܓ ܓܪܫܢ ܠܗ ܪܡ ܐܝܕܐ، ܝܢ ܗܘ ܡܪܥܢܐ، ܝܢ ܒܟܬܗ، ܝܢ ܝܠܗ، ܐܝܡܢ ܡܨܝ ܩܪܝ ܠܗ، ܐܝܡܢ ܡܨܝ ܫܩܠܝ ܠܗܘܢ ܙܘܙܝܗܝ؟ ܟܡܐ ܐܢܐ ܓܪܓ ܝܗܒܢ ܩܐ ܕܗܘ ܣܢܓܪܐ؟ ܐܚܝ ܐܝܡܢ ܡܨܝ، okay، ܐܚܘܢܐ، ܗܘ ܡܪܥܢܐ ܠܐ ܡܘܢܝܚ ܠܗ، ܡܘ ܒܗܘܝܐ ܒܝܕ ورقة؟ ܗܘ ܣܢܓܪܐ ܒܬ ܐܡܪܝ، ܐܢܐ ܠܐ ܝܕܥܢ. So، ܐܟܐ ܝܢܐ process. So، ܐܢܐ ܬܪܝ ܓܪܓ ܙܘܓܝ ܡܘܚܕܠ. ܐܚܢܢ ܪܒܐ، ܪܒܐ ܦܘܠܝܛܝܩܝ̈ܐ ܕܝܢ، ܩܫܢ، ܐܝܟ ܐܒܗ̈ܬܐ، ܗܡܫܐ ܗܡܙܡܚ ܥܡ ܝܠܢ declarative. ܒܥܝܚ ܡܠܦܚ، ܗܐ ܕܘܙ ܝܘܬ، ܐܢ ܠܐ ܕܡܟ ܓܠܕܐ، ܩܐܡ ܟܟܝܚܐ. ܡܘܕܝ ܝܢܐ process ܩܕ ܐܙܠ ܕܡܟ ܓܠܕܐ؟ ܡܘܕܝ ܐܢ ܦܨܘܠܝܬ̈ܐ ܕܫܩܠ ܠܗܘܢ ܩܕ ܐܙܠ ܕܡܟ ܓܠܕܐ، ܐܢܝ ܓܪܓ ܡܠܦܚ ܠܗܘܢ. So ܬܪܘܢܬܝ ܗܡܫܐ ܓܪܓ ܗܘܝ twins. ܒܣܝܡܐ ܪܒܐ ܩܐ ܕܐܗܐ ܢܘܗܪܐ، ܪܒܐ ܒܣܝܡܐ. ܗܠܒܬ، ܐܝܬܠܢ ܗܡܙܡܬܢ، ܨܘܚܒܬܢ ܪܒܐ ܫܦܝܪܬܐ ܝܠܗ، ܘܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܚܬܘܢ ܬܪܘܢܬܘܟܘܢ ܪܒܐ ܕܟܐ ܨܦܝܝ ܡܘܕܝ ܝܠܗ ܕܒܝܩ ܠܘܟܘܢ، ܝܗܒܠ ܠܘܟܘܢ، ܫܩܠ ܠܘܟܘܢ، ܘܐܡܝܠ ܗܠܒܬ ܐܢܐ ܐܝܬ ܗܘܐ ܠܝ ܥܣܩܘܬܐ ܕinternet ܐܬܢ ܫܩܠ ܠܘܟ ܚܘܪܙܐ ܡܢܝ ܘܡܘܪܚܛ ܠܘܟ ܥܒܕ، ܪܒܐ ܪܒܐ ܒܣܝܡܐ ܩܐ ܕܐܗܐ ܡܢܕܝ. ܟܡܐ ܕܗܡܙܡܚ ܠܐ ܝܠܗ ܡܠܝܢܬܐ. ܡܛܝܚ ܠܚܘܬܡܐ ܕܐܗܐ ܚܘܪܙܐ، ܘܒܥܝܢ ܛܠܒܢ ܩܕܡܝܬܐ ܡܢ ܥܙܝܙܐ ܓܢܢ ܩܕ ܡܩܪܒ ܗܘ ܡܢܕܝ ܕܐܝܬ ܠܗ ܓܘ ܚܘܬܡܐ ܩܐ ܡܚܒܢ̈ܗ، ܒܥܝܢ̈ܗ ܘܒܢܝ̈ ܐܘܡܬܗ. ܦܩܕ ܓܢܢ. ܡܝܪܡ، ܩܡ ܝܗܒܬ ܠܝ ܐܗܐ ܦܪܣܬ ܡܨܢ ܗܡܙܡܢ، ܡܨܢ ܡܕܥܢ ܓܢܝ، ܝܢ ܡܨܢ ܙܡܪܢ ܚܕܟܡܐ ܡܢ ܙܡܪ̈ܝܬܝ ܩܐ ܕܝܘܟܘܢ. ܕܡܓܕ ܗܘܝܬܘܢ ܒܣܝܡ̈ܐ، ܘܒܚܝܠܐ ܕܡܪܝܐ ܗܡܫܐ ܗܘܝܬܘܢ ܠܩܕܡܐ، ܘܗܡܫܐ ܡܝܬܝܬܘܢ ܙܡܪ̈ܐ ܐܚܪ̈ܢܐ ܩܕ ܡܨܝܬܘܢ ܬܦܩܝܬܘܢ ܒܝܗ، ܩܕ ܝܕܥܝܬܘܢ ܐܝܬܠܢ ܙܡܪ̈ܐ ܓܘ ܕܐܗܐ ܐܘܡܬܐ. ܘܗܪ ܗܕܟ ܐܝܟ ܕܐܡܝܪܝ، ܗܘ ܡܢܕܝ ܩܕܡܝܐ ܛܠܒܢ، ܦܪܩ ܠܢ ܝܐ ܡܪܝܐ ܐܠܗܐ، ܦܪܩܬ ܠܢ ܡܢ ܕܐܗܐ ܟܘܪܗܢܐ ܕܝܘܚ ܓܘܗ، ܘܦܪܩܘܟ ܕܥܪܚ ܡܢ ܩܕܡܬܐ. ܘܗܪ ܗܕܟ ܛܠܒܢ ܣܠܡܬܘܬܐ ܩܐ ܟܠܗ ܒܢܝ̈ ܡܠܬܝ ܐܝܟܐ ܕܝܢܐ ܓܘ ܒܝܬ ܟܪ̈ܝܗܐ ܦܠܛܝ ܣܠܡܬ، ܘܗܪ ܗܕܟ، ܐܝܟ ܕܐܡܝܪܝ، ܒܛܠܒܢ ܡܢ ܟܠ ܚܕ ܙܡܪܐ ܕܝܠܗ ܦܠܛܐ ܚܕܬܐ، ܐܢ ܡܨܐ ܩܪܝ ܠܝ، ܝܢ ܬܦܩ ܒܝܝ، ܘܩܕ ܡܨܢ، ܐܝܬ ܠܝ ܪܒܐ ܡܢ ܙܡܪ̈ܝܬܝ ܩܕ ܝܗܒܢ ܩܐ ܕܝܗܝ، ܩܕ ܡܨܝ ܥܒܕܝ ܚܕ ܫܘܠܐ ܩܐ ܓܢܝ ܐܢܝ. ܘܗܪ ܗܕܟ، ܒܛܥܢܐ ܡܢܬܐ ܡܢܘܟ ܥܙܝܙܐ ܡܝܩܪܐ ܐܡܝܠ، ܕܡܓܕ ܐܢܐ ܠܐ ܝܘܢ ܬܦܝܩܐ ܒܝܘܟ ܓܘ ܐܘܣܬܪܠܝܐ، ܠܐ ܝܘܢ ܒܚܫܒܢ ܬܦܝܩܐ ܒܝܘܟ، ܐܝܢܐ ܒܚܝܠܐ ܕܡܪܝܐ، ܐܝܟ ܕܐܡܝܪܝ، ܕܥܪܚ ܡܢ ܩܕܡܬܐ، ܘܚܕܐ ܓܗܐ ܐܚܪܬܐ ܚܙܚ ܠܘܟ ܓܘ ܐܘܣܬܪܠܝܐ، ܐܢ ܐܬܝ ܠܐܟܐ ܘܐܬܝ ܟܣ ܐܚܘܢܘܟ، ܘܒܕܪܢܘܟ ܠܩܪܩܘܒܬܝ ܪܫܝ ܥܙܝܙܬܝ. ܘܗܪ ܗܕܟ ܐܬܝ ܚܬܝ ܡܪܝܡ، ܡܪܝܡ ܒܪܬ ܓܒܢܐ، ܠܐ ܝܠܗ ܒܐܝܕܝ ܕܫܒܩܢܗ، ܚܠܡܚ ܠܗ ܟܠܝܐ ܕܒܘܪܟܝ، ܡܚ ܡܠܟܬܐ ܡܩܡܢܗ. ܒܣ ܫܘܚ ܐܬܢ ܥܝܢܝ ܘܓܢܝ ܒܝܗܒܢܗ، ܐܢ ܗܘܝܐ ܨܗܝܬܐ ܡܝ̈ܐ، ܐܝܘܐ ܐܬܝ ܒܝܕ ܡܫܬܢܗ. ܗܘܝܬܘܢ ܪܒܐ ܒܣܝܡ̈ܐ، ܘܒܛܥܢܐ ܡܢܬܐ ܡܢܘܟܘܢ، ܩܐ ܟܠܗ ܒܢܝ̈ ܚܘܒܝ، ܦܘܫܘܢ ܒܫܝܢܐ، ܘܐܠܗܐ ܡܢܬܐ ܡܢ ܟܠܘܟܘܢ. ܥܒܕ ܪܒܐ ܒܣܝܡܐ ܥܙܝܙܐ ܓܢܢ، ܒܛܥܢܢ ܡܢܬܐ ܡܢܘܟ ܩܐ ܟܠ ܦܘܠܚܢܘܟ، ܩܐ ܥܕܢܘܟ ܪܒܐ ܛܝܡܢܬܐ، ܘܥܒܕ ܒܣܝܡܐ ܕܫܬܢ ܩܘܒܠܐ ܠܘܟ ܘܒܐܗܐ ܪܡܫܐ ܗܘܐ ܠܘܟ ܥܡܢ. ܐܠܗܐ ܒܪܟ ܠܘܟ، ܐܠܗܐ ܡܢܬܐ ܡܢܘܟ. ܐܡܝܠ، ܦܩܕ ܐܢܬ ܐܢ ܐܝܬܠܘܟ ܚܕ ܡܢܕܝ ܒܥܝܬ ܡܩܪܒܬ ܓܘ ܚܘܬܡܐ ܩܐ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ، ܦܩܕ. ܗܘ ܝܘܡܐ ܕܝܗܒ ܠܗܘܢ ܩܐ Mother Teresa Nobel Prize، ܩܡ ܒܩܪ ܗܘ host، Mother Teresa، ܡܘ ܡܨܚ ܥܒܕܚ ܩܕ ܡܙܝܕܚ ܠܗ ܫܠܡܐ ܓܘ ܕܘܢܝܐ؟ Mother Teresa ܒܘܩܐ ܠܗ ܪܦܝܐ ܘܫܡܝܛܐ، ܐܡܝܪܗ ܩܬܗ، ܘܩܫܠܢ ܕܝܗܘܐ ܬܡܐ، ܐܡܝܪܗ ܩܬܗ: Go home and love your family. ܗܘܝܬܘܢ ܒܣܝܡ̈ܐ ܪܒܐ ܩܡ ܝܗܒܝܬܘܢ ܠܝ ܐܗܐ ܦܪܣܬ ܗܘܢ ܥܡܘܟܘܢ ܘܐܪܚܘܟܘܢ. ܥܙܝܙܐ ܐܡܝܠ، ܐܢܐ ܙܐ ܒܛܥܢܢ ܡܢܬܐ ܡܢܘܟ، ܥܒܕ ܒܣܝܡܐ ܩܐ ܟܠ ܦܘܠܚܢܘܟ، ܩܐ ܟܠ ܗܡܙܡܝܬܘܟ ܕܩܪܢܐ. ܬܪܘܝܬܘܟܘܢ ܚܘܪܙܢ ܫܦܪܢܘܟܘܢ، ܚܕܐ ܓܗܐ ܐܚܪܬܐ ܒܛܠܒܚ ܦܚܠܬܐ ܡܢܘܟܘܢ، ܐܕܝܠ ܠܐ ܡܨܝ ܠܗ ܗܘܐ ܥܡܢ. ܐܝܢܐ ܐܗܐ ܚܘܪܙܐ ܐܚܬܘܢ ܫܦܪܢ ܠܘܟܘܢ، ܐܚܬܘܢ ܠܘܒܠ ܠܘܟܘܢ ܠܩܕܡܐ، ܘܗܘܐ ܠܗ ܪܒܐ ܪܒܐ ܡܢܬܝܢܐ. ܐܠܗܐ ܡܢܬܐ. ܦܩܕ ܐܡܝܠ. ܐܢܐ، ܓܢܢ، ܐܢܐ ܐܡܪܢ ܗܘܐ ܐܚܘܬܝ، ܐܢ ܐܣܬܪܢܝܐ، ܩܡ ܩܪܝ ܠܗܘܢ، ܐܡܝܪܗܘܢ ܩܬܝ ܐܢ ܓܘ ܫܘܠܐ، ܐܡܝܪܗ: Wow, he's legendary. ܐܡܝܪܗ: Yeah، ܐܡܝܪܗ: He started since 80s. ܐܡܝܪܝ ܩܬܝܗܝ: I am honored to be with him in the same show. So ܝܗܘܐ ܐܝܩܪܐ ܩܬܝ ܘܐܚܟܝ ܩܬܘܟ. ܒܣܝܡܐ. ܗܪ ܗܕܟ ܐܝܩܪܐ ܒܝܗܒܢ ܩܐ ܐܕܝܠ ܕܠܐ ܝܠܗ ܥܡܢ، ܚܘܒܝ ܫܠܡܝ ܩܐ ܕܝܗ، ܘܐܠܗܐ ܒܣܡ ܠܗ ܒܒܘ، ܘܗܪ ܗܕܟ ܐܝܡܝ ܓܕܘܠܗ ܓܘ hospital، ܐܠܗܐ ܒܣܡ ܠܗ ܬܪܘܝ. ܐܠܗܐ ܒܣܡ ܠܗ. ܚܘܒܝ ܘܐܝܩܪܝ ܩܐ ܡܝܩܪܐ ܦܪܕܪܝܟ، ܗܘ ܕܬܦܩ ܠܗ ܬܡܠ ܩܡ ܗܝܪܝ ܩܕ ܡܨܢ ܐܕܝܘܡ ܬܦܩܢ ܒܝܘܟܘܢ. ܡܓܕ، ܡܓܕ. ܓܢܢ، ܡܘܕܝ ܐܡܪܐ، ܡܢ ܣܒܒ ܐܕܝܠ ܠܐ ܝܗܘܐ ܠܐܟܐ، ܠܐ ܝܠܗ ܩܒܠܬܐ ܐܝܐ ܬܦܩܬܐ، ܓܪܓ ܗܘܝ ܠܢ ܚܕܐ ܬܦܩܬܐ ܐܚܪܬܐ. ܐܕܝܠ ܘܐܝܡܢ ܪܒܐ ܒܚܕܚ. ܐܝܡܢ ܒܥܝܘ. ܕܘܢ ܡܪܐ ܐܝܡܢ ܒܥܝܘܬܘܢ، ܐܢܐ ܗܙܪ ܝܘܢ. ܥܙܝܙܐ، ܥܙܝܙܐ. ܐܝܬ ܗܘܐ، ܡܪܝܡ، ܐܝܬ ܗܘܐ ܬܪܝ ܒܘܩܪ̈ܐ، ܚܕ ܡܢ ܪܚܡܝ ܦܗܕ ܐܝܙܟ ܝܠܗ ܚܕ ܡܚܘܪܐ ܝܕܝܥܐ، ܐܝܩܪܝ ܩܬܗ، ܩܡ ܒܩܪܝ ܐܢ ܐܝܬ ܚܕ ܙܡܪܬܐ ܣܒܒ ܝܗܘܐ ܓܘ comments، ܠܒܠܝ ܝܘܢ ܐܝܡܢ ܕܝܘܢ ܦܘܢܝܐ، ܗܕܝܐ ܐܬܐ ܠܗܘܢ ܚܕܟܡܐ، ܡܘܕܝ ܝܠܗ ܗܝ ܙܡܪܬܐ ܕܫܒܩܬܘܟ ܒܟܬ، ܐܘܪܚܐ ܕܢܝܢܘܐ ܟܠܝܬܐ ܒܣܦܪܝ. ܐܝܐ ܐܝܡܢ ܫܡܥܢ ܗܪ ܙܝܕܐ ܒܥܝܢ ܒܟܢ ܡܨܝܬ ܠܗ ܫܟܠܐ ܝܢܐ. ܘܡܢܕܝ، ܣܪܓܘܢ، ܪܚܡܝ ܥܙܝܙܐ ܣܪܓܘܢ ܘܪܕܐ ܡܢ ܐܬܪܐ ܕNew Zealand، ܝܘܕܥܝܐ ܝܕܝܥܐ، ܐܡܝܪܗ ܟܡܐ ܐܢܢܩܝܬܐ ܝܠܗ ܩܐ ܡܚܘܪܐ ܝܕܥ ܠܫܢܐ ܐܬܘܪܝܐ. ܐܢܐ ܐܟܐ ܚܕܟܡܐ ܚܕ ܓܠܝܣܐ ܠܐ ܐܡܝܠܗ ܠܫܢܐ، ܡܚܘܪܐ ܓܪܓ ܦܫܩ ܒܘܬ ܪܚܫܗ، ܐܝܢܐ ܟܡܐ ܐܢܢܩܝܬܐ ܝܠܗ، ܪܒܐ ܐܢܢܩܝܬܐ ܝܠܗ، ܪܒܐ ܐܢܢܩܝܬܐ ܝܠܗ ܩܐ ܡܚܘܪܐ. ܚܕ ܡܢ ܡܢܕܝܢ̈ܐ ܕܡܚܪܐ ܥܒܕ ܠܗܘܢ، ܠܐ ܐܚܟܝ ܡܘܚܢܝ ܓܪܘܣ ܠܗ، ܐܘܦ vocabularies، ܚܫܚܬܐ ܕܝܢ، مصطلحات ܕܝܢ ܡܙܝܕ ܠܗܘܢ. ܣܒܒ ܝܕܥ ܥܙܝܙܐ ܓܢܢ، ܩܕ ܟܬܒ ܠܗ ܙܡܪܬܐ ܚܕ ܚܒܪܐ ܝܕܥ ܠܗ ܐܝܢܐ ܠܐ ܝܠܗ ܒܠܚܡܐ. Emil, what was the first song? Yeah. So، ܝܕܥ ܚܕ ܓܗܐ ܠܐ ܝܠܗ ܒܠܚܡܐ، ܗܕܝ، yeah. So ܓܪܓ ܐܙܠ ܚܕܪ ܓܢܢ ܒܬܪ ܚܕ ܚܒܪܐ ܐܚܪܢܐ، ܗܕܝ ܓܢܢ ܠܦ ܠܗ ܚܕ ܚܒܪܐ، ܚܕ ܚܫܚܬܐ ܚܕܬܐ. ܕܘܣ ܝܢ ܠܐ، ܓܢܢ؟ So، ܗܐ، ܪܒܐ ܕܘܣ ܝܘܬ، ܕܘܣ ܝܘܬ. ܐܠܒܝܡܐ، ܘܐܢ ܟܬܝܒܐ ܚܕ ܙܡܪܬܐ ܒܘܬ ܢܝܢܘܝܐ، ܕܝܬܠܘܟ ܢܝܢܘܝܐ ܓܢ ܐܡܪܐ، ܐܢ ܠܐ ܗܘܐ ܠܘܟ ܒܝܡܐ ܘܚܕ ܒܝܕܟ ܒܗܘܐ ܪܝܡܐ. ܒܝܕܟ ܠܐ ܝܠܗ ܪܝܡܐ، ܓܪܓ ܪܡܬܐ. ܐܝܢܐ ܐܝܓܗ ܕܒܘܩܪܝ ܡܢ ܢܝܢܘܐ ܣܪܢܪܝ ܐܡܝܪܗ ܠܝܬ ܚܕ ܚܒܪܐ ܐܚܪܢܐ ܟܬܒܬ ܒܫܘܦܪ ܫܒܘܩ ܠܪܝܡܐ. ܐܝܐ ܐܡܪܝ ܠܗ ܩܐ ܣܢܝܩܘܬܐ ܕܪܬܡܐ. ܝܥܢܝ، so ܐܢܐ ܝܕܥܢ ܝܠܗ ܪܡܬܐ، ܐܝܢܐ ܓܘ ܩܦܝܬܐ ܣܢܝܩܐ ܝܗܘܐ ܡܚܘܪܐ ܕܠܐ ܟܬܒ ܠܗ ܬܘ، ܝܕܝܥܬܐ ܝܠܗ، ܐܝܐ ܠܝܬ ܥܠܘܗ ܚܕ ܚܪܒܐ، ܕܘܣ ܝܬ، ܒܣܡܐ ܓܢܘܟ. ܣܒܒ ܐܡܪܐ ܕܘܪ ܥܠ ܒܝܬܘܟ ܢܝܢܘܝܐ، ܠܕܗܘ ܒܝܬܘܟ ܩܕܡܝܐ، ܘܠܐ ܗܘܐ ܠܘܟ ܒܝܡܐ ܘܚܒܝܬܟ ܒܗܘܐ ܪܝܡܐ. ܝܥܢܝ، ܪܝܡܐ ܠܐ ܟܒܗܘܐ ܒܝܬܟ ܗܘܐ ܪܝܡܐ، ܓܪܓ ܪܡܬܐ ܐܝܟܐ ܒܩܪܝ ܡܪܝ ܡܨ. It's okay. ܒܣܝܡܐ ܪܒܐ ܩܐ ܕܐܢܝ ܕܒܘܩܪ̈ܐ ܓܘܘܒܐ ܠܘܟ ܐܡܝܠ، ܬܪܘܢܬܘܟܘܢ ܗܘܝܬܘܢ ܒܣܝܡ̈ܐ، ܒܛܠܒܚ ܣܠܡܬܘܬܐ ܩܐ ܝܡܘܟ ܥܙܝܙܐ ܓܢܢ ܘܩܐ ܒܒܐ ܕܐܕܝܠ ܘܩܐ ܟܠ ܡܪ̈ܥܢܐ ܩܕ ܐܕܝܐ ܝܢܐ ܓܘ ܒܝܬ ܟܪ̈ܝܗܐ ܘܒܣܒܪܐ ܝܘܢ ܩܕ ܐܗܐ ܟܘܪܗܢܐ ܥܒܪ ܡܢܢ ܘܦܪܨܘܦܐܝܬ ܛܠܘܢܬܢ ܟܠܢ ܒܢܝ̈ ܥܡܢ ܬܦܩܚ ܥܡ ܐܘܕܠܐ. ܐܠܗܐ ܒܪܟ ܠܘܟܘܢ، ܒܣܝܡ̈ܐ ܩܐ ܥܕܢܘܟܘܢ، ܪܡܫܘܟܘܢ ܒܫܝܢܐ. ܒܫܝܢܐ ܥܙܝܙܬܐ، ܒܫܝܢܐ، ܒܣܝܡܐ، ܒܣܝܡܐ، ܒܝ ܒܝ. ܒܣܝܡܐ ܪܒܐ، ܒܣܝܡܬܐ ܪܒܐ ܥܙܝܙܬܐ. ܡܘܕܝ ܝܠܗ ܫܡܐ؟ ܡܢ ܫܡܝ ܝܕܥܬ؟ ܐܬܪܝܬܐ. ܡܢ ܫܡܝ ܝܕܥܬ ܐܢ ܐܬܘܪܝܬܐ، ܐܣܡܪܝ ܝܘܢ ܥܠ ܒܒܝ ܕܡܝܬܐ، ܥܠ ܒܢܘܪܐ ܩܕ ܝܘܢ ܒܪܝܬܐ، ܕܡܝ ܠܐ ܫܚܠܦ ܐܢ ܐܬܘܪܝܬܐ. ܡܢ ܫܡܝ ܝܕܥܬ ܐܢ ܐܬܘܪܝܬܐ، ܥܝܢܬܝ ܟܘܡܐ ܥܠ ܝܡܝ ܕܡܝܬܐ، ܥܠ ܒܢܘܪܐ ܩܕ ܝܘܢ ܒܪܝܬܐ، ܕܡܝ ܠܐ ܫܚܠܦ ܐܢ ܐܬܘܪܝܬܐ. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܫܡܝܥ ܠܘܟܘܢ ܥܠ ܕܐܗܐ ܙܡܪܬܐ ܪܒܐ ܫܦܝܪܬܐ ܒܫܡܐ ܕܐܪܒܠܐ ܐܬܘܪܝܬܐ. ܐܗܐ ܒܥܝܢ ܗܘܐ ܫܪܟܢ ܗܘܐ ܠܗ ܥܡܘܟܘܢ ܡܢ ܣܒܒ ܕܡܓܕ ܬܦܩ ܠܝ ܒܕܐܗܐ ܙܡܪܬܐ ܘܚܙܐ ܠܝ ܐܗܐ ܒܪܬܐ ܘܐܢܝ ܝܠ̈ܐ ܙܥܘܪ̈ܐ ܐܚܪ̈ܢܐ ܥܡܗ، ܟܡܐ ܫܦܝܪܬܐ ܒܠܫܢܐ ܐܬܘܪܝܐ ܒܙܡܪܐ ܝܢܐ، ܠܒܝܫܬܐ ܕܐܬܘܪܝܐ ܠܒܝܫܐ ܝܢܐ، ܒܘܬ ܬܫܥܝܬܐ، ܒܘܬ ܗܝܡܢܘܬܢ ܘܫܪܟܐ ܡܠܘܦܐ ܝܢܐ. ܐܗܐ ܝܗܘܐ produced ܗܘܝܬܐ ܒܝܕ ܠܡܣܘ Media ܘܓܘܙܦ ܐܝܘܢܘܦ ܗܠܒܬ ܚܒܪܢܗ ܟܬܝܒܐ ܝܗܘܐ ܘܡܘܠܚܡܐ ܗܘܐ ܘvideo ܙܘܪܙܘܠܐ. ܐܝܬ ܠܝ ܗܝܒܝ ܗܘܝܬܘܢ ܡܘܒܣܡܐ ܒܕܐܗܐ ܙܡܪܬܐ، ܘܟܡܐ ܣܥܬ̈ܐ ܐܚܪ̈ܢܐ ܒܐܬܝܐ ܝܠܗ ܥܠ ܝܘܕܥܐ ܕܫܡܝܪܡ ܙܐ ܒܬ ܡܬܢܐ، ܐܢ ܒܥܝܬܘܢ ܚܕܐ ܓܗܐ ܐܚܪܬܐ ܚܙܝܬܘܢ ܠܗ. ܒܛܥܢܢ ܡܢܬܐ ܡܢܘܟܘܢ ܗܘܐ ܠܘܟܘܢ ܥܡܢ ܚܕܐ ܓܗܐ ܐܚܪܬܐ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕWednesday Night Live، ܥܡ ܙܡܪܢ ܡܘܚܒܐ ܓܢܢ ܣܒܐ ܘܡܚܘܪܐ ܘܟܬܒܐ ܐܡܝܠ ܓܪܝܒ. ܒܛܥܢܢ ܡܢܬܐ ܡܢ ܡܝܩܪܐ ܦܪܕܪܝܟ ܕܘܡܢ، ܩܕ ܐܝܟ ܟܠ ܥܕܢܐ ܡܢ Cinnamon Production ܗܘܐ ܠܗ ܪܒܐ ܪܒܐ ܗܝܪܢܐ ܝܘܡܢ̈ܐ ܡܢ ܩܕܡ ܕܐܗܐ ܚܘܪܙܐ ܗܪ ܒܗܝ ܥܕܢܐ ܒܐܕܝܐ، ܩܕ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ. ܘܗܪ ܒܗܝ ܥܕܢܐ ܒܛܥܢܢ ܡܢܬܐ ܡܢ sponsor ܕܝܢ OpenVPN ܘܡܢ ܦܪܣܩܠܐ ܕܢܘܗܕܪܐ، ܦܚܠܬܐ، ܦܪܣ ܚܙܘܐ ܕܢܘܗܕܪܐ TV ܘܢܘܗܕܪܐ Live، ܩܕ ܗܝܘܪܢ ܝܢܐ ܐܗܐ ܚܘܪܙܐ ܦܪܣ ܓܘ ܐܬܪܐ ܕܐܒܗ̈ܬܢ ܗܪ ܒܗܝ ܥܕܢܐ، ܓܘ ܐܬܪ̈ܘܬܐ ܐܚܪ̈ܢܐ. ܒܣܒܪܐ ܝܘܢ ܗܘܝܬܘܢ ܡܘܚܒ̈ܐ ܐܗܐ ܚܘܪܙܐ، ܘܐܢ ܐܝܬܠܘܟܘܢ ܒܘܩܪ̈ܐ ܘܬܚܡܢܝܬ̈ܐ ܫܕܪܝܬܘܢ ܠܢ message ܥܠ ܝܘܕܥܐ ܕܫܡܝܪܡ. ܗܠ ܫܒܘܥܐ ܕܒܐܬܝܐ ܝܠܗ ܡܢ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕWednesday Night Live، ܒܫܒܩܘܟܘܢ ܝܘܢ ܒܫܝܢܐ. OpenVPN, connecting your world securely. We believe all people should have unfiltered access to the internet. This will strengthen our society and provide people with equal opportunities. Our mission is to connect your world securely by providing a more safe and secure online experience. OpenVPN is the provider of next-gen secure and scalable communication services. Our award-winning open source VPN protocol is the de facto standard in the open source networking space with over 50 million downloads. Visit www.openvpn.net to use our consumer VPN private tunnel or our business VPN solution access server.